ಕೊರಲೆಂದೆಡ್ಡೆ ಸುಗಿಸುವೆ ಕಾಲೋಗೆ ಕರ್ತವೇ ನೆನೆದು ತುಂಬು ಗೋಣರಕ್ಕದ ನಳಿದಿ ದುರ್ಜನ ಪ್ರಾಣದ ಮಗ ಗಣಪ ಗೊಪ್ಪಲಿ ಕಾಲಿಗೆಲ್ಲಿ ಕವಿದೆ ಬಂದೈ ಕಥೆನ ಜಗತ್ತಿನ ಅಪ್ಪನ ಸಂಕಲ್ಪಗಳು ಲೋಕದ ಉದಿರ್ಗೂ ಕೂಡ ಸತ್ಯಲೋಕುಡಿತ್ತೊಂದು ಬ್ರಹ್ಮೆ ಬೇಲಗಡಲಿತ್ತೊಂದು ನಾರಾಯಣೆ ಆಯ ಉದಿಯವೆಂದು ನಂಚಿನ ಜೀವರಾಶಿ ತಾಂಕರದ ಬೇರೆ ಮತ್ತೊಂದು ಈ ಗೊಳ್ಳಿ ಗುಡ್ಡೆ ನಾಲ್ಕಾರು ಪಾರಂಗಿ ಮಂಚವು ಕೀಲಂಜ ಗದ್ದುಗೆ ರತ್ನ ಕಂಬಳಿ ಭೂಭಾರ ಹಾಸಿಗೆ ಮಯೂರ ಬಾಣ ಸರ್ಪಲಿಂಗುಡು ಮೆನಪಿಂಚಿತ್ತಿ ಈ ಕಲ್ಲ ಮಕ್ಕಳ ಮೇಲೆ ನಿಂತು ನಮ್ಮ ಇರುವೆರು ಒಟ್ಟಾದುಕೊಂಡು ನಾನು ಆಲೋಚನೆ ಮಾಡ್ಕೊಂಡು ಎಲ್ಲ ಉದಿಪನ ಆಯಿಕಾಲುಡು ಎಲ್ಲ ಒಟ್ಟು ಈಲ ಓಡುವುದು ಪಂಡ್ರೆ ನೀನು ಉದಿಯ ಬೆಂಡೆಯ ಆತನಾಗ ನಾನು ಆಲೋಚನೆ ಮಾಡ್ತೀನಿ ಮೂಡಾಯಿಗೆ ತೂಕೆ ಕಲಿಪರೆ ಸೂರ್ಯ ಬಟ್ಟೆಗೆ ಸಂದ್ರೆ ತೆನಕಾಗಿ ತೆಲಿಯಿಂದ್ರೆ ಬಡಕರಾಜ್ಯೋಡು ನಮಗಿರುವಿರುಲ್ಲ ಅತ್ತ ಅಂಚೆನೆ ನಾವು ಗುಂಡೋಡು ನಾಳೆ ಗುಂಡದೇವೆ ನಾಲು ಮಾಡೋಡು ನಾಲು ಮಾಡು ಸತ್ಯರು ಆಲಪತ್ತನ ಸುರೇರಿ ಗುಂಡಪತ್ತನ ದೇವೇರಿ ಮಾಡಪತ್ತನ ದೈವವು ಕೂಡ ಉದಿಪನಾಯಿ ಚಿಕ್ಕಿ ಕಾಲುಡು ಯಾರು ಎಡಂಗ ತೂನಗ ಭೂಮಿ ಇದ್ದಂಡಿ ಬಲಂಗ ತೂನಗ ಆಕಾಶ ಇದ್ದಂಡಿ ಎಡಂಗೈ ತಕ್ಕೆ ಭೂಮಿ ತಿರುಗಿ ಬರ್ತೀನಿ ಬಲಂಗೈ ತಕ್ಕೆ ಬಾಲ ತಿರುಗಿ ಬರ್ತೀನಿ ಭೂಮಿ ಮೂಜತ್ತರ ಬಾಲ ಆಜತ್ತರ ಭೂಮಿ ಮುಟ್ಟಾರ ಬಾಲ ಬಾಲ ಮುಟ್ಟಾರ ಭೂಮಿ ಈತು ಪೂರ ಉದಿಪನಾಯಿ ಚಿತ್ತಿ ಗೊತ್ತುಡು ಅಂಗಾಲು ಮುಂಗಾಲು ಸಂಗಾಲಿ ಬೀಗಿ ತಾಳವೇ ತಂಬವೇ ಬಂಪುನ ಸಿಟ್ಟದಿರ್ತೀನಿ ಕುಂಕುಮ ಪಂಚಿ ಬಲಿದಾರ ಬರ್ಸ ಭೂಮಿನ ಮಿತ್ತಿ ಎರಗಿಂದು ಭೂಮಿ ತಂಪಾನ್ ಆ ಪೊರ್ತುಳು ಭೂಮಿಗೆ ಮೇಲಪ್ಪ ಸುರುಟು ಉದಿಯ ಬೆಂದು ಕದಿಕದ ಪುಲ್ಲು ಕಡೀರದೇರಿ ಕರಿಯ ನೆಕ್ಕಿ ಆತು ಮಾತ್ರನ
ನಟ್ಟಿಡು ಮೇಲಪ್ಪ ರಾಜಗಿರಿ ಪಂಪುನ ಕೆಂಪದಿಪೆ ಬಿಜೆಟು ಮೇಲಪ್ಪ ಅಧಿಕಾರಿ ದಿದೆ ಗೋಡು ಮೇಲಪ್ಪ ಕಾಜಿ ಕಣ್ಣ ಕಪುಂದಿಗೂ ತಾರೆಡು ಮೇಲಪ್ಪ ದೇವತಾರೆ ಗೆಂದತಾರೆ ಆತ ಮಾತ್ರನ ಬೇತೆ ಬೇತೆ ಬಲ್ಲಿ ಪರಣೆ ದೂರು ಬಲ್ಲಿ ಒಂದು ಪೂರ ಉದ್ಯ ಬೆಂದಿಡು ಇದು ಪೂರ ಉದ್ಯ ಬೆಂದಿದು ಈ ಲೋಕದ ಉದೀಪನ ಆಡತ್ತ ಆ ಪೊರ್ಲುತು ನನಗೆ ನಂಕಲ ಒಂದು ವ್ಯವಸ್ಥೆ ಮಾಡು ನಿನ್ನ ಮನಸ್ಸಿಗೆ ತೋಗಿಲ್ಲ ಆ ಕೊಟ್ಟುಡು ನಂಗೆ ಗುಲ್ಲೆರೆ ನಾವು ಕಂಬದ 14 ಕೋಲದ ಚಾವಡಿ ಗೂಡು ಮಾಡಲು ಕೂಡ ಕಟ್ಟಾವಲ್ಲ ಬಾರಿಮಲ್ಲ ಮಾರಿಕ್ಕಿದೆ ಬೆಪ್ಪುಗೂ ಬೆಂದಿರಿ ಜಲಕಂದ ಸುತ್ತಲು ಮುತ್ತಿನ ಕೆರೆ ಆತ ಮಾತ್ರ ತೀರ್ಥವು ಆಕಾಶದ ಅಡ್ಡಪಾಡಲು ಪತಾಳದ ನೀರು ತೆಪ್ಪರೆ ತೀರ್ಥದ ಉಗ್ಗಿಯಲ್ಲಿ ಏನು ಪೂರ ಉದಿಯ ಬೆಂದ ಇದು ಪೂರ ಉದಿಯ ಬೆಂದಿನ ಒಂದು ಚಾಕರಿ ಒಂದು ಮಾನಿಯನ್ನು ಕೊಡ್ತೇನೆ ಮೂಲದ ಮಾನ್ಯ ಕೊಡುವನ್ನು ಕಂಡದು ಮೂಲದ ಮಾನಿನ ಉದಿಯ ಬೆಂದಿನ ಚಿತ್ರ ಗೊತ್ತುಡು ನಡು ಬಗ್ಗಾಯಿ ತರೆ ತಗ್ಗಾಯಿ ದಾನ ಮಲ್ಪಡುವುಲ್ಲ ಏನು ದಾಯಗಾದ ಉದಿಯ ಬೆಂದರೆ ಎನ್ನ ಕಜ್ಜದಾದ ಎನ್ನ ಬೆನ್ಪಾಟಿಗೆ ಇಚ್ಚು ನಾನು ಎನ್ನ ಕೇಳಿ ದಾನ ಬೆನ್ಮಾಲಿಯನ್ನು ಕೇಂದ್ರ ಕೊಟ್ಟು ಪತ್ತು ಕಡ್ಪೋನ ಕತ್ತಿ ಪತ್ತದು ಕೊಯ್ಯವನ ಬಟ್ಟಿ ಪತ್ತದು ತುಂಬನ ನಾಯರ್ ಪತ್ತದು ದಪ್ಪನ ಅಂತ ಕೇಂದ್ರ ಅಯ್ಯ ಬಂಡಿ ನಿಖಲ್ಲೆ ಕಂಚಿನ ಮೂಲದ ಬಲ್ಲಾಕಿಲ್ಲ ಮೂಲದ ಜನಕ್ಕಿಲ್ಲ ಮೂಲದ ಮಾನ್ಯಲ್ಲ ಶಾಸ್ತ್ರಿ ಮಲ್ಪೆಯಾನು ಬಟ್ಟಿ ಪತ್ತದು ತುಂಬೆ ಕೊಟ್ಟು ಪತ್ತದು ಕಡಪೆ ಕತ್ತಿ ಪತ್ತದು ಕೊಯ್ಯುವೆ ಎಂದು ಬಂಡಿ ಅಂತ ಮೂಲದ ಮಾನ್ಯಗೆ ಬೆನ್ಪರೆ ಬೇಲೆ ಪರಿಯೇ ಅಕ್ಕ ಇದು ಪೂರ ಸಂತೋಷದ ನಮ್ಮ ಕರ್ತೊಂದು ಭಕ್ತ ಏನು ಸಂತೋಷವನ್ನು ಓ ಮೂಜಿ ಕಂಡಿದ ಸ್ವಾಮಿಗೆ ಸ್ವಾಮಿ ಸ್ವಾಮಿ ಈ ಉದ್ಯಮದ ಆ ಕ್ರಮದ ನಿಜವಾದ ಸೋಜಿಗ ಒಂದು ಇಂಚಿನ ಒಂದು ಉಂಡ ಅಂಡ ಉಂಡುದು ತೋಚಡೆ ಈ ಎತ್ತರದ ಏರಿದ ಅಂಡ ಒಂದು ಈರಕ್ಕೆ எடுத்து ಸಾಧ್ಯ ಆಗ್ತದೆ ಇತ್ತ ಇತ್ತೆರ ಬೇರೆ ಲೋಕಕ್ಕೆ ಪೂರ ಬಿಟ್ಟನ ಒಂತರ ಇತ್ತೆರ ನಾರಾಯಣ ದೇವರುಂಡೆ ಅಂಚಿಟ್ಟು ಬ್ರಹ್ಮದೇವರುಂಡೆ ಆಂಡ ಈಶ್ವರ ದೇವರು ಉದ್ಯಮದ ಮಾತ್ರ ಬೇರ್ಪಾಟಿಗೆ ಎಲ್ಲ ಮಲ್ತೀಶರು ಮನವಿ ಅಂಚಾದಿ ಲೋಕದ ಕಣ್ಣಿಗೆ ತೋಜನಂಚಿನ ಅಪ್ಪೆ ಅಮ್ಮನ ಜಾಗರಿ ಕುರಿತಿನ ದೇವರು ಏರಿ ಚೆಂಡ ಸ್ವಾಮಿ ಮಂಜುನಾಥೆ ಈರ್ನ ಬಿಡದೆಯಾಗಿ ಅವನ ಅಪ್ಪನ ಜಾಗರಿ ಇರ್ತದೆ ಅಪ್ಪೆ ಪಾರ್ವತಿ ದೇವಿ ಇಂಚ ಲೋಕ
ಪನೊಂದುಂಡು ಅಪ್ಪೆ ಅಮ್ಮನ ಜಾಗರಿಸಿದ್ದು ನಮ್ಮನ್ನು ಕೊಂಡುಡು ಜೋಕಿನ ತೂವಂಗುಲ್ಲ ಈ ಸಮಾಧಾನ ನಂಗೆ ಇತ್ತಂದ ಇನ್ನೇನು ಮಾತ್ರ 7 ಆಂಡು ಕೆಂಡ ಈ 7 ಆಂಡು ಯಾರು ತೆಗೆಯೋಣ ಮುಂದೆ ಕೊಂಚ ಸಮಾಧಾನ ಆಂಡ ಒಂಜಿ ಈರು ಪ್ರಾಣ ಮಾಡಿನ ಬಗ್ಗೆ ಒಂದು ಪಾತ್ರೆ ಪಂಡ ಮೂಲದ ಮಾನ್ಯನ ನಮ್ಮ ಉದೀಪನ ಬೆಂದ ಈ ಲೋಕಡೊಂಜಿ ಪಾತ್ರ ಉಂಟು ಹೂವಿಡು ಪುಟ್ಟೊಡು ಹೊರಕ ಉಡಲ್ಲು ಪುಟ್ಟೊಡು ಕೇಮ ಹೊರಕ ಪಟ್ಟ ಹೊಸರು ಪುಟ್ಟೊಡು ಅಪಗಾರ ಅಲ್ಪ ಆ ಲೋಕ ಎಡ್ಡೆ ಹಾಕೊಂಡು ಅರ್ಥ ಅಂಚಾದಿ ಪುನಗ ಉಡಲ್ದ ಕೇಳ ಪುಟ್ಟೊಡು ನಿತ್ಯದ ಕರ್ಮ ನಿತ್ಯದ ಕಜ್ಜು ಅವು ಸರಿಯ ಅಂಚೆ ಕಜ್ಜದ ಕೂಡ ಏನು ಆಲೋಚನೆ ಮಾಡ್ಕೊಂಡು ಏನಾವು ಒಂದು ಸೂನಲ್ಲ ಒಂಜಿ ಬೆರಳ ಮಾಲಿನ ಉದ್ಯಮದಿಂದ ತಾನೇ ಯೋಚನೆ ಎಂಟು ಯೋಚನೆ ಬರ್ತಾವ ನಿಕ್ಕ ತಿಳಿದು ಅರ್ಥ ನಾರಾಯಣೆ ಸಾತ್ವಿಕ ಗುಣ ಅಂಡ್ ఆయన ಒಟ್ಟಿಗೆ ಕೂಡ ಲಕ್ಷ್ಮಿಗೆ ರಾಜಸರು ಅವರು ರಾಜಸದ ಸಾತ್ವಿಕಲ ಒಟ್ಟಾರೆ ಬ್ರಹ್ಮಣ ಗುಣವು ರಾಜಸ ಗುಣ ಅಂಡ್ ಶಾರದದ ಸಾತ್ವಿಕ ಗುಣ ಅವಳು ರಾಜಸರ ಸಾತ್ವಿಕಲ ಒಟ್ಟಾರೆ ಮೂಲ ರಾಜಸರ ಸಾತ್ವಿಕಲ ಒಟ್ಟಾರೆ ನಮ ಇರುವೆಲ್ಲ ತಾಮಸ ಗುಣ ಈ ತಾಮಸಲ ಒಟ್ಟು ಸೇರ್ನ ದಾದಪುರ ಹಾಕೊಂಡು ಬಂದ ಸೃಷ್ಟಿಲಾಪುಡು ಪಾಲನಲಾಪುಡು ಲಯಲಾಪುಡು ಮೂಡಿ ಕೆಲಸಲಾಪುಡು ಅವು ವಿಶೇಷತೆ ಅತ್ತ ಅಂಚಾದ ಇದು ಪೂರ ಉದ್ಯೋಗವೆಂದರೆ ಕಾರಣ ಅಂಚಾದಿ ಪುರಗ ಬೆರಳ ಮಾಡಿನ ಉದ್ಯೋಗ ನಡುವೆ ಪಂಡಕ್ಕ ಎಲ್ಲ ಸಂಕಲ್ಪಗಳು ಅಲ ಸ್ಥೂಲ ಮಾತಾಡೋಕ್ಕಲ್ಲ ಅದನ್ನ ಅಪ್ಪ ಮೇಲೆ ದೇವೇಂದ್ರ ಬಂತೇನೆ ಅಣ್ಣ ದೇವೇಂದ್ರ ಮಗೆಯಾದ ಪುಟ್ಯ ಬಂತು ನಾವು ಇಂಕೊಂಜಿ ಹೆಮ್ಮೆದ ವಿಚಾರ ಆಂಡ ಈ ಪೊಟ್ಟು ತರತಕಾಯಂಚಿನ ಯಾನೆ ಯಾನು ಕುಡೋರ ಅಡ್ಡ ಊರೊಂದಿಲ್ಲ ಇಂದಿನ ಆ ದಿನನೇ ಆವು ಆಂಡ ಯಾನ್ ಬಂದ್ಕಂಚಿನ ಈ ಪುಟ್ಯದಳು ಓವೇ ಕೆಮೀತಿ ಬಂತನೆ ನೀರು ತೆಲಿಯ ನೋಡತ್ತೆ ಪುಟ್ಟು ನಂಜಿನ ಕೊಟ್ಟಡು ಯಾನ ದಾಯ ಪುಟ್ಟನ್ನೇ ಬಂದ್ಕೊಳವೆ ಇದು ಸುರುಕಾಯಿ ಅಂತ ಒಂದು ವಿಷಯ ಅಂತಾದಿರಕ್ಕೆ ಏನೊಂದಿಲ್ಲ ಏನನ್ನ ದಾಯ ಕೊಟ್ಟು ಮಲ್ತಾರೆ ಏನಾದ್ರು ನನ್ನ ಆವರಣ ಕಷ್ಟ ಇಲ್ಲ ಬಂದ್ಬಾರ
ತಾಯಿನೇ ಕುರ್ನೈ ಅಡಿನ ನಿನದ ತಾಯಿ ನಾನು ಉದೀಪನ ಮಲ್ತೆ ಅವೇ ತೆರಿಯಂದ ಕೋಡಿ ಕಾರಣ ಉಂಡಿಯ ನಾಯಕ ದೇವರೇ ಈ ವಿರಣಮಾನ ಯಾನು ಉದ್ಯ ಬೆಂಗಳಂಚಿತ್ತು ಅವೇತೋ ನರಮಾನಿದೆ ಅತ್ಯಂತ ಉನ್ನತವಾದ ವರ್ಣವು ನಿನ್ನ ಅಂದೆ ಮೇಲ್ವರ್ಣದ ನೀ ಕೆಂಚಿನ ಕಚ್ಚೋ ಇನ್ನ ಸಂಚಿನ ಬಡಿದಾನೆ ಇವತ್ತನಿಗೆ ಪುನಃ ಎತ್ತೆ ಅಂದ ದೇವರೇ ಜಾಮಂದ ಕೊಟ್ಟರು ಲಕ್ಕೊಡು ಪರಿಪುರಂಚಿನ ಸುದೆಟ್ಟು ಮುರ್ಕೊಡು ಚಂಡಿ ಇರಿದು ನೀದು ಚಂಡಿ ಕುಂಟು ಸುತ್ತೊಂದು ಜಾಮಂದ ಕೊಟ್ಟುದ ಎನ್ನ ಪರಿಪೂಜೆ ಅವೇನು ಪರಿಪೂಜೆ ಜಾಮಂದ ಪಡಿ ಪೂಜೆ ಐದು ಬೊಕ್ಕ ಮಧ್ಯಾಹ್ನಕ್ಕೆ ಮಹಾಪೂಜೆ ಸರಿ ಪೋಷಣ ಕೊಡ್ತದ ಪೋಷಣ ಪೂಜೆ ಈ ಮೂಜೆ ಕೊಡ್ತದ ಪೂಜೆನ ಸರಿಪೋಡು ಪೂಜೆನ ಸರಿಪೋಡು ನಾಡ ಕೆಲವೊಂದು ವಸ್ತುಲು ಪುರ ಓಡಾಪು ಹೂ ಪರಂದಲೇನೆ ಕೊಯ್ಯೋಡು ಈ ಸಾಮಾನ್ಯ ಈ ಇಸರ ದೇವರು ಉದ್ಯಮದಿಂದ ಬೆರಣವಾನು ಬಂಗಾರಿನ ಕೊಡಂಗಿ ಬದಲು ಕೊಳ್ಳಿಂದ ಕುರುವೆ ಬದಲು ಭೂತ ಕಪ್ಪಲ ಹೊಗ್ಗಲ ಓಡು ಓಡಿನ ಭೂಪರ್ಮೆಯನ್ನು ಕೊಯ್ಯಲ ಯಾರ್ದಿಂದ ನಮ್ಮ ಬೊಳ್ಳಿ ಗುಡ್ಡದ ತಿರ್ತು ಬೋಲ ಅಲ್ಪಲ ಒಂಜಾತ ಸೊತ್ತು ಸಿಕ್ಕುವ ನೇರು ದೂರ ಸಿಕ್ಕಿದಿ ಎನ್ನ ಭೂಪೂಜನೆ ಮೂಜಿ ಕೊಟ್ಟು ಕರ್ಕೊಂಡು ಬರ್ತಂದ ನಿನ್ನ ಬಂಜಿದ ಪಡಿ ಐತೆ ಹಾಕು ನಿನ್ನಡು ದೊಕ್ಕ ಪುಟ್ಟದಾಗಲ್ಲ ಬೆರಣ ಮಾಡಿದಾಗಲಿಂದೇ ಕಚ್ಚು ಲೋಕಮಾರಿ ಈಶ್ವರ ಕೊಟ್ಟು ವರನಿ ಅಪಗಂಡ ಮನಸ್ಸಿನ ಸನ್ಮತ್ತಾಡಿ ಕೊಟ್ಟು ಈ ಕೊಟ್ಟು ನಿನ್ನ ಕೇಂದ್ರಿನ ಮಾತರೆ ಎಂತ ಎಂಟು ಬೆನಿಯರ ಬೇಲೆ ಕೊರಡು ನರಮಾಣಿ ಆದುವರಿ ಪುಟ್ಟಿಯಂದಾಂಡ ಆಯ ಬೆಂದುದು ತಿನ್ನೋಡಿಗೆ ಒಂದು ಲೇಖಕ ತೆಗೆದಂಚಿನ ಸತ್ಯ ಬೆನೆಂದ ಆಯ ತಿಂದೆಂದಾಂಡ ಅವು ನರಮಾಣಿ ಆದ ಪುಟ್ಟನಂಚಿನ ಆ ಧರ್ಮವು ಸಾರ್ಥಕತೆ ಆಗುದಿ ಅಪ್ಪಗಾಂಡ ಯಾನು ಬೆಂಪನಂಚಿನ ಉದ್ಯಮೆಂದು ಎಂಚಿನ ಪೂಜೆ ಕರಿಕೊಂಡು ಆವಡು ದೇವರೇ ಇನ್ನ ಅನುಗ್ರಹದಂಚ ನನ್ನ ತುಂಬುಗು ಲೋಕಡು ಬೆರಣಮಾನಿ ಎಂಚ ಆಯ್ನ ಅವೆಂದು ಪೊಕ್ಕಲ ಪೀಳಿಗೆ ಎಂಚ ಬರ್ತದ ಬರುತ್ತೇನೆ ಲೋಕಮಾತ ತೆರಿಯುವಂತ ಈರು ಬಂಡು ಲಕ್ಕನೆ ಇರ್ನ ಪೂಜೆಗೆ ಓವೇ ರೀತಿದ ಕೊನೆ ಒಣಕು ಬರಂದ ಲಕ್ಕ ಯಾನು ಕರಿಕೊಂಡು ನಿಮಗೆ ಆಶೀರ್ವಾದ ಬೆರಣಮಾನಿ ಕೋಲ ಯಾರು ಬಂಡಿನ ಕಚ್ಚಲು ಕೊರಡು ಕಟ್ಟಂದವಲ್ಲ ಬೆರಣಮಾನಿ ಪೂಜೆಗೆ ಬರ್ತನೆ ಮುಖ್ಯ ಕೆರೆದು ಜಲಕಂದ ಸುತ್ತ ಯಾರು ಬರ್ತದೆ ತಯಾರಾದ ಯಾವಂತ ಈ ಅಖಿಲ ವ್ಯವಸ್ಥೆ ಪುರ ಮಲ್ಪುಲ ಇಂದು ಹೊರಬಡಿಕೆ
ನಮ್ಮ ಜೀವನದ ವಯನ ಹಾ ಕೆಂಚ ಉಂಟು ಆಸೆ ಅತ್ತೆ ವಾ ರೀತಿ ನಮ್ಮ ಬುದ್ಧಿಯ ಪಂಚನ ಬಗ್ಗೆ ಯೋಚನೆ ಮಾಡಿದ್ದು ಪುನಗ ನಮ್ಮನೇ ಭಾಗ್ಯವಂತದೆ ಪಂಚನಿಗೆ ರದ್ದು ಮಾತ್ರ ಇಚ್ಚಿ ಖಂಡಿತವಾಗಿ ಏನು ಅರಮನೆ ಹಾ ಬಂಗಾರದ ಅರಮನೆ ಬಂಗಾರದ ದಾರಂದ ಅಂತ ಬಂಗಾರದ ಹುಟ್ಟಿಕಲ್ಲು ಹಾ ಆಸೆ ಅತ್ತೆ ಅಮ್ಮೆ ಪುಟ್ಟಾಗಿ ಹಾ ಅಪ್ಪೆ ಬೆಳೆದೋದು ಇಜ್ಜಿ ನೀರಿನ ಪುಟ್ಟಿನ ಕ್ಲಾಸ್ ನೆತ್ತೇನ ಪುಟ್ಟಿನ ಕ್ಲಾಸ್ ನೀರಿಡ ಬಲಸಿನ ಕ್ಲಾಸ್ ಅಂತ ಅಂದಿ ಸತ್ತೇರು ಪುಟ್ಟಿಯ ಹಾ ಸಬಲ ಬಲಸ ಬಲತ್ತ ಹಾ ನಮ್ಮ ಬಗ್ಗೆ ಯೋಚನೆ ಮಾಡಿಸಿದಾಗ ಏನ ಮದಜುಪ್ಪುಣ ಗುಂಡನ ಮಾಕಿದೆ ಆ ಆದಿಗಂಡೆಯವನು ಉಂಡು ಬಂದಿದೆ ಬಂದ ಮಾತಿಲ್ಲ ಕೊಂಡಾಡುತ್ತಿದ್ದೇನೆ ಅನ್ನಂದು ಮನಸ್ಸಿಗೆ ಸಂತೋಷ ಬಂದುಂಟು ಹಾ ಆಗ ಒಂದೇ ನನಿ ಸುತ್ತಿನ ಸುತ್ತೈನೆ ಗಾಡು ಹಾ. ಪಾರ್ನ ಬಂಗಾರ ಬಂದಿ ಗಾಡು ಹಾ. ಇಂಪಿನ ಚಿನ್ನದ ಗಾಡು ಒವೇ ರೀತಿಯ ಕೊರತಿರುವ ಪಾಲಗಿಚ್ಚಿ ಖಂಡಿತವಾಗ್ಲೇ ಇಜ್ಜಿ ಏಳು ಜನ ಮುಳುಜೊಬ್ಬರಿಗೆ ಹಾ ಒಂದಿಗೆ ಕುದರ್ದಿದ್ದೇನೆ ಹಾ ಜಾನಗ ಜನಪಗ ಅತ್ತ ದಾರಗ ಗಣಪಗ ಮುಮ್ಮಗ ಮೈಯಗ ಮೈಸಗ ಮೈಸಗ. 7 ಜನ ನಮ್ಮ 7 ಜನಕ್ಕೆ ಏನು ಕುದರೆ ಹಾ. ಆಚೆ ಒಕ್ಕ? ನಮ್ಮನ್ನು ಸುಣಗ ಮಾತೇರ್ನ ಪುಕರಂದುಳ್ಳೇರು ಎಂಚ ಎಂತ ಪುಕರಂದುಳ್ಳೇರು ಮಿತ್ತರೋಗನ ಜತ್ತು ಬತ್ತಿನ ಕೊಂಡು ಜೋಕಲ ಬಂಡದ್ದು ಹಾ ಖಂಡಿತವಾಗಿ ಅಂತ ಆಚೆ ಕೊರದ ರೂಪಗೆ ನಮ್ಮ ಹಾ ವೈಕಲ ಕೊರತಿರುವ ಪಾಲಗಿಚ್ಚಿ ಇಜ್ಜಿ ಆಡ ಅರಮನೆಗೆ ಕುಳಿತು ಹಾ. ಮನಸ್ಸಿಗಾಯನಾದ ಬೇಜಾರಾದ ಬಂತು ಆಯ್ತು ಓಡಾದೆ ಯೋಚನೆ ಮತ್ತು ಒಂದು ಇದ್ದೀನಿ ಏನು ಜನ ಒಟ್ಟಿಗೆ ಪಾತ್ರ ನಿಂತ ಹಾ ಸಂಗಡಿ ಓ ನಿಕ್ಕ ಅರ್ಥಾಂಡ ತಾನೇ ಅರ್ಥವಂದೆ ನಮ್ಮ ಈ ಹೆಜ್ಜಿನ ಸುಣಗ ದಾದ ಮನ್ಪುಡು ಮಾತೇನ ಮನಸ್ಸನ್ನು ಬೇಜಾರು ಅತ್ತ ಅನ್ನಂದು. ಆಯ್ತು ಓಡಾಡೊಂದು ಸಿಗರೆ ಕೊಡು ಅವರ ಯೋಚನೆ ಮತ್ತೆ ನಿನ್ನ ಅಭಿಪ್ರಾಯ ಗೊತ್ತಿದ್ದೆ ಹಾ. ಈ ಪಂಡಿನ ಪಾತ್ರ ಖಂಡಿತವಾದ ಸತ್ಯ ಅಂದಿ ಏತ ಸಂಪತ್ತು ಸೌಭಾಗ್ಯರು ನಮ್ಮ ನೆರವು ಇಟ್ಟಿಂಡಲ್ಲ ನಮ್ಮ ಶರೀರ ಕಾಪುಣಿಂಚಿನ ವ್ಯತ್ಯಾಸಲು ಆ ಹಾಕುಂಡಿ ಅತ್ತ ಒಟ್ಟು ದೇವೇರಿ ಇವ ನಮ್ಮನೇಡಿ ಅರ್ಲೊಂದುಲ್ಲೇರಿ ಇವನಿಗೆ ಹಾ. ಐತ ಜೊತೆ ನಂಗೆ ದಾದಾ ಒಂದುಂಡು ದಾದ ಒಂದು ಸಿಕೆ ಪುಟ್ಟದುಂಡು ಅಂದ್ರೆ ಬೆಗರ ಒಂದುಂಡು ಮೇ ಪೂರ ಬೆಗರ್ತೊಂದು ಅತ್ತ ಆ ಬೆಗರನ್ನು ನಮ್ಮ ಕರೀರ್ ಬೋಡಾದು ಆ ಸಿಕ್ಕಿನ ತಂಪೇರೆ ಬೋಡಾದು ಹಾ. ನಂಗೆ ಪುನಃ ಸಾದಿ ಬಂಗಿ ಒಂಜಿ ನಮ್ಮನೆ ತೋಡಾಯಿನಂಚಿನ ಮುತ್ತು ತಾಮರದ ಕೆದು ಉಂಟು ಹಾ. ಊಟ ತೋಟಡು ಹಾ. ನಮ್ಮ 7 ಜನನ ಅಡೆಮುಟ್ಟಬಹುದು ಹಾ. ಆ ಕೆದುಟ್ಟು ಬೋಡಿಸಿನಾದ ನೀರು ಸುರುಕುದು ಸುರುಕುದು. ಐವ ಕಂಟಿನ ಪೂತ ತೊಟ್ಟು ನಮ್ಮ ನನ್ನನ ಬಿಸಿಲು ಉಂಟತ್ತ ಹಾ. ಐನ ತಿರ್ಗೊಂಡು ಬತ್ತಂಗ ಹಾ. ಮನಸ್ಸಿಗೆ ನೆಮ್ಮದಿ ಸಮಾಧಾನ ಕೊಡು ಇದು ಕೇವಲ ಎನ್ನ ಒಟ್ಟಿನ ಇಂದು ಅಭಿಪ್ರಾಯ ಎಂತ ಅಭಿಪ್ರಾಯ ಮಾತು ಮೋಹಿತು ಒಂದು ತೋಜೇರೆ ನಿಖಿಲೆಡ್ದು ಮಲ್ಲ ತೋಜಿಂಡಲ್ಲ ನಿಖಿಲ ಆದಿನ ನಿಖಿಲೆಡ್ದು ಎಲ್ಲಿಯ ಅಂತ ಐಕೆಂಟದ ಹೋಟೆಲ್ ಪನ್ನೆಂಡ ಏರ್ಲ ನಂಬ ಏರಿ ಹಾ. ಅನ್ನ ನಂಬೋಡಿ ಹಾಕುಡಿದಾರೆ ಹಾ. 7 ಜನ ಪಲ್ಲಿ ಅಂದ್ರೆ ನಿನ್ನ ಅಂಡದ ಎನ್ನ ಪಲ್ಲಿ ಬಂದ ನನ್ನ ಏರ ಅಂಡದ ನಮ್ಗೆ ಇರೋದಲ್ಲ ಮುಕ್ಲೇನೆ ಎನ್ನ ಪಲ್ಲಿ ಬಂದು ಏನಂದಲ್ಲ ಅಂಡ ಸತ್ಯಾಗ ಒಂದು ಬೇಕೇನೆ ಉಂಟು ಅಂದ್ರೆ ಯಾರು ಅಲ್ಪನೆ ಅಕ್ಕಲ ದೇಹ ಕಟ್ಟಿಗೆ ಸರಿಯಾದ ಅಕ್ಕಳಿಲ್ಲೇರಿ ನಿನ್ನ ಶರೀರಕ್ಕೆ ಸರಿಯಾದ ನೀವು ಇಲ್ಲ ಅಂತ ನಿಖಿಲ 6 ಜನ ಪಲ್ಲಿನ ಮೋಕಿದ ತಂಗಡಿ ಅಕೇರಿದಾದ ಮೈಸಾಗ ಎನ್ನ ಬದುಕು ಬಂಗಾರ ಇದನ್ನು ಏಪನೆ ಎಂಕುಡು ಹಾ. ಬಿಟ್ಟದಿನ ಬೆಜಿಗೆ ಕೊಡಪ್ಪು ಮಿಟ್ಟದಿನ ಗಿಡಿ ಕೊಡಬೇಕು ಉದ್ದೇಶ ಇದೆ ಹಾ. ಎಂಕುಡು 6 ಜನನ ಕೊರಡೇತು ಒಂದಿಲ್ಲ ಅಂದ ವೈಕ್ಲ ಬೇಜಾರಿನ ಪಾಲಕ ಬದಲಾವಣೆ ಮಾಡಿ ಯೋಚನೆ ಮಂಚಿನ ಕೂಡ ಎಂಕುಲತ್ತ ಈ ಅಂತೆ ಹೆಂಗನ್ನಡಲ್ಲ ಮುಕ್ಕುಲ ಉಲ್ಲರ 5 ಜನ ಹಾ. ಮುಕ್ಕಲಿ ಆಪಲ ಏನನ್ನು ಬಿಡುದು ಕೊಟ್ಟು ಪಾಡ ಇರತ್ತ ಒಂದು ನಿಗಂತ ನಮ್ಮ ಪಾತ್ರದ ಕೊಟ್ಟು ಕಲಿತಲು ಸರಿ ಅಷ್ಟೇ ತಪ್ಪು ಅತ್ತ ಆಯ್ನ ಬೇಕಾಡೆ ಹೋ ಹಾ ಎಂಚ ಆಂಡ ಹುಡುಗಿ ತಾನೆ ಪಿದದ ಅಂದು ಪಿದದ ಒಂಚಿಗೆ ಕೆಡುತ್ತ ಮರಿ ನನ್ನ ಬಿತ್ತಲಿಗೆ ಕೆಜುತ್ತದೆ ಕೋಟಿನಂಚ ನೀರಿನ ತೂದು ಹಾ. ಐದು ಸೊಪ್ಪುದು ಬರ್ರೆ ಅಂದ ಒಂದು ತಂಗಡಿ ಎಂಚ ಎನ್ನ ಪಾತ್ರ ಈಚೆ ನೋಡು ಅಯ್ಯೋ ನಿನ್ನ ಪಾತ್ರೆ ಈಗ ಮುಟ್ಟ ಕೇಳಂದು ಇಟ್ಟನಲ್ಲ ಎನ್ನ ಮಾತ್ರ ಅಷ್ಟೇ ಹಾ. ಈ ಆಂಜನ ಪಾತ್ರ ಹೌದು ಬೇಟದಾಡತ್ತೆ ಹಾ ಕೋಪಿನಂಚಿನ ಪೊಟ್ಟುಗು ಹಾ ಈ ಸುಳಿಯನ್ನು ಸುಳಿಯನ್ನು ಬಂದ್ರಬಲ್ಲಿ ಕೇಂಡಿನ ಕೇಂಡಂತೆ ಬಂದ್ರಬಲ್ಲಿ ಆಕೆ ಹೌದು ಆಂಡ ಹಾ. ಪಿದನಂಚಿನ ನಮ್ಮ ಹಾ. ನಿಕ್ಕ ಒಂದು ಇಂಚೇನರು ಮೊದಲು ಗೊತ್ತಿನ ಬಂದಿಗೆ ನಮ್ಮ ಸಂಗಡಿ ಇಂಕಲ ಸಂಗಡಿ ಹಾ. ಪಂಪಿನ ಬೊರ್ಲು ಎಂಚ ಕೊಡು ಎಂಚ? ಪಂಪಿನ ಯೋಚನೆ ಮಂತೆ ಹಾ. ಒಂಜಿ ಕೈತೆ ಅಂದು ಗೆಜ್ಜೆತ್ತಿ ಗೆಜ್ಜೆಗತ್ತೆ ಬಕ್ಕೊಂಜಿ ಗತ್ತೆ ಪನ್ನ ತಂದು ಅಂದಿ ಅತ್ತ ರವಣ ಗೆಜ್ಜೆಗತ್ತಿಲ್ಲ ಪನ್ನೆ ತತ್ರಲ್ಲ ಅಂದ್ರೆ ಆಯ್ತಾ? ಮುಂದಿನ ಮತ್ತೊಂದು ಹಾ. ಪಿದಾರ್ಗನ ಒಂದು ಸಂಗತಿ ಮಾಡ್ಕೊಂಡು ಹಾ. ನಿಖಿಲ ಮನ ಸಮಾಧಾನಗೆ 3 ಜನ ಪಲ್ದಿರಲಿ ಅನ್ನ ಎದುರು ಹಾ 3 ಜನ ಪಲ್ದಿರಲಿ ಅನ್ನ ತಿರೋರು ಸರಿ ನಡುಟಿ ಅನ್ಸು ಹೌದು ಬಲ
ಒಟ್ಟಿಗೆ ನಡ್ಕೊಂಡು ಬಂದಾಗ ಸಾಧನ ನರಮೂಡಿ ಬರುವುದಿಲ್ಲ ಸಾಧನ ಕಮ್ಮಿ ಮೂಡಿ ಬರುವುದಿಲ್ಲ ಬಾಳ ಸಂಗಡಿಯುವುದು ಏಪಲ ಈ ರೀತಿಯಾದ ನೆಕ್ಕು ಈ ನರಮೋಡಿ ಬರುವುದುಂಟು ಬಡಪಡುವುದಿಲ್ಲ ಮುನ್ಪಂಚಿನ ಮುರುಳ ಬದುಕಿನ ಪೂರ ತೂದು ಬಚ್ಚಿನಂಟು ನಮ್ಮ ಅತ್ತ ತಾಯಿಗಿಂತ ಬತ್ತ ತಾಯಿ ಬಚ್ಚಿನ ಉದ್ದೇಶ ಹೆಚ್ಚಿನ ಬಟ್ ಅದು ಯೋಚನೆ ಮಾತ್ರ ತುಂಬ ಕೂಡ ಹೆಚ್ಚಿನಮ್ಮ ಈ ಸಾಧನ ಬೇತನೇ ಯೋಚನೆ ಮತ್ತೊಂದಿಲ್ಲ ಪನ್ನೀರ ಪಂಡಿನ ಇತ್ತು ಈ ಎಕಡೆ ಪಂಡಿನ ಇತ್ತು ನೆನಪು ಬರೋದು ಪಂಡಿನೇನು ಸ್ವೀನೇನು ಪಂಡಿ ಸ್ವೀಯೇನು ಬನಾಡ ಪಂಡಿ ಅಂದೆ ನಾನು ಪಂಡದಾಗ ಹೋಗಿದ್ದೆ ಇಲ್ಲಿ ಸಂಗತಿ ಅಂತ ಎಂತೂ ನಮ್ಮ ಬೈದಿನ ಕೆತ್ತಡಿ ನೀರೇನು ಬೈದಿನಿ ನಿಖಿಲೊಂದು ಸಂಗತಿ ಹೇಳ್ತಿ ಈ ಕೆದುಟು ನೀವೊಂದು ಉಪ್ಪಲಿ ಯಾನಂಚಿನ ಪೂತ ತೋಟ ತಿರ್ಗೊಂಡು ಬರ್ತೇವೆ ಅಂತ ಪೂತ ಕೊಯ್ಯಿ ಒಂದು ಬರ್ತೇವೆ ಮೇಲೆ ಬರ್ತದೆ ನೀಪುಣ ನಿಖಿಲಿ ನೀವೊಂದು ಉಪ್ಪಲಿ ನಿಖಿಲ ಒಟ್ಟಿಗೆ ಅಂತ ಬೇಗ ಪುಟ್ಟ ಕೊಯ್ಯಿ ಒಂದು ಏನು ನಿನ್ನ ಸಾರಿ ನಿಖಿಲಿ ರೂಪಾಯಿ ಸರಿ
ಅಪಗಾಂಡ ನರಮಾನಿ ಕೊಟ್ಟು ನಾ ಏನು ಹೊಡೆಯುತ್ತೆ ನನ್ನ ದಾನೆ ಮಲ್ಕೊಡು ಬದುಕು ಬದುಕು ನಾವು 4 ಜನಕ್ಕೆ ಉಪಕಾರ ಹೊಡಿಕೊಡಿಗೆ ನಮ್ಮ ಸೈತಿ ಬಕ್ಕಲ ఆయన ಪುಗಾರ ಪಂಡದು ಆಯವರಿ ಇದ್ದುದನ್ನ ಬಾರಿ ಎಟ್ಟೆತ್ತುವಂಚಿನ ಪುಗಾರ್ತವರೊಡಿಗೆ ಲೋಕಡೊಂಜಿ ಪಾತೆರ ಉಂಡು ಇದ್ದುದು ಸೈಕಿಲಕ್ಕ ಅಂತ ಬಣ್ಣದ ಸೈತದ ಬದುಕಿಲಕ್ಕ ಅವನ್ಕೊಂಜಿ ಪಾತೆರ ಉಂಡು ಇದ್ದುದು ಸೈಕಿಲಕ್ಕ ಬಂಡ ಹೆಚ್ಚ ಲೋಕಡು ಜನಮಂಡಲಿಗೆ ಮಾತ್ರ ಅನ್ಯಾಯ ಅಂತ ಒಂದು ಮಾತೆರೆಲ್ಲ ಮಕ್ಕಳು ಇತ್ತೊಂದು ಆಯ ಬದುಕದ ಜೀವನದೆತ್ತ ನೆನಪನ್ನೆರೊಂದಿಗೆ ಆಯ ಇದ್ದುದಲ್ಲ ಸೈಕಿಲಕ್ಕ ಒಂದೆತ್ತ ಆಗ ಗೊಬ್ಬಜಿ ಪಾತೆರ ಉಂಡು ಸೈತದ ಬದುಕೊಡಿಗೆ 4 ಜನಕ್ಕೆ ಉಪಕಾರ ಮಲ್ಕೊಡು ಅಕ್ಕಿನ ಬೇನೆ ಬೇಸಾರಿಗೆ ಏಪಲ ಒಟ್ಟು ಜಿಪ್ಪಡು ಬಂದ ವಿಚಾರ ಸೇರಿದು 7 ವರಿ ಜೀವನದೆತ್ತೇನ ಆಯೆ ಸೈತ್ಯನಾಂಡದ ಬುಕ್ಕಾಯನ ಮಾತೆಲ್ಲ ನೆಂಪು ಬಿಟ್ಟವರಿಗೆ ಅಪಗಂಡ ಮರಣ ಬಂದು ನಾವು ಏಪಲ ನರಮಾಗಿತ್ತು ನನಗೆ ಮರಣದ ಕೋಡಿಯರ ಬಲ್ಲಿ ಜೀವನ ಬದುಕು ನಾವು ಈ ಭೂಮಿಯ ಒಂದು ದಿನ ಆಡಲ್ಲ ಅವನು ಕೊಡ್ಲು ಕೋಲಿಯನ್ನು ಕರಿಕೊಡು ಮುಂದೆ ಜ್ಞಾನ ಬದುಕು ನಾವು ಬದುಕುದ ಹೀಗೆ ಅದು ಉಂಟೋಡು ಬದುಕುದ ನಿಲಟ್ಟೆ ದೇವರ ಕೊಡ್ನಂಚಿನ ಜಾನುಡೆ ಬೆರಣ ಮಾನ್ಯಾಯನಂಚಿನ ಯಾನು ಆರ ಕೊಡ್ನಂಚಿನ ಕಚ್ಚರು ಮಲ್ಪೆರ ಬೋಡಾದು ಅವೇತೋ ತುಂಬತ್ತೆ ಮಿತ್ತ ಲೋಕೊಂಡು ಆ ಕೈಲಾಸವನ್ನು ತಿರ್ತಿ ಜತ್ತು ಬತ್ತನಂಚಿನ ಕೊಟ್ಟುಡು ಕುರ್ಪನು ಕೊಯ್ದು ದೇವರನ್ನ ಭೂಪೂಜೆ ಕರಿಕೊಡುವಂತ ನಾನು ತೆರಿಯೊಂಡೆ ಅಪಗಂಡ ದೇವರ ಪಂಡನವು ಎಂಚ ಕಾಂಡದ ಬರ್ತುಡು ಪಣಿ ಪೂಜೆ ಮಧ್ಯಾಹ್ನದ ಬರ್ತುಡು ಎನ್ನ ಮಹಾಪೂಜೆ ಇದೇನು ಕರಿಕೊಡು ನನ್ನ ಕುರ್ಪ ಕೊಯ್ಯೋಡು ಕಣ್ಣುಗ ಅವೇತೋ ಕುರ್ಪಲು ತೋಜ್ಯ ಅಣ್ಣ ದೇವರಿಗೆ ಅರ್ಪಿತ ಮಲ್ಕೊಡು ತಾಂಡ ಓಡಾಯಿನ ಕುರ್ಪಲೆ ನಾಡೋದು ದುಂಬತ್ತಾನಗ ಮನಸ್ಸದು ಒಂಜಿತೇರಿಲ್ಲ ಮೂಲೇ ಮುಟ್ಟುದೆ ಅದು ಕುರ್ಪನು ದುಂಬತ್ತದು ಕೋವಂದು ಯಾನು ಓಡೆಗೆ ಸೇರಿಯ ಗೋರು ಗುಡ್ಡೆಗೆ ದುಂಬತ್ತದು ಸೇರಿಯೋಣ ಅಪ್ಪಗಂಡ ಗೋರು ಗುಡ್ಡೆ ಕುರ್ಪಲನೆ ಕೊಯ್ದು ನನ್ನ ದುಂಬತ್ತದ ಓಡೆಗೆ ಹೋಗೋದು ಯೋಚನೆ ಮಲ್ಕೊಡು ನನಗ ಆ ಕುರ್ಪಲು ಮಾತ ಒಟ್ಟುಗಾದು ಯಾನ ಮೇಲೆ ಬಂದು ವಿಚಾರ ಸೇರಿಯೋದು ಎನ್ನ ಕೈಕು ಒಂದೇ ಒಂಜಿ ಕುರ್ಪತಿಕ್ಕ ಅಂದೆಕೊಂಡು ಅಪ್ಪನ ದೇವೆಲ್ಲ ಪೂಜೆನ ಕರಿಪುನಾಡಲ ಎಂಚ ಆ ಕುರ್ಪಲನೆ ಎಂಚಾನಲ ಯಾನ ದೆಸರೋಡು ಬಂದು ವಿಚಾರ ಸೇರಿದು ದುಂಬತ್ತಾನದ ಮಿತ್ತ ಮಲೆಗೆ ಎದ್ದುಕೊಂಡು ಮಿತ್ತ ಮಲೆಗೆ ನನಾಂಡಲ ಪುಷ್ಪ ತಿಕ್ಕೊಂಡೆ ಇಜ್ಜಿ ಹತ್ತೋಸದ ಕಟ್ಟೆಡಬಹುದು ಮಾತಲ ಒಂಜಾದು ಸೇರ್ಲು ಅಪ್ಪಗಂಡ ನನ್ನ ಇಂತೆನೇ ಪೊರ್ತು ಕಳಪಿನತ್ತು ಕುರ್ಪೆಯನ್ನ ಕೈಕು ತಿಕ್ಕೋಡಾತನು ಅಪ್ಪಗಾದ ಕುರ್ಪಗು ಬಾಡಾದ ದುಂಬಕ್ಕದು ಕೈಕಾರುಂಡೋ ಇಜ್ಜಿ ಆಮಲ ಕುರ್ಪ ಎನ್ನ ಕಣ್ಣು ತಪ್ಪಾದು ಮತ ಸೇರೊಂದುಂಡು ಓಡೆಗೆ ಪೋಡು ಬಣ್ಣದ ನಾಡೊಂದು ತುಂಬತ್ತದು ಓಹೋ ಊರಡು ಒಂಜಿ ಭಾರಿ ಪೊರ್ಲುದ ಬಿತ್ತಲ ತೋಜೊಂದುಂಡು ಇದನ್ನು ತೂದಾನಗ ಮನಸ್ಸಿನ ಒಂಜಿ ಅನಿಶ್ಚಯ ಮಲ್ತೊಂಡೆ ಈ ಬಿತ್ತಲನ್ನು ತೂದಾನಗ ಬೇಕದಾಲತ್ತು ಮಿತ್ತ ಮೀರಿ ಲೋಕದ ಆ ದೇವೇಂದ್ರನ ಆ ಒಂಜಿ ಬೇಕಿಡಿತ್ತು ನಂಚಿನ ದೇವೇಂದ್ರನ ಆಶ್ರಯಡಿತ್ತು ನಂಚಿನ ನಂದನವನ ಉಂಡಿಗೆ ಅವೇ ಪೊರ್ಲೊಂದು ಮಾತೆರ್ಲಾಗುಗಾರು ಬೇರೆ ಅಪ್ಪಗ ನನ್ನ ಆ ಪೊರ್ಲುಲ ಮುಲ್ಪ ಉಂಡಾ ಬಂದು ನಾವು ಈಗ ಮನಸ್ಸಿಗೆ ನಿಮ್ಮ ನಾವೊಂದುಂಡು ಎಂಚಿನನೇ ಉಪ್ಪಡು ಕೈക്ക് ತಿಕ್ಕಂದ ಇತ್ತು ನಂಚಿನ ಕುರ್ಪೋನಿ ಯಾನು ಜೆತ್ತು ನೋಡು ಮೂಲೆ ಉಂಟು ನತ್ತು ತೋಜು ನಂಚಿನ ನಂದನ ಬಿತ್ತಲಿಗೆ ತುಂಬ ಬೋಪೆ Ah
ನಾಲಗೆನ ಆದಿಶೇಷನೇ ಸರಿ ಬಂತು ವಿಚಾರ ತೆರೆಯುಂಟು ಅಪ್ಪಗಾಂಡ ಒಂಜಿನಾಲೈಡ್ ಎಂಕಿಲಿ ಈ ನಂದಲ ಬಿದ್ದರು ಪುಗಾರೇರ ಆಪುಜಿಂದ ಅಂಡ ಇದಕ್ಕೆ ಪೊರ್ಲು ದೇಕಿ ಬಾರಿ ಪೊರ್ಲು ಉಂಟು ಇಂಚನೆ ಈ ಬಿಟ್ಟಿಲ್ಲ ಪೊರ್ಲನ್ನು ತೋಡು ನನಗ ದಾನೆ ಮಲ್ಕೊಡು ಮೂಲ ಏರ್ಲ ಏನನ್ನು ಪ್ರಶ್ನೆ ಮಲ್ಪನಕ್ಕೆ ಉಪ್ಪಾಯಿರ ದಾಯ ಪಂಡ ಪ್ರಾಣ ಮರಿ ಕುರ್ಪ ಕೊಯ್ಯಂದಾನ ಏರ ಅಲಕೇನ ಇದಕ್ಕೆ ದಾಯ ಪ್ರಾಣರ ಕುರ್ಪ ಅಂತ ದಾಯ ನಕ್ಕಲ್ಲಿ ತೆರೀದಿನವೆ ಪ್ರಾಣದ ಕುರ್ಪ ಗೋಡು ನಾಡ ಪೂಜೆಗೆ ಬಿದ್ದಾಡ್ದೆ ಎಂದು ಅಲ್ಲಿ ಅದು ಪುನಗ ಒತ್ತು ಕಳೆ ಪೂಜಿ ಒಂದುವೇ ಬಿಟ್ಟಿಡು ಕುರ್ಪನು ಕೊಯ್ತು ಸಾಮಾನ್ಯವಾದ ವಸ್ತು ತಿರುಕುಲಾಯನ ಎಂಕ್ಲೆನ ನನ್ನದ ನಿಟ್ಟಿಲಿ ಹನ್ನೊಂದು ಇಷ್ಟ ಗೊತ್ತಾಗತ್ತೆ ಗಿಡ ಬರ್ತದೆ ನಮ್ಮನ್ನು ನಮ್ಮನೆಲ್ಲ ಪುಷ್ಪಗಳನ್ನು ಕೂಡ ಕೊಯ್ದು ಮಾರ ಇಲ್ಲದೆ ಒಂದೇ ಒಂದು ಕೊಂಚ ಇರುತ್ತದೆ ಪುಷ್ಪ ಕೊಯ್ಯರ ಅಂದ್ರೆ ಪುಷ್ಪ ಕೊಯ್ಯೋದು ಕಡೆ ಪುಷ್ಪ ಕೊಯ್ಯೋದು ಎಂಬಂತ ಭಾಷೆ ಇರುವುದು ಅಂದ ದಯಗೊಂಡ ಎಂಕಲ ಅಧಿಕಾರ ವ್ಯಾಪ್ತಿಗೆ ಈ ಪುಸ್ತಲಿದ್ದೀನಿ ಈ ಬರ್ಪುರ ಎಂಕ್ಲೆಗೂ ಗೊತ್ತಿದ್ದು ಈರ್ನಾತಿಗೆ ಬೈದಾರೆ ನಾನು ಪಂಡಿತ ಬೈದ್ರೆ ಅದು ಪಣಾಂದೆ ಬೈದನೆ ಮತ್ತೆ ಪಣಾಂದೆ ಬರ್ಪುಣ್ಣಲ್ಲ ಏನ ಜಾಗಿಡಿ ಎಂಚೆ ಬೋಡು ಮಂದಿ ಸಂಸ್ಕಾರ ಇದ್ದ ಪುಷ್ಪ ಅದು ಪುಷ್ಪ ಅಂದು ಅಣ್ಣ ಏನ ಬಿತ್ತಲನ್ನು ಗೊತ್ತಾವಡ್ತ ಗೊತ್ತಿರ್ತದೆ ಎಂಕ್ಲ ಬಿತ್ತಿಲಿ ಎಂಕ್ಲಿನ ಪಣಂದೆ ಇಡೆಗೆ ಬರ್ತದೆ ಪುಷ್ಪ ಕೊಯ್ಯೋದಿಲ್ಲ ರೀ ಆಯ್ತು ನಿಕಟ ಪಣಾಂದೆ ಪುಷ್ಪ ಕೊಯ್ದಿಟ್ಟು ಉಂಟಾಯಿ ಮಾನೆ ಬಂದಿಲ್ಲ ರೀ ಐಕ್ ಬೋಡ ಅದು ಅಂತ ಉಂಟಿಲ್ಲ ಏನು ಮಾಡಿ ನಾನು ಪುಷ್ಪ ಕೊಯ್ಪೆ ಉಂಟಿಲ್ಲ ಕೊಯ್ಪೆ ನೋಡ ನನ್ನ ಏನು ಅದು ಇಷ್ಟೇ ಪಂಡದು ಅಂಚಲ ಉಂಟ ಅದು ಪಣಾಂದೆ ಕೊಯ್ನೆಟಿ ನನ್ನ ತಡೆ ತೂರ್ತಾಯಿ ಇತ್ತೆ ಪಂಡದು ಏನು ಪುಷ್ಪ ಕೊಯ್ಪೆ ಪಣಾಂದೆ ಕೊಯ್ನೆಟಿ ತಪ್ಪಾಂಡೆ ಒಂದು ಪುಣ್ಯ ಅಂಚನ ಅನ್ನಂದು ಅಂಡ ಗಿರಣನ ಮಾನೀರು ಪುಷ್ಪ ಕೊಯ್ಯೊಂದಿಲ್ಲರಿ ಏನೆಗೂ ಕೂಡ ಪುಷ್ಪ ಕೊಯ್ಯೊಂದಿಲ್ಲರಿ ಇದಕ್ಕೆ ದಾಯ ಬರ್ತಾರೆ ದಾದ ಸಂಗತಿ ಐದು ಸರಿಯಾದ ತೆಗೆ ನೋಡ್ಕೊಂಡು ಅನ್ಕೊಂಡೆ ಹಂಗಂದ್ರೆ ಅವರ ಕೇಳುವುದಿಲ್ಲ ದಾಯ ಕೊಡೋದು ಓಡ ಕೊಡ ಪುಷ್ಪ ಕೊಯ್ಬೇಕು ಅನ್ನಂದು ಕೆರಳ ಸಿರಿ ದೇವಿ
ಲಕ್ಷ್ಮೀ ಸಂಪತ್ತು ಪಂಡ ಸಿರಿಯಿಂದ ಲೆಕ್ಕ ಅದಕ್ಕೆ ಅದು ಪುನಃ ಲಕ್ಷ್ಮೀದೇವಿಗೆ ನನಗೆ ಬುಧಾರೆ ಶ್ರೀದೇವಿ ಅದಕ್ಕಾದ್ರೆ ಸಿರಿದೇವಿ ಬಂದು ನಾವು ಪಂಡೆ ಒಂದು ಪನಿಯರ ಯಾನ ಕಲ್ತ ನಂಚಿನ ಸಂಸ್ಕಾರನೇ ಕಾರಣ ಸಂಸ್ಕಾರ ಇದ್ದಿಂದ ಎಂತೆಂಚನೋ ಲೆಕ್ಕ ಮುಂಜೋನಕ್ಲಿಗೆ ಮರ್ಯಾದೆ ಕೊರ್ಪುನ ಉಂಡಂತ ಅವು ನಿಜವಾಯಿನ ಸಂಸ್ಕಾರ ಅವು ಸಂಸ್ಕಾರ ಹೊಟ್ಟೆ ಬರೋಣ ಅಂತ ಆದಿ ವರ್ಷದ ಪೊಣ್ಣು ಮಗಲ್ಲಿ ನಿಂತು ಉಂಡಲ್ಲ ಅಪ್ಪೇನು ಅನ್ಕೋ ಅಪ್ಪೇನು ಬಂದು ಆದಿ ವರ್ಷದ ಪೊಣ್ಣು ಮಗಲ್ಲ ಅಪ್ಪ ಅದಕ್ಕೂ ಅಲ್ಲ ನಾ ಪೊಣ್ಣು ಅನ್ಕೊನಿಕ್ಕೆ ನಮ್ಮ ಕೊರ್ಪುನಂಚಿನ ಗೌರವ ಆದಿ ವರ್ಷದ 10 ವರ್ಷದಕ್ಕೆಲ್ಲ ಅಪ್ಪೆ ಎಂದು ಲೆಪ್ಪು ನಾವು ಉಡಾಳಿತ್ತಿನ ಸಂಸ್ಕಾರಗಳು ಒಂದರ ಆತನಿಪ್ಪಿಗೆ ಏರಿಸೋಂಡ ಅಪ್ಪ ಗಂಡ ಆತ ಮಾತ್ರ ಕೇರಳ ವನದೇವಿ ರಾಯ ಪಂಡ್ಯ ಈ ವನಟಿತ್ತನಂಚಿನ ಮಾತಾದೈತು ಒಟ್ಟಾದು ವನದೇವಿ ಅಂತ ಪಚ್ಚೆ ಸೀರೆಯನ್ನು ತುತ್ತೊಂದು ಎನ್ನೆದುರುಗು ಬರ್ಪಲ್ಲ ಆ ಪೊತ್ತುಡೆ ಐದಾದು ಬರ್ಪನಂಚಿನ ದೇಶಿಗೆ ತೂವಿನ ಒಂದು ನೆಂಪು ಎಂಕಾಡು ವನದೇವಿಯೇ ಅಪ್ಪಾಜೆಲ್ಲ ಕಣ್ಣೆದುರುಗು ಬರ್ತನೋ ಸರಿ ಆತ ಮಾತ್ರ ಈ ಪೊತ್ತು ಏನನ್ನು ತಡೆತು ಅಂತಾಯ್ನಾರು ತುರ್ಪ ಕೊಯ್ಪುನ ವಿಷಯ ಬಂದಾಗ ಒಣಾದ ಎಂಕಲ ಬಿತ್ತಲಿಗೆ ಬರ್ತದ ತುರ್ಪುನು ದಾಯ ಕೊಯ್ಯೊಂದುಲ್ಲರು ಏಳೆ ಗಾತ್ರ ಕೊಯ್ಯೊಂದುಲ್ಲರು ವನಾಂದ ಕೊಯ್ಯಿನವು ತಪ್ಪೆ ಆಟದ ಈ ಪೊಟ್ಟುಗು ಕೊಯ್ಯರ ಬಲವಾಯಿನ ಕಾರಣ ಉಂಟಪ್ಪೆ ಯಾನು ಬೇತೆ ಇರ್ಲತ್ತೆ ಪ್ರಾಣಮಾಣಿ ಬಂತು ಬೇತೆ ಇರ್ಲತ್ತ ಅಂಚಿಂಚಿನ ಪ್ರಾಣಮಾಣಿ ಎತ್ತು ಈ ಲೋಕನ ಕಾಪುನಂಚಿನ ಮೂಜಿ ಕಣ್ಣದ ಹುಟ್ಟದ ಬೇರೆ ಹುಟ್ಟದ ಉಳ್ಳಾಯ ಪಣಪುರ ಪುಗಾರ್ತೆ ಪಡೆಯಿದ್ದ ಈಶ್ವರ ದೇವರೇ ಸೃಷ್ಟಿ ಮಲ್ತನಂಚಿನ ಪ್ರಾಣಮಾಣಿಯ ತಾಯಿ ಸೃಷ್ಟಿ ಮಲ್ತೀನಿ ಅನ್ನ ಭೂಪೂಜೆ ಕರಿಪೆರ ಓಡಾದ ಪ್ರಾಣಮಾನಿವರಿ ನನ್ನ ಲೋಕವು ನನ್ನ ಪ್ರಪಂಚಡು ಪ್ರಾಣನ್ನ ಅಥವಾ ವಿರಾಟರ ಸಂತತಿನ ಒರಿಯೊಂದು ಬರುವಂತಹ ಕಾರಣಕ್ಕಾದ್ರೆ ಪ್ರಾಣಮಾನ್ಯ ನಂಚಿನ ಎರನ ಸೃಷ್ಟಿ ಮಾಡ್ತೇವೆ ಆತ ಮಾತ್ರ ಅನ್ನ ನಿಚ್ಚಲದ ಭೂಪೂಜೆಯನ್ನು ಕರಿಪೆರೆ ಬೋಳ ನಂಚಿನ ಪುರ್ಪಲ ಬೋಡ ಆಗ್ತದೆ ಅವೇಕಾತ್ರ ಪುರ್ಪಲನ್ನು ಕೊಯ್ಯೊಂದು ತುಂಬು ಬತ್ತೆ ಒಂಜಿ ಪುರ್ಪಲ ಎನ್ನ ಕೈಕಿಸಿ ಕೆರೆಗೇಳಿದೆ ಅಂತಾದ್ರೆ ಈ ನಂದಾ ವ್ಯಕ್ತಿಗಳು ಬಾರಿ ಕೊಡದ ಪುರ್ಪಲು ಮಾತ್ರ ಒಟ್ಟು ಸೇರಿದ್ರು ಇದಿರು ಮಾತ್ರ ಕೊಯ್ದು ಆಯನ್ನ ದೇವರಿಗೆ ಪೂಜೆ ಬಂದು ಆರ್ಕೊಂಡಂತಿನ ಪ್ರಸಾದನು ಸ್ವೀಕಾರ ಮಾಡ್ಕೊಂಡು ಬಂತು ಇಸೆಗಾತ್ರ ಈ ಪುರ್ಪನು ಕೊಯ್ಯರವೈತೆ ನಾನಾಂಡಲ ಬರುವನ ಈಶ್ವರ ದೇವರ ಪೂಜೆನ ಕಡಿಪೆರೆ ಮಾಡಿದ್ರೆ ಪೂಜೆ ಹಾಕಿನ ಲೋಕದ ದೇವೆ ಆ ಈಶ್ವರೇ
ಬಾದೆ ಅಂಚಿನ ಒಂದು ಪೊಣ್ಣ ಬರಲಿಲ್ಲ ಇಲ್ಲೇನ ಏರಾಂಡ ಒಂದು ಸರಟು ತುಂಬ ನಕ್ಕೆ ಉಳ್ಳೇರ ಮೂಲು ಒಕ್ಕ ಒಟ್ಟಿಗೆ ಸರಟು ತುಂಬುವಲ್ಲ ಗುರಿಕು ಮಾಡಿ ನಕ್ಲೇ ಹೋಗ್ಲಿ ಸರಟು ತುಂಬು ನಕ್ಲೇ ಒಕ್ಕ ಒಟ್ಟಿಗೆ ಸರ್ರದ ಅರ್ಧ ಸರ್ರದ ಕೊಡ್ತೀನಿ ಏರಾಂಡ ಕೂರುವೆಲ್ಲ ತನ್ನ ಜೀವ ಒಂದು ಕೋರಿಸಿದ ಮನೆ ಕೊಂಡ ಆಯ್ತು ಬಲ್ಲ ಜನ ಆಪೇನೆ ಅಂಚಿನ ಜೀವನ ಕೊರಿಯರ ಸಾಮರ್ಥ್ಯ ಉಂಟಪ್ಪೇರೆ ಆಯ್ತು ಕೋಯನ ದಾನ ಸೌಕರ್ಯ ಕೈಸಿ ಗಾನದ ಕೋರಿನ ನಿಂತುಕೊಂಡು ಹೋಗ್ನೆ ಅಂದು ಮೂಲು ಕೋರಿಮೆ ಬದುಕೇರ ಬಿಡ್ಪುಜ ರತ್ತ ಎಲ್ಲ ಕೇಳ್ತಾರತ್ತ ಆಯ್ತು ಕುದ್ದೇರ ಅಂದ್ರೆ ಒಂದು ಕುಂಚುಂಡೆ ತಾನೇ ಅಯ್ಯೋ ರಾಮ ಮನೆ ಪನ್ನೆಂಡು ಹೆಸರಿಗೆ ಆಯ್ತು ಕುದ್ದೇರ ಪಿಡಿತ ಚರ್ಮ ಬಕ್ಕೊಂದು ಆನೆದ ಚರ್ಮ ಅದು ಚರ್ಮದಾಯಗಿ ಆನೆ ವ್ಯಾಘ್ರಾಸನೆ ಬಂದು ನಾನು ಕೇಳ್ತೇನೆ ಆಯನೇ ಪಣಿಸ್ತೀನಿ ದೇವರೇ ಈ ಎಂಕು ಬೋಡ ಅದು ಸುತ್ತ ನೋಡು ನಿಖಿಲು ಪೂರ ಕತೆ ಎತ್ಲ ಕಟ್ಲಿ ಅದು ಕತ್ತೆ ಉಂಟು ಸುತ್ತೇರ ಕೂಟುಗ ಗತಿ ಇದ್ದಂಗೆ ಆಯ್ತು ಪೂರ ತುಂಬೊಂದಿನ ನಿಖಿಲು ಪಣಿಸ್ತೀನಿ ಸರಿಯಾದ ಬೊಕ್ಕ ತುನಗ ಕೈ ತಡೆ ಮೂರ್ತಿ ಇತ್ತನ ಆಯ್ತು ಹೋವೇನ ಓ ದೇವರೇ ನಾನು ಆಯ್ ವರ್ಷ ಅದು ವಾರಕ್ಕೆ ಬಿಡ್ಲಿ ತಿಂಗಳಿಗೆ ಬಿಡ್ಲಿ ವರ್ಷ ವಾರದ ಈ ಪ್ರಜಾತಿ ಒಂಜಿ ವಿಷಯವಂತೆ ಕರೆಕ್ಟ್ ಏಪಲೋ ನೀರು ಬೂಡೋದಿತ್ತು ನಾ ನೀರೋಡ ಎಂಚಿನ ಕರೆಕ್ಟ್ ನೀರು ಬೂಡೋ ಗಂಗೆ ಏಪಲ ಬೂಡೋದಿತ್ತು ವಾ ಗಂಗೆ ಪನ್ನೀರ ಮಾತ್ರ ಗಂಗೆ ಆಗ ಗಂಗೆದ ಸ್ವರೂಪ ಮಾತ್ರ ನೀರಿಕ್ಕಿ ಉಂಡ ನೀರಾವನ್ನು ಉಂಟಾಗ್ಬೋದು ನೀವೋಡತ್ತೆ ನಿಖಿಲು ಸರಿಯಲ್ಲ ಹಣೆ ಬರ ನನ್ನ ಕೇಳಾರ ಆಟಕ್ಕೆ ಮುಟ್ಟಿದ್ವಿ ಭೂತಲನ ನಡುಕು ನಾಲ್ಕು ಮರ್ಲಿ ಅಂದಪ್ಪ ಹಾಗೆ ಭೂತ ಗಣಕ್ಕಳು ಒಂದು ಬನೋಡವೆ ನೀವು ಭೂತಲು ಒಂದೇ ಬಣ್ಣ ಭೂತದ ಅಂತ ಗಣಕ್ಕಳಿಲ್ಲ ಅಂತ ಬೋಟ್ ಸೇರ್ಕೊಂಡು ನನ್ನ ಇಂಚಿನ ಬೊಕ್ಕಲು ಹೆಚ್ಚಿಕೊಂಡು ಮರ್ಲಿ ಒಟ್ಟಿಗೆ ನಡ್ಕೊಂಡು ಬರ್ಲಿ ಧರ್ಮ ರಕ್ಷಣೆ ಇತ್ತನ ಭೂತ ಧರ್ಮ ರಕ್ಷಣೆ ಬೆಳೆಯವರು ಯಾನ ತೆರಿಯಂದಿನ ದಾಲ ಧರ್ಮ ರಕ್ಷಣೆ ಅತ್ತಿ ಈಶ್ವರನ ಬಗ್ಗೆ ಯಾನ ತೇರಿ ನಾತಿ ಇಲ್ಲಿ ಗೊತ್ತಿದ್ದು ಈರು ಕೊಂಡ ದೇವೇರು ಬಂದು ತಲೆಗೆ ತುಂಬಲೆ ಕೊಂಡ ನೀಟ ಪಡ್ಡ ಬುರ್ಲಿ ಜಂಕಿ ವಾರ ಬೆತ್ತಲೆ ಈಶ್ವರನ ಈರೋರ ಮನೆ ಬಂದು ಕುಲ್ವಾರ ಇಲ್ಲಿ ಕಲ್ವಿ ಆಯ್ ಆಯ್ ತಿಂಡಿ ಹೆಚ್ಚಿನದು ಗೊತ್ತುಂಟ ಎಂಚಿನ ಆಯ್ ಬೈಯಡು ಕುಯ್ಯಿನ ಕಲ್ತಡು ಕೂಡ ಕಲ್ತಡು ಕುಯ್ಯಿನ ಬೈಯಡು ಕೂಡ ಆ ನಮ್ಮನೆಲ್ಲ ಪೊಣ್ಣ ಬರಲಿ ಅವನು ಇಕ್ಕಿಲು ಬಂದ ನೋಡ್ಕೊಂಡು ಏನ ಮಂಚ ಪಣ್ಣ ಬಂದಿರ ಮಾತಾಯ್ತ ಅನ್ಯಾಯ ನಿಂತಿರ ಬಂದು ಏನಾರ ಬಂತೀರೋ ಆಯ್ ಆಯ್ ಅನ್ಯಾಯ ಮಲ್ತಿದ್ದೀರ ನೀವು ಎಷ್ಟೇ ಮಲ್ತಿದ್ದೀವಿ ಆಯ್ ಕಾಡಿಡುಕೊಂಡ ಕರುವೋಡೆ ಕುಗೇರಿ ನಾಡಿಡುಕೊಂಡ ನಿತ್ಯ ಮಹಿಮೆ ಆ ನಮ್ಮನೆಲ್ಲ ಪೊಣ್ಣ ಬರಲಿ ಆಯನ ಸಮಾಜದ ಪಣ್ಣಂಡ ಜಾಗ್ರತೆ ಯಾರು ಮಾತಾಡಂತೆ ನನ್ನ ಹೆಚ್ಚಿಗೆ ಏನಾರ ಮಾತಿರ್ಬೋದು ನೀರು ಬೈದಾರಪ್ಪ ಬೋರ್ಡ್ ನಾಡು ಕೂಗು ಎಂದು ಬೋಲಿ ಬಡ ಬೋರ್ಡ್ ಅಂತ ಎಂದು ಕೂಡ ಎಂದು ಬೋಲಿ ಈಶ್ವರ ದೇವರನ್ನು ಹಣ್ಣಿನ ಜಾಗ್ರತೆ ಈರು ಬತ್ತಿನೇ ಬೋರ್ಡ್ ಕೂಗು ಎಂದು ಬೋಲೆ ಪರ್ದು ತಿನ್ಪಾರು ನನ್ನ ಕೂತ ತೋಟಾಡು ಬೋಡಿಕಿನ ಪರ್ದುಂಡು ಐದು ತಿನ್ನೊಂದು ಬೋಲೆ ನಾನು ಒಂದು ಮಾತಾಡಿನ ಜಾಗ್ರತೆ ದೇವರಿಗೆ ಪುಷ್ಪ ಕೊಯ್ಯರೆ ನೇತು ಬಂದ ಬರ್ತದಲ್ಲ ಉಚ್ಚನದ ಪಾತ್ರೆಯನ್ನು ಕಂಡಿದೆ ಅಪಗಣ ಲೋಕಡು ದೇವರೇ ಇಂತ ಮಾಡಿದ್ರು ಸರಿಯನ್ನ ಕೂಡ ಉಂಡಿರತ್ತ ಇಂಕೇನೆ ಮೂಲೆ ಉಪ್ಪುನತ್ತೆ ಉಪ್ಪದ ಅಂತ ದೇವರ ಕಡೆ
ದೇವಸ್ಥಾನಗಳು ತುಂಬು ಕಾಯ್ದದ ಪರಿಪೂಜೆ ಆವು ಮುಟ್ಟಿನ ಕೇಳಿ ಜಲಕಮ್ಮ ಶುದ್ಧ ಆವು ಯಾರು ಭಕ್ತ ಖಾತುಂಡಲ್ಲ ಈ ಬರ್ಪುರ ತೋಜಿ ಬಂಡಿ ಬೇರೆ ಪಾಣಿನೊಪ್ಪೂರು ಬಲಪುರ ಮುಕ್ತಲೋಕುಲ್ಲ ಮಾಣಿ ಸಮೇತ ಯಾಕೆ ಬಂದ್ರೆ ಕೇಳಿ ಚಿಕ್ಕ ತರ ಕಡಾಡ್ತು ಹೋಗಿ ಮತ್ತ ಮುಂಚಿದ ಅರೆಪುಲ ಕುಳಿತ ಅಡಲ್ಲ ಒಂದು ಬೀಗಿನ ಐಕ್ಯಾನ ಜಾನೆ ಬಂಗಾರಿನ ಕೊಡಂಕಿ ಕೊಲ್ಲಿನ ಗುರುವೆ ಬದಲು ಕೊಯ್ಯಿ ಜಾನೆ ಮೂರ್ತಿರ್ಗೆರೆ ಹೋಗ್ತದ ಅದು ಹೋದ ಹುರ್ಲುಗೆರೆ ಹೋಗ್ತದೆ ದಯವಿಟ್ಟು ಮಾತಾಡಿ ಒಂದೇ ಪಾತ್ರ ಮದಿಪುಗೋರಿ ದೆನಗೊಲ್ಲೆ ಮಹಾಲಿಂಗೇಶ್ವರ ಬಂಗಾರಿನ ತೊಡಂದು ಬಂದದು ಒಳ್ಳಿನ ಗುರಬತ್ತದ ಕುಪ್ಪಗೊಯ್ಯರೆ ಯಾರು ಪೋಯ್ನಂದು ಅಂಡ ಕುರ್ಪನು ಕೊಯ್ದು ಇನ್ನ ಪೂಜೆ ಕರಿಕೊಡಲು ಭಾರಿ ಆಸೆಡು ತುಂಬುತ್ತಾದ ಪೋಯ ದೇವರೇ ನಾನು ನಮ್ಮ ಭೂತ ಗೊಪ್ಪನ್ನು ಭೂಬರು ದಿಕ್ಕಿನಲ್ಲಿ ದೇವರೇ ಯಾನು ಪೋಯ್ನಂಚಿನ ಕೊಟ್ಟಡು ಏಪಲ ನಡಕೊಂಡನಂಚಿನ ಆದಿರ ಒಂಜಿ ನಡೆದುಕೊಂಡು ದೇವರೇ ಯಾನು ನಂಬೇರೆ ಸಾಧ್ಯ ಇದ್ದಿ ಅಂಚಿತ್ತಿ ಒಂದು ಇಸ್ಮಯ ನಡೆದುಕೊಂಡು ಕುರ್ಪನು ಕೊಯ್ಯಡು ಪಡೆದು ಓಡು ಮುಟ್ಟಲಂಚಿಗೆ ಪೋಯ ಆ ಕೊಟ್ಟುಗು ಎನ್ನ ಕೈಕು ಒಂಜಿ ಕುರ್ಪ ತೋಚಿದೆ ಆ ಕುರ್ಪನು ನನ್ನ ಜೆತ್ತದು ಇನ್ನ ಪೂಜೆ ಕೈಕೊಡ ಪಡೆದು ಮನಸ್ಸಲ್ಲಿ ಎನ್ನದು ತುಂಬತ್ತು ಪದ್ಯನದು ಒಂದು ಪೋಯ ನನ್ನ ಕುರ್ಪು ಎನ್ನ ಕೈಕು ದಿಕ್ಕಾಂಡೆ ಕೊಡುದೇವೆ ಯಾನು ಏತು ಪದ್ಯ ತುಂಬುದಿಯನೋ ಅದೇ ಪದ್ಯ ಕುರ್ಪರು ಬಿರಪ್ಪ ಬಿರಪ್ಪ ವೈರಸುಡು ಮತ್ತಿದ್ರು ಓದು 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 ಮಿತ್ತ ಮಲೆ ಏರೋಂಡ ಅದು ಮಾತ್ರ ಅವೆತ್ತು ಮಕ್ಕಳ ಕುರ್ಪರು ಬೆತ್ತರೋಡು ಪಡೆದು ತುಂಬತ್ತಾನಾಗ ಆ ಕುರ್ಪಲು ಎನ್ನ ಕಣ್ಣು ತಪ್ಪ ಒಂದು ಓಲಾ ಜೈಲು ತಪ್ಪ ಅದು ಕುಡಿಯರಸರು ಮಾಡ್ತಾರೆ ನನ್ನ ಮುಂಚಿಗೂ ಪೋಡಪ್ಪ ಈ ಕುರ್ಪ ಪಡೆದು ಮುಕ್ಕಲ ತುಂಬ ಪೋಯೆ ಆಂಡ ಅಲ್ಪ ಒಂಜಿ ಆಚಿರುಡಿ ಯಾನು ಪೋಯೆ ಓಲಂಚಿನ ಆ ಒಂಜಿ ಕೊರ್ಲದ ನಂದನ ಬಿಟ್ಟಿರಿ ಮುಲ್ಪಾಂಡಲ ಎನ್ನ ಕೈಕು ಕುರ್ಪ ದಿಕ್ಕು ಬಲ್ಪುನೆಯಲ್ಲಿ ಯಾನು ನೆನಸ್ತಂದು ಕುರ್ಪರು ತೆತ್ತೊಂಡ್ರೆ ತುಂಬತ್ತು ಪೋಯೆ ಆಂಡ ದೇವರೇ ಒಂಜಿ ಇಸ್ಮಾಯನೆ ನಡೆದುಕೊಂಡು ಇನ್ನಿದ್ದ ದಿನಕ್ಕೂ ಲೋಕರ್ಮ ಏನು ಬೇರೆ ಬೇರೆ ಪಂಡದು ಮಾತೆಲ್ಲ ಬರುವುದಿಲ್ಲ ಲೋಕದ ಸರ್ವರೆಲ್ಲ ಈರು ಕಾತಲು ಬರ್ಪುನ ವಿಷಯ ಮಾತಾ ಜನಮಂತೆಗಳ ತಿಳಿದುಂಟು ಈರು ಹೆಚ್ಚ ಈರು ಪಾಂಡಂಚಿನ ಸುತ್ತೈತನು ಅತ್ತ ಈರು ತಲೆಟು ಗಂಗೆನು ತುಂಬಂದರು ಅತ್ತ ಈರು ಕೈಟು ಬಂಚಿನ ಭಕ್ತನಂಚಿನ ತ್ರಿಶೂಲನು ಈರು ಏರಲು ಗೋಪುರಂಚಿನ ಆವನಿ ನಂದಿಯು ಮುಂದಿನ ಮಾತ ದೇವರಿಂದ ಮಾತಿರ್ಲ ಬಂದಿಲ್ಲ ಆಂಡ ಇಂಚಿತ್ತಿ ಕಾಲ
ಕಾಲೊಡ್ಡ ಇರೆದು ಒಂಜಿ ಸುಚ್ಚನದ ಪಾಸೆರ ಮನ್ಪುನ ಕೂಡಲಿನ ದೇವರೇ ಓಲಿ ನಂದನ ಬೆಚ್ಚಿನ ಕುರ್ಕೊಂಡು ಕೊಯ್ನಾದ ಕೊಟ್ಟಡು ಏನೋ ಮಾಡಿ ಏರಪ್ಪ ಇದು ದಕ್ಕಿದ ಪಾತೇನೆ ತಿರುಗುದು ನನಗ ಒಂಜಿ ಪೊಣ್ಣು ಕೊಂಜವು ದೇವರೇ ಒಣ್ಣು ಕೊಂಜು ಅಂದೆ ಓ ಬೆರನ ಮಾಡಿಯೇ ಕುರ್ಕೊಂಡು ಕೊಯ್ಯದ ಜಾಗೃತಿ ಪಂಡೇರು ದಾಯದಪ್ಪೆ ಕುರ್ಕೊಂಡು ಕೊಯ್ಯದ ಬಲ್ಲಿ ಇದು ಪಂಡೆ ಒಂದು ಎಂಕಲ್ಲ ಬೆಕ್ಕಿಲು ನಂದನ ಸಿರಿಕಲು ಪುನಃ ನಂದನ ಬಿತ್ತಿಲು ಪಂಡೇರು ಓಹೋ ಈ ಕೋದು ಕೋದು ಸಿರಿಕಿಲ್ಲ ಲೋಕ ಉಪಯೋಗ ಯಾನು ಓಡೆ ಮುಟ್ಟ ಎತ್ತೆ ಬಲಗುಣವೇ ಒಕ್ಕ ದೇರಿ ಇನ್ನು ಪೂಜೆ ಬಲಗುಣವೇ ಒಂದಿಯನ್ನ ಏನು ಇತ್ತು ಅಂಚ ಬಣ್ಣದ ಅಕ್ಕಟ ಬಣ್ಣದಾನ ನನ್ನ ಕುರ್ಕೊಂಡು ಬೈಪೆ ಅಂದ್ರೆ ಯಾನು ತುಂಬತ್ತ ನಗತಿ ಕೇಂದ್ರ ಈ ಕುರ್ಪಯ್ಯಡೆ ಓಡೆಗೆ ಕೊಡೋದಿಲ್ಲ ಯಾನು ಒಂದು ಸೇರಿಕೊಂಡೆ ಬೇಸದಾದ ನಿಖಿಲು ಮಾತ ನಮ್ಮೊಂದು ಬರ್ಕು ನಂಚಿನ ಲೋಕರ್ನ ದೇವೇಂದ್ರ ಬರ್ಕು ನಂಚಿನ ಈಶ್ವರ ದೇವರನ್ನ ಭೂಪೂಜೆಗೆ ಓಡಾದ ಈ ಕುರ್ಪನು ಕೊಡೋದಿಲ್ಲ ಅದು ಗೊತ್ತಾಗ ಯಾನು ಮನಸ್ಸಿಗೆ ಹೆಂಗೆ ಇಷ್ಟ ನನಯನ್ನ ಕಾಲುಗಡ್ಡ ಬಿಡುದು ಮತ್ತೆ ಇನ್ನೊಬ್ಬದಾರ ಪಟ್ಟದ ಕೈ ಮುಗಿದು ಕುರುಪ ಮಾತ ಅಕ್ಕಲೇ ಕುರುವೇರು ಬರ್ತಾನ ಆಚರಣೆ ಆಗಿಟ್ಟೊಂಡೆ ಅಂಗಡಿ ಇತ್ತೆ ಅಣ್ಣ ಅಂಚ ಐದಿ ದೇವರೇ ಯಾನು ಈಶ್ವರ ದೇವರನ್ನು ಕೊಂಡಲಾದ ಕೊಟ್ಟುದು ಆ ಕೊಂಡು ಕೊಂಜವು ಹೆಚ್ಚ ಅವನ ಕೋಪ ನೆತ್ತಿಗೆ ಏನೆಂದು ತಿಳಿಯದು ದೇವರೇ ಎಲ್ಲರೂ ಸಿರಿನಾಥಲು ಅದು ಕೇಳಿದೆ ಸಿರಿಲೋಕ ಏಳು ಜನ ನೆರೆಯ ರಾತ್ರಿ ಎರಡು ವೃತ್ತಿಯೋ ಮೈಸಾಗೆ ದಾನ ಮಂಡಳಿಯ ಮಂಡಳಿ ಬೇರೆ ಏನೆಯಾ ಆ ಈಶ್ವರಗ ಈ ಪನ್ನ ಅಲ್ಲಿ ಬಂಡೇಳ ಪೂರ ಬರುವ ಮತ್ತೆ ಈಶ್ವರಗ ಹೊರಡ್ತೀಯ ಆಯೆ ಕಲ್ಲುವೆ ಆಯೆ ಕೊಂಡ ಬಾರ್ಗೆ ಕೂಡ ಒಟ್ಟಿಗೆ ಅರ್ಧ ಜೀವ ಕೊಟ್ಟು ಶಿಕ್ಷಣದ ಪಾತ್ರ ಮಂಡೆ ಅಂತಾದ್ರೆ ಈರೇನು ಕಾಪಾಡು ದೇವರೇ ಎನ್ನ ಕೋಪರು ತೂದು ಈ ಗೋಡಿಯಲ್ಲ ಅಂತೋಜು ಅಂದು ಪಂಡಿ ಬೇಡ ಮಂತು ಇನ್ನಾಡ ಕೋಪ ವರ್ಕು ನಾವು ಸತ್ಯನೇ ಅತ್ತ ಅಣ್ಣ ಒಂದು ವಿಷಯ ಗೊತ್ತಾಗ ಮಿತ್ತ ನಿರಿಲೋಕತ್ತು ತೀರ್ಥ ಸಿರಿಲೋಕವು ಜತ್ತಿನಾಯಿ ಹೂ ಬಂದು ಕೊಯ್ಯೋದು ಎಲ್ಲರೂ ಸಿರಿಗೆಲ್ಲ ಕಂಡು ಕಡೆತ್ತಾದ ಮೈಸಗೆ ಈ ಪೂ ಪರಂದು ಕೊಯ್ಯಿನಾಗ ಎಂಕಿ ಓಡು ಬಡ್ಕನ್ನ ಕೃತ್ಯನದ ಪಾತೆರ ಅತ್ತ ಬೆರನಾಯನ ಎಂಟು ಪಂಡು ನಾನಲ್ಲ ನಾನು ಸಹಿತ ಬೆರನ ಪೂಜೆ ಮಾಡ್ಕೊಂಡ ಈಶ್ವರ ದೇವರಿಗೆ ಇಂಥ ಪಂಡಿತ ಒಂದು ಮನಸ್ಸಿಗೆ ಬೇಜಾರು ಇದಾಲ ಕರ ಬೆಚ್ಚವಲ್ಪು ನೆಕ್ಕು ಪೂರ ಸರಿಯಾದ ಮತ್ತು ಯಾರ ಆಟ ಏಪಲ ಯಾರು ಪಿದಣ್ಣ ಆ ಪಿದಣ್ಣನ ಕೊಟ್ಟು ಕಡಲದ ಅಬ್ಬರ ಇತ್ತು ಈ ಸರ್ತಿ ಅಂಚ ಏಳಗಿನ ಕೊಟ್ಟುದ ನೆಕ್ಕು ಆಪಲ ಮತ್ತು ಯಾರ ಮೈಸಗೆ ಎನ್ನ ಬಗೆಟ್ಟು ಕೊಡ್ಚಾಂದ್ರ ಪಾತ್ರ ಕುಚ್ಚರದ ಪಾತ್ರ ಬಂಡದ ಗರಡ ಮಾಡಿದ ದುಪುರ ಎಲ್ಲ ಸಂಕಲ್ಪನೆ ದುಂಬು ಒಂಜಿ ವಿಷಯ ಆಯರೆಂದು ಒಂಜಿ ರೀತಿಯ ವೇದಿಕೆ ನಿರ್ಮಾಣ ಆಗ್ತದೆ ಮೈಸಗೆನ ಸ್ವರ್ಪುನ ಜಪಡ ಅವಳು ಅಪಗಾನ ಯಾರು ಗೋಪುನ ಇಸಯ ಅವು ಪಾರ್ವತಿಗಳ ಗೊತ್ತಾಯರ ಬಲ್ಲಿ ಏಪಲಯಾನ ಸಿದೊಡ್ಡ ಕೊರ್ತುಡು ವಯರದ ಬಿಡಿದಕ್ಕ ಅದು ಸಣ್ಣಗ ಕೊಂಬುನ ಊದಾದು ದುಂಬುಗು ದುಂಬಿನ ಪಾಸಾಡಿ ಪಿರವು ಪಿರವಿನ ಪಾಸಾಡಿ ಕೂಟಾದು ಕೊಂಬು ತಮ್ಮಳು ಇನ್ನು ಪುರ ಸೇರಾದು ಬಿತ್ತುಡು ಯಾರು ಐಟಿನ ಅಂಚನೆ ಆ ನಂದಿನ ಅಡರ್ದು ಗೋಪುರ ಈಸರ್ ಕಂಚ ಕೇರಳ ಗೊತ್ತುದ ಯಾರು ಒರಿ ತೀರ್ಥ ಸಿರಿ
కులుపునలో చెప్పడు తీర్మానం అంచా గడవల్పుది ఆయన వస్తూ ಅಲ್ಪಲ್ಪ ತುಣಗ ಕಣ್ಣೆಲ್ಕೆ ಪುರ್ಪುರ ತುಣಗ ಮನಸ್ಸು ಜಿಂಜಿನ ಬರೋದುಂಟು ಅತ್ತ ಅಂದಯ್ಯ ಈ ಪುರ್ಪದ ಬಿತ್ತನೆಗೆ ಬಂದಾಗ ನಿಕ್ಕಳು ಮಾತೆಲ್ಲ ಕಣ್ಣ ಆಮೇಲೆ ಹೋಗುದುಂಟು ತಾಯಿಗೆ ಆ ಪುರ್ಪ ಗೋಡು ಗೋಡು ಬಣ್ಣ ಆಗುದುಂಟು ಅಂದಯ್ಯ ಆ ಪುರ್ಪದ ಚೀಪಿನ ತಿಂದ್ರೆ ಬರ್ಪಿದಂತೆವು ಆ ದುಂಬಿದು ಎಂತ ಪಾದನ ಬರೋದುಂಟು ಈ ಸೊರಕೆ ನಗ ಎಂತ ಗೊತ್ತುಂಡ ತುಂಬುದ ಗೊತ್ತುಗು ಆದಿ ಬ್ರಹ್ಮೇಲೆ ಪಂಡಿತಿನ ಪಾದದ ಸೊರಕೆ ಏನೊಂದುಂಟು ಅತ್ತ ಅಲ್ಲ ಅವಳ್ದಾದ ಕೆಂದೇಳಿನ ಪೆತ್ತ ಬಂದಿ ಪಾದದ ಬೆಕ್ಕಂಚಿನ ಪೊಟ್ಟುಗು ಆ ಬೆತ್ತದ ಕಂಜೊಂಜಿ ಬೀಡದೆತ್ತದು ಆ ಕೆಂದೇಳಿನ ಬೆಂದಿನ ಪಾರಗಳೊಂದುಂಟು ಅತ್ತ ತಾರವು ಸುರೇಶ್ ಸುರೇಶ್ ತಾನು ತೋರುದುಂಟಾ ತಾನು ಮತ್ತೊಂದುಂಟು ಅವು ಒಂಜಿ ಆನ ಅಂಶಲ್ಲ ಒಂಜಿ ಪೊಣ್ಣ ಅಂಶಲ್ಲ ಪೊಣ್ಣ ಅಂಶ ತನ್ನ ಪ್ರೀತಿಲಿ ಪಟ್ಟೊಂದುಂಟು ಆಚೆ ಅತ್ತಿಯ ಮುಲ್ಪ ತುಣಗ ಒಂಜಿ ಸೊರಕೇನೊಂದುಂಟು ದಾನ ಬಂದಿಗೆ ಕಟ್ಟೆ ಬುಡ್ಪುಣ ಸ್ವರ ಊರ ಜಾಲದ ಕಟ್ಟೆ ಬುಡ್ಪುಣ ಸ್ವರಕ್ಕೆ ಏನಾಗ ತಾಯಿಗೆ ಕೇಳೊಂದುಂಟು ಹುಲ್ಲೆ ಅಂಡ್ ನಕ್ಕನೆ ನಕ್ಕನೆ ಪಡೆದು ಮಾತಿನ ಎಚ್ಚರ ಬಂತೊಂದುಂಟು ಒಂದು ಊರ ತುಣಗ ಮುಲ್ಪನೇ ಮುಟ್ಟುಡು ಮುಲ್ಪನ ಪೂರ್ಣ ಕೊದಿಕೆಯ ತೂಒಂದು ಮುಲ್ಪನೆ ಮುಟ್ಟದ ಆಪಣ ಬನ್ನಿಗೆ ಬನ್ನಗನೆ ತುಟ್ಟಡ ಬತ್ತಿನಗಳು ನಾವು ಬತ್ತಿನ ಉದ್ದೇಶ ಎಂಚಿನ ಸುದೇಶೆ ಸೊರ್ಕನ ಅಂತಾದು ಸೊರ್ಕನೆ ಕೊಡಾದ ಆ ಸುರೇಖ ಲಾಗಿಗನ
ಪುರ್ಣದ ಲೋಕ ಬಣ್ಣನ ಕರಟಿಕ್ಕಿನ ಬದುಕರದ ಲೆಕ್ಕ ಬರಿಕೋದು ಕೋಪುರಂಚಿತ್ತು ನಾವು ತುಜತ ರಟ್ಟ ಮರ್ಗಿಲಿಟ್ಟು ಅಕ್ಕಸವು ಮುತ್ತು ಕೊರಿಯದ ಎಕ್ಕಲನ ಎತ್ತರದ ಮರಕು ಎಕ್ಕಂದ ನಾಚಿಕೆಡು ಬಗ್ಗರಂಚಿತ್ತಿನ ಕೆಲವು ಗೆಲ್ಲು ಆ ಗೆಲ್ಲಿಗೆ ಲಾಜೊಂದು ಕುಲೊಂದು ಗೊಬ್ಬೊಂದಿಪ್ಪುರಂಚಿತ್ತಿನ ಮುಜು ಮಂಗೆರ್ನ ಮಸ್ಕಿರಿ ಮೈಲದ ಮಾಕಟೆ ಮೇಯಿ ಮುಳಿತ ಬಡುಕುಡು ಮುರಕಲ್ಲದ ತಟ್ಟಿಡು ಕುಲೊಂದು ಕುಣಿಪೊಂದಿಪ್ಪುಡ ಬಿಲಿಕ್ಕುಲೆ ಪುಂಡು ಕಬರು ಕೊಪ್ಪುಲೆ ತುಂಬೊಂದು ಬಲಿತೊಂದು ಪೋಪುನ ಉರೆಕ್ಕುಲೆ ಪುಂಡು ಒಸರದ ಜಾಗೆಗೆ ಕೆಸರದು ಕೊಯ್ಪುನ ಪಂಜಿನ ಪುಂಡು ಯವುದಾಂತಿ ಕುಲಿಪುನ ಇರಿಂಚಿನ ಬೆರಂಟು ಸ್ವರ ನೆತ್ತ ಪೂರ ಪೊರ್ಲುದು ತುಂಬು ಸುವೊಂದು ಬಂದಾಗ ಆರೇ ಪೊರ್ಲುದು ಅಡಿ ಕಂಚಿ ಮೇಲು ಕಂಚಿ ಕಡಗಂತ ಅರಮನೆಡುವ ನೀರಾಯಿನ ಚಿತ್ತನ ಬಂಗಾರಿನ ಅರಮನೆಂದು ಸಿರಿಕುಲ ಅರಮನೆ ಅಂತ தெரியுது ಐಡಿನ ದುಂಬುಗು ತೋಜಿನೋ ಭೂತ ಕೊಪ್ಪಲ ಐಡಿನ ದುಂಬು ಬಂದಾಗ ತೋಜಿನೋವೆ ಮುತ್ತಿನ ಕೆರೆ ಬಹುಶಃ ಪ್ರತಿನಿತ್ಯವು ಈ ಮುತ್ತಿನ ಕೆರೆಗೆ ಜಲಕಂದ ಸುತ್ತಾಯರ ಸಿರಿಕುಲು ಬರ್ತಾರೆ ಬರ್ಬರ ವಿಚಾರ ಎಂದು ತೆರೆದೇ ಉಂಟು ಇನಿತ ದಿನೊಟ್ಟುಲ ಬರಂದ ಕುಲ್ಲರ ಸಾಧ್ಯ ಇಚ್ಚಿ ಆಂಡ ಯಾನಿ ಎಂಚಾಳ ಮೈಸಗಿನ ಕೂರೋಡು ಮೈಸಗಿನ ಬಗೆ ಸಾರಿದವರು ಎನ್ನ ಉಡಲಿಪ್ಪುಣಿ ಆಸೆ ಹಂಚಿನೊಂಡ ಇದು ಈಡೇರಿಸವರೋಡು ಐಕಾದು ತೋಜುನ ಮುತ್ತಿನ ಕೆರೆಟ್ಟು ಒರಿನ ಆಜಿಜನ ಸಿರಿಕುಲಗಳ ಕೈಗೆ ತಿಕ್ಕಂದಿನ ಒಂದು ತಾಮರದ ಪೂತ ಹೊರವಾದ 5 ಸಣ್ಣ ಮನಸ್ಸಿಗೆ ಸಂತೋಷ ಅಂತ ಮನಸ್ಸಿಗೆ ಉಲ್ಲಾಸನ ಬಂದದ್ದು ಆಸೆ ಸುದೈತ ಸರಿಕರಂತೆ ನಮ್ಮ ಮಿಚ್ಚ ಭತ್ತ ಸಾಧೆಯ ನಮ್ಮ ಕಣ್ಣ ಎದುರು ತೋಜೊಂದುಂಟು ಆತ್ಯ ಬಾಕಿದ ಪುಪ್ಪಲ ಕತ್ತೆ ಏತು ಕೊರು ತೋಜೊಂದುಂಟು ಮುದು ಓಪು ಬನ್ನಿಗೆ ತಾಮರೆ ಹೂವು ಕೊಲ್ಲು ತಾಮರದ ಮುಖ್ಯ ಒಂದು ಅಂದಯ್ಯ ಗೋಡು ಮನಸ್ಸು ಕಾವುದುಂಟು ಮನಸ್ಸು ಕಾವುದುಂಟು ಬಾತೆ ಅತ್ತಿ ಜಂತ ಕಲಸಿನ ಆಪಳಿಗೆ ಕಲಸಿನ ಪ್ರಯತ್ನ ಮನ್ಕೊಳ್ಳಿಗಳು ದೊಡ್ಡಪಾಯಿ ನೀರು ಬಿಟ್ಟ ಪೂರ್ಣ ಪಡೆದ ಪಕ್ಕ ಪಾರಬಹುದು ಪಕ್ಕದ ಪಡ ತುಂಪುನಾಗ ಕಿಕ್ಕಿನಾಯ ನೀರು ಬಿಟ್ಟ ಬರ್ತೇನೆ ಕಿಕ್ಕಿನಾಯ ನೀರು ಪೋಡು ಕಿಕ್ಕಿನಾಯ ನೀರು ಬಿಟ್ಟ ಪೋನಾಗ ನಮ್ಮ ನಿನದಾತ್ರಿ ತನಗೆ ಪೋನತ್ತ ಆ ಪೂರ್ಣದ ಕುರ್ಪಣ ತುಳಗ ಬೋಡು ಪಂಡ ಆಗೋದು ಚಿಂತೆಗಳತ್ರಿ ನಿಕ್ಕಡ ಪುಟಿ
ಅಲ್ಲಿ ಎಕರೆ ಒಂದೇ ಉಂಟಾರೆ ಆ ಪುಷ್ಪ ಕನ್ವಲಿಯ ಎಲ್ಲೇ ಬಾಲತ್ತ ಅಷ್ಟು ಮೂಲೆ ತಗೊಂಡೇ ದಯಪಂದಿಗೆ ಸಂಖ್ಯೆ ಹೆಂಗಿನ ಬಿಟ್ಟ ಬತ್ತಿ ಕಮ್ಮೂಲು ಮುರ್ಕೊಂಡಲ್ಲ ಅಂದ್ರೆ ನಿಕ್ಕಿತ ಪುಷ್ಪ ಓಡ್ಕೊಂಡ ಆತನ ಏನು ಕಳಪರಿ ನಿಕ್ಕಡ ಆಗ್ತದೆ ನಿಕ್ ನೀನೇ ಪತಿಯುಜ ಕಣಪನ ಆಪುಜ ಆಪುಜ ಅಪ್ಪನ ಗೋಡೆ ಆ ಪುಷ್ಪ ಕನಪಿನ ಕುಳಿಯರಿ ಹಾ ನಮ್ಮ ತಾಯಿ ವಿಜಯ ಬಂದ್ಬಿಡು ಹಾ ಪುಷ್ಪ ಬೋರ್ಡ್ ಬಣ್ಣ ಅಣ್ಣ ಪಕ್ಕದ ಯೋಚನೆ ಬರ್ತೇನೆ ನಮ್ಮ ಹೋಗಿ ಸಂಗಡಿ ಮೈಸಗೆ ಈ ಪುಷ್ಪ ಕನಪಿನ ಭಾರಿ ಬಿಸ್ತಿದ್ದಾನೆ ಅದಕ್ಕೆ ತರ ಮಾಡ್ಕೊಂಡಾಗಿ ಜೋರು ನೆಚ್ಚಿಂದ ಭಾರತ ಬಂದ್ಬಿಡು ಓ ಮೈಸಗ ಬಲಮಗ ತಿರುಮಲ ಮಗ ತಿರುಮಲ ಕಳಸಲ್ಲ ಬೇಗ ಬರ್ತಾಯಿ ಅಲ್ಲಿ ಲೆಪ್ಪತ್ತೈದು ಬರ್ತೀನಿ ಅಲ್ಲಿ ಹಚ್ಚಿಕೊಂಡೆ ಗೊತ್ತುಂಟು ಈ ಎಡ್ಡೆ ಬುದ್ಧಿ ಅಂತೀನಿ ಕಳಸಿಂದಲ್ಲ ಬೇಗ ಬರ್ತಾಯಿ ಹಾ ಅಂತ ಈ ಲೆಪ್ಪಿನ ಪದ ಬರ್ಲಿಕ್ಕೆ ಲೆಪ್ಪಿನ ಪದ ಬರ್ತೀರ ತಂಗಡಿ ಆದಿದನತ ಸೊರಕೆ ಉಂಡು ಏರ್ನ ಸ್ವರ ಒಂದು ಗೊತ್ತಾಗಿ ತಂಗಡಿ ಮಣ್ಣು ನಿಕ್ಕು ತಾಯಿಗೆ ತುಟ್ಟಲ್ಲಿ ಎತ್ತ ಲೆಪ್ಪನೇ ಕಾರಣ ನಾನೇ
ಪುರ್ಪನುವುದು ಅಂಡು. ಪತ್ಯರೆಲ್ಲ ಅಚ್ಚರಿ ಉಂಟತ್ತ ಅದು ಎಂಕಲು ಪುರ್ಪನ ಪತ್ತನಗ ಹಾ. ಆ ಪುರ್ಪ ತುಂಬಟ್ಟ ಬಲ್ತೊಂದುಂಡು ಪುರ್ಪ ಪತ್ತರಿಗೆ ಆವತ್ತಿಜ್ಜಿ ಇದು ಆಶ್ಚರ್ಯ ಗೊತ್ತುಂಡ ಪುರ್ಪಾನು ಇತ್ತಿನ ಜಾಗೆಡು ಉಪ್ಪುನು ಅಂಡು. ಅವು ನಿಖಿಡು ಕೊಯ್ಯರನೆ ಬೋರ್ನಾಗ ತುಂಬ ತುಂಬ ಕೂಡ ತುಂಬ ತುಂಬ ಒಲಿಪುಂಡು ನಿಖಿಡು ಸರಿ ತೂಯರ ಒಡಮುಟ್ಟೆ ಪೋಯ ಗೊತ್ತುಂಡ ಕಾರದಾನಂದ ಆಹಾ ಕಾರಿಂಜಿ ಕಾರಿದ್ಯ ಆಹಾ ಅವು ತುಂಬ ತುಂಬ ಹೋಗ್ನೆ ತಂಗಡಿ ವಿಶೇಷನೇ ಗೊತ್ತುಂಡ ಮಗಪಾಯಿ ನೀರು ಮುಟ್ಟ ಪೋನಾಗ ಸೊಂಟಪಾಯಿ ನೀರು ಮುಟ್ಟ ಬರ್ತಂದು ಹಾ. ಸೊಂಟಪಾಯಿಗೆ ನೀರು ಪೂಜೆ ಚಿಕ್ಕು ಚಿಕ್ಕು ಬಣ್ಣದ ಯೋಚನೆ ಮಾಡ್ತಿದ್ದ ಪೋಣ ಹಾ. ಕೆಕ್ಕಿನ ನೀರು ಮುಟ್ಟ ಪೋಂಡು ಕೆಕ್ಕಾಯಿ ನೀರು ಕೆಕ್ಕಾಯಿ ನೀರಿಗೆ ಪೋಂಡತ್ತ ಹಾ, ಹಾ. ಆಂಡ ಕೆಕ್ಕಾಯಿ ನೀರು ಮುಟ್ಟ ಪೋಂದಾಗ ಓಡಿತು ನಂಗ ತುಂಬ ಆಹಾ ತಾನೆ. ನೆನೆದ ಅಂತಿನ ಚೆಕ್ಕೆ ಬತ್ತೋದು ಪೋಂಡವು ಓ ಗೋಡೆ ಪೋಣನೆ ಗೊತ್ತಿತ್ತು ತಂಗಡಿ ಎಂಕಲಲ್ಲಿ ಏರು ಎಡ್ಲ ಕೊಯ್ಯರ ಆವತ್ತಿಜ್ಜಿ ಅತ್ತು ಇನ್ನರ್ದಾವ ಏನರ್ದ ಇಲ್ಲ ಇನ್ನರ್ದಾಯ್ತಪ್ಪ ಇನ್ನರ್ದಿಲ್ಲ ಇಜ್ಜಿ ಪಾಪ ಅಲ್ಲಿ ಬಾಯಿ ಬಿಟ್ಟು ಪಾಕಿ ನಿಜ ನಿಂತ ಈ ಪ್ರಯತ್ನ ಮಾಡ್ತಾನೆ ಮಲ್ತಾನ ತುಂಬ ಈತ ಮಲ್ಲ ಎಲ್ಲ ಎಣ್ಣೆಕ್ಕ ಈದಾದ ಪ್ರಯತ್ನ ಮಾಡ್ತಾನೆ ಅದೆಲ್ಲ ಕಡಿಮೆ ಆದ ಕೇಳಿದ್ದಾರೆ ಅದು ಮುಟ್ಟು ಪ್ರಯತ್ನ ಮಾಡ್ತೇನೆ ಹೆಚ್ಚು ಆಡಿದ ಪ್ರಯತ್ನ ಆಗೆಲ್ಲ ಪ್ರಯತ್ನ ಮಾಡ್ತೀನಿ ಗೊತ್ತುಂಟ ಈ ಒಟ್ಟಿಗೆ ಚಿಕ್ಕಿಜಿ ಬಂದಾಗ ಅಕ್ಲಿ ಬರಲ್ಲ ಅವಕಾಶ ಕೊಡಂದ್ರೆ ಈ ಚಿಕ್ಕಿಜಿ ಬಂದ್ಪನ ಪ್ರಯತ್ನ ಮಾಡ್ತೇನೆ ಅದ್ರಲ್ಲಿ ಬರೀ ಉಂಟಾದ ಚಿಕ್ಕಿಜಿ ಇಚ್ಚಪ್ಪ ಮೊದಲನೇ ಕಡಪೆ ಅಲೆನೇ ಕಡಪೆ ಮಾತಿನ ಕಡಪುಂಡು ನಾನು ಎಲ್ಲ ಪ್ರಯತ್ನ ಸಿಕ್ಕಿದ್ದಿ ನಮ್ಮ ಮುತ್ತತ ಮರದಕ್ಕೆ ಬಿಟ್ಟು ವಿಶೇಷವಾದ ಪುರ್ಪ ಇಚ್ಚಿನವು ನಿಖಿಲ ಸಿಕ್ಕೊಂಡು ಇಚ್ಚಿ ಸಿಕ್ಕೊಂಡೆ ಅದ ಅವು ಓಡೆ ಓಡೆ ಆಚಕ್ಕ ಹಾ ಅಪ್ಪಂಡ ಇನ್ನು ಈ ಪ್ರಕೃತಿದ ಬಾರಿ ಆಶ್ಚರ್ಯ ಒಂಜಿ ಪುರ್ಪ ನಮ್ಮ ಕೈക്ക് ತಿಕ್ಕಂದ ತಪ್ಪಾವೊಂದೊಂದು ಬಣ್ಣಂದ ಬಾರಿ ಮಲ್ಲ ವಿಶೇಷತೆ ಆ ಗರ್ವದ ಪುರ್ಪ ಐಕ್ಲೊಂದು ಗರ್ವ ಸಿಕ್ಕ ಏನು ಅಂಚಿನ ವಿಶೇಷವಾದ ಪುರ್ಪನು ಇತ್ತೆ ನಿಖಿಲೆಗೆ ಆಪುಜಿ ಬಂಡದ ಇಂಕು ಒಪ್ಪಿಸಾಯರಿ ನಿಖಿಲ ಕೂಡ ಕಿವಿ ಕೊಡ್ತು ಕೇಳುದು ಅಂಚಿನ ಸುರ್ಕುದ ಪುರ್ಪನು ಎನ್ನ ಪ್ರಯತ್ನ ಪತ್ತದು ಯಾನ ಕಣಪನ ಕುರುಲಿಂದ ನಿಖಿಲ ಆದಿ ಜನಲ ಉಂಟು ಬಾಳ ಯಾನನ್ನು ಸುಳ್ಳು ಮನೆ ಖಂಡಿತವಾದ ಗಣಪ ನಿಖಿಲು ಓಡಿತು ದಂಡೆಡು ಒಂದೊಂದು ಇಟ್ಟಾಗ ಯಾನು ಬೋಪೆ ನಿಖಿಲು ಪೂರ ನಿಲೆದಾಂತಿ ನಡೆ ಕೊಟ್ಟಿನ ಯಾನು ನಿಲೆದಾಂತಿ ನಡೆ ಹೋಗ್ಬಿಟ್ಟು ಕಾಲಿಗಾಗಿ ಹೋಗ್ತದೆ ನಿಖಿಲು ಕೊಡ್ತೀನಿ ಅಂತಿನ ಬಂದಾಗೆಲ್ಲ ಕೊಡ್ತಾರೆ
ಗೆಜ್ಜೆಗತ್ತೆ ಉಂಟು ಹಾ. ಪನ್ನೆ ಕತ್ರ ಉಂಟು ಒಂಜಿ ಕೈಗೆ ಗೆಜ್ಜೆತ್ತಿ ರವಣ ಗೆಜ್ಜೆತ್ತಿ ಒಕ್ಕನಿ ಕೈಗೆ ಪನ್ನೆ ಕತ್ರ ಇನ್ನೇನು ರಸ್ತೆ ಎಲ್ಲ ಬತ್ತೊಂದು ನೀರಿಗೆ ಜತ್ತಿಗೆ ಕಣಗಳು ಕೊಳ್ಳೋದಿಲ್ಲ ಇದು ಅಕ್ಷರಿ ಅಕ್ಷರಿ ಬಾರಿ ವಿಶೇಷ ಮಾಡಿದ ಬರುವ ಇನ್ನೊಂದು ಕೊಡು ತೋಚನೆಯ ಕೈಗೆ ಸಿಕ್ಕನು ಬೇರೆ ಕೃಷಿ ಮಂತ್ರಿಯ ಕುರುಪ ಅದು ಈತ ಪೊರ್ಲದ ಕುರುಪ ಯಾನ್ ಏಕೆ ಸುಲಭಡಿ ಈ ಕೊಂಡ ಸೊಂಟಪಾಯಿ ಮುಟ್ಟಪೋಯೆ ಸಿಕ್ಕಾಯಿ ಮುಟ್ಟಪೋಯೆ ನಿಲದಾಂತಿ ಕೊಂಡು ಸಿಕ್ಕುದೇ ಮನೆಂತ ಮಾಡ ಯಾನ್ ಆಟ ದೂರ ಕೂತಿ ಪಕ್ಕ ಯಾನ್ ನೀರಿಗೆ ಜತ್ತದಲ್ಲಿ ಆಟ ದೂರ ಕೋಣಗೆ ನಿಕ್ಲೆಂಟು ಮುನಗ ದುಂಬು ದುಂಬು ಹೋಗಿತ್ತು ನಾವು ಏನಾನ ತೂನಾಗ ಅಲ್ಪ ಇತ್ತು ನಾವು ಎನ್ನ ಕೈ ತಲೆ ಕೈ ತರಬೇಕು ಗೊತ್ತಂಡ ನನ್ನ ಕೈ ಸೇರು ಓಹೋ ತೂದು ಜ್ಯೋತಿ ಗಡಾಲೆ ತಿರುಗುಲೋ ಪಂಡಿತ ಕಣ್ಣನೇ ನಂಬರಾಗೊಂಡಿದ್ದಿ ಎಂಕಲಿಗೆ ಸಿಕ್ಕವಿದ್ರ ಪುಷ್ಪ ನಿನ್ನ ಕೈತಲೇ ಬರ್ತೇನೆ ನಿನ್ನ ಕೈಗೆ ಸಿಕ್ಕಿದೆ ಎನ್ನ ಕೈ ನಾನು ಪ್ರಯತ್ನ ಮಾಡ್ತೀನಿ ತವಾದೆ ಬರ್ತೀನಿ ಅದೇ ಬರ್ತೀನಿ ಏತು ಪೊರ್ಲು ಉಂಡಿಯಾ ಈ ಪುಷ್ಪನ ಓರೆ ದೇವಿಗೆ ಕೊಟ್ಟಿನ ರೊಟ್ಟಿ ಕಣ್ಣು ಯಾವಂದು ಒಂದೇ ಪುಗಂತ ಆಗೊಂಡು ಅಪ್ಪ ಮಸ್ತ್ ಏನು ಮಾಡ್ತಿದೆ ಏನು ಮಲಗಿದೆ ದೇವರ ಸೃಷ್ಟಿ ಅಂದ್ರೆ ವಿಶೇಷವಾದ ದೇವಿನ ಸೃಷ್ಟಿ ಏನಿಗೆ ಸಿಕ್ಕೋಡು ಅಕಲಿಗೆ ಸಿಕ್ಕಿದಂತ ಮನಸ್ಸಿಗೆ ಸಂತೋಷ ಇದು ಯಾನು ಕೊಯ್ತಿ ಅಂತ ಮಾಡಿದೆ ನೀ ಎನ್ನ ಹುಡುಕಿನ ಅಷ್ಟೇ ಇನ್ನೇನು ನಿಖಿಲ ಆರು ಜನ ಸುರೂಪ ಪ್ರಯತ್ನ ಮಾಡ್ತಿದ್ದಾರೆ ಅತ್ತ ಎಂಕು ಪ್ರಯತ್ನ ಬಂತದ ನಿಖಿಲೆಗಿಲ್ಲ ಎಂಕಲ ಸಿಕ್ಕಿನಂಚಿನ ಪೂ ನಂಗೆ ದಕ್ಕಿನಂಚಿನ ಪೂ ಸಂಗಡಿ ಈ ಪುಷ್ಪಂಚಿ ಬೊಕ್ಕ ಇಂಚಿನೇ ಬಿಟ್ಟು ಬೋರ ಬಂದಿ ಅಂತ ನೆಟ್ಟ ಪುಲ್ಲು ಬೊಕ್ಕ ತಿಂಚಾವಡು ಕೊಂಡಾಂಡ ಐಕೆ ವಿಶೇಷವಾದ ಪುಲ್ಲು ದೂಡು ಬಂತಿನ ಆಶಂಕನೆಲ್ಲ ಉಂಟು ಬೇಟೆ ದಾಲತ್ತ ಸಂಗಡಿ ಈ ಪುಷ್ಪನೆ ನಿನ್ನ ತಲೆಗೆ ಮುಟ್ಟಲು ಬಂದ ಈ ಎನ್ನ ತಲೆಗೆ ಮುಟ್ಪವ್ರಿ ಅಕ್ಕನಕ್ಕೆ ಬಂಡಿ ಬಂಡಿ
ಓಡುದು ಆ ಕುಡ್ಕೊಂಡು ತೂಯಿನ ಕ್ಲಿನಿಕ್ ಅಂದು ಬಾರಿ ವಿಶೇಷವಾದ ಕಲಕಾರನಿಕ ಇತ್ತಿನ ಆ ಪೂನು ಕೊಯ್ಯೋಡು ಮನ್ಪುನಂಚಿನ ಅಂಗಡಿ ಈ ಕೆದುಕು ದಕ್ಕದು ಪ್ರಯತ್ನ ಮಾಡ್ತಿನ ಕ್ಲಿನಿಕ್ ಅಂದು ಸಾಧಾರಣ ಪ್ರಯತ್ನ ಗಾವು ದಿಕ್ಕೀಜು ಯಪ್ಪ ದೇವರೇ ನಿಖಿಲ್ನ ಆಶೆ ನಿರೀಕ್ಷೆ ಸುಳ್ಳಾಯಿತು ಐನು ಯಾರು ಮಾಡ್ತಾರೆ ಅನ್ನೋ ವಿಶ್ವಾಸ ಏನಾಗಿರ್ತಾರೆ ಅಂದ್ರೆ ನೀರಿಗೆ ಜತ್ತದ ಮಂತೆ ದೂರ ಕೊಯ್ ಬಿಟ್ಟಿಗೆ ನನ್ನ ಕೈಗೆ ತಾನು ಒಲಿದು ಬರ್ತೀನಿ ಅಂದು ಆಂಡ ಯಾನು ಕೊಯ್ನಾಲ್ ಬಂತ್ರ ಉದ್ದೇಶದು ಕೊಯ್ನ ಎಂಕಿ ಆ ಪೂ ಸಂತೋಡು ಎಣ್ಣ ಕರಿಕೆ ಜೀವನೋಡು ಯಾನು ಬಂದ್ಕೊಡವು ಇಂದು ದಾಯಗಿಂದು ಈ ಪಾತ್ರೆ ಯಾನು ಒಪ್ಪುಜಿ ಕಾರಣ ಉಂಟು ಈ ಪುರುಪು ಬಂಗಾರ ಕೊಂಡಾಗೊಂದು ರೀತಿಯ ವಿಶೇಷವಾದ ಆಸೆ ಆಸೆ ಉಂಟು ಅತ್ತ ಅಪ್ಪಂಡ ಈ ಆಸೆ ನಿಖಿಲಾಗಲೇ ಇತ್ತು ಯಾರು ಕೊಯ್ತನ ಮಾಡ್ತಾರೆ ಒಂದೇ ಕಾರಣ ಕೊಡೋದ್ರೆ ಯಾರು ಬಿಡ್ಕೊಡು ಅದು ಮೂರು ಬಿಡಿಕೊಡು ಅಂತ ಬಿಡಿಕೊಡು ಎನ್ನ ಉದ್ದೇಶ ಎನ್ನ ಆಸೆ ಅಂಚತ್ತು 7 ಜನ ನಮ್ಮ ಇತ್ತಂದಲ್ಲ ನಮ್ಮ ಸರ್ರ ಬೇಟೆ ಬೇಟೆ ಅಂಡಲ್ಲ ಮನಸ್ಸು ನೋಡ್ಕೊಂಡು ಒಂಜಿ ಅತ್ತ ಐಕು ಕೊಡಾದು ಎನ್ನ ಅಭಿಪ್ರಾಯ ದಾಣಿ ಬಂದದ್ದು ಐಕಿತ್ತಿನ ಆದಿ ಹೆಸರು ಉಂಡತ್ತ ಆ ಪುರ್ಕೊಡು ಅದು ಹೆಸರು ಮಸ್ತು ಆ ಆದಿ ಹೆಸರಿಗೆ ಒಂದೊಂದು ಹೆಸರನ್ನು ಗತ್ತದ ನಿಖಿಲು ಮುಡಿತು ದೇವರನ್ನ ಪುಟ್ಸಾದನ್ನು ನಮ್ಮ ಮುಡಿತೊಂದೇನ ಅವೇ ನಮ್ಮನೆ ಆದಿ ಆ ಹೆಸರನ್ನು ನಿಖಿಲು ಮುಡಿತೊಂಡಲ್ಲ ಬೊಕ್ಕ ಒಡಿನೇ ಎತ್ತೊಂದು ಐದು ನಿಖಿಲು ಮೋಕಿಡಿ ಎಂಕು ಕೊರಿಯರ್ ನನ್ನ ಯಾರು ಮುಡಿತೊಂದು ಸಾದ ಪಾತ್ರ ಬಗೆ ಬಗೆ ఇంకులు ఆచరణ నేను సంగడి పడినది ఇంకన బాలయ పడిన చూడిసినట్లు ఇంకులు అత్త అప్పేన ఓకే నిక్కెంకులు కొరందిస్తా ఆచరించి అప్పే వచ్చిన గౌరవమైన పాలగిచ్చిన ఇంకలను చూడగా సంగడి ఆ పుష్పనే కంచిరాలి ఈ మురిప్ప ಬಂದಾಗ పంచిన పాత్ర ఇచ్చిన ఐటిచ్చిన ఆ చేసిన నికులెత్తి తలకెదేలే ఆ గొల్లు నెక్కులు తూప పండదు బాలే నిన్న పాత్ర సత్య ఆండ ఆ పుష్పనిచ్చిన ఆ చేసిన చెత్త పన్నాడ ఆ పుష్పದ పొర్లు పోల సాధ్యಕ್ಕೆ ಬಂದಿಗೆ పొర్లు ಕೆಟ್ಟದು ಹೋಗ್ಬಿಡುದ పొర్లు ಕೆಟ್ಟದು పోయిಬಕ್ಕ ಆ పుష్పని మీద తలకెది ఏడు పన్నాడ ఆ పొర్లు తోట సాధ్య ఉండ ಬಂದಿಗೆ అయితే ಖಂಡಿತ ಸಾಧ್ಯವಿತ್ತು ಆ పొర్లు తిన్నిన పుష్ప ಏನೇಗೆ ಸಂದೆ ಉಡ ಅಕರೆಗೆ ಮಾತ್ರ ಸಂದೆನ ಸಾಧ್ಯ ಐದು ಬೋಡಾದಿ ಎನ್ನ ಮಾತತ್ತೆ ಎಂಕನ ಆದಿ ಜನರ ಆಸೆ ಬಂದೆ ಆ పుష్పనే నిన్న తనకి ముడిపోడు పండది నికలే అత్తయ్య అంత ತಾನ ಮಕ್ಕಳಿಗೆ ನಿಕ್ಕಲು ಸಾಧ್ಯ ಇಲ್ಲಯ್ಯ ಒಂದು ತಂಗಡಿಗೆ ಸೇರುತ್ತಾ ಅತ್ತ ಈ ಪಾತ್ರೆ ದುಡ್ಡ ಅಂತಂತೆ ಅಕ್ಕನು ಯಾರ ಪಾತ್ರೆ ಸರಿಪಡಿದ ಯೋಚನೆ ಮಾಡ್ತೀರ ಅಕ್ಕನು ಎಲ್ಲ ಪಾತ್ರೆ ದಂಟಿದ ದುಂಪೋಯಿನ ಗದ್ದಿಗೆ ಗೊತ್ತಿನ ವಿಚಾರ ಅತಿ ಮಾತ್ರ ಎಲ್ಲ ದಂಟು ಅತ್ತ ಅತ್ತಯ್ಯ ತಂಗಡಿ
ಯಾರು ಹೋಗುದ ನಿಕ್ಕುಡು ತಂಗಡಿ ಮುಡಿಪಾಡು ಪೂನು ನಿಕ್ಕು ಬೋಡ ನಿಕ್ಕು ಹಾಲು ಪಾತಿಯನ್ನೇ ಇಂಟಿ ಬರ್ತೀನಿ ಪಾತಿ ನಿಕ್ಕು ಬೋಡ ಎಲ್ಲಿ ಹಾಕೋ ಎಲ್ಲಿ ಅಕ್ಕ ಎಲ್ಲಿ ಹಾಕ ನಿಕ್ಕು ಬೋಡ ಕುರ್ಪ తీయన ఎరే ఇలా మొట్టి వాళ్ళు బయట పాతిర్తారు వాళ్ళ కన్నీరే ఉండిస్తారు అప్పండ ఆ పొన్నును నిక్కు తరే తీర్కే పురుషుడు ఆ పొన్ను నీకు ఓడు ఈ ఐట సింగరాత్రి తునగా ఇంకా నా మనసు దింగిద బర్కు ఇంకా వల్ప ముడి మూలేనా పని ముడిపడి ఆపుది ఆట సమయ ఇజ్జత అన్నండి ఐక బోడాde ఇంకా మున్పలేనా ఇంక ಗೊತ್ತಿಗಿ ಮುಡಿಪಾವಣಕ್ಕೆ ನಿಕ್ಕಲ್ಲ ಮುಡಿಪಾವಣ ಓದ ಒಂದು ಪರಲ್ಪ ಒಲ್ಪ ಬನ್ನಗ ಮುಲ್ಪ ಆಪುದು ಕೆದು ಬರೀತೆ ಮುಡ್ಪೆ ಬನ್ನಾಡ ಐ ಕೊಜಿ ಪುರ್ಲಾತ್ತಿ ಸಾಯಬನ ಗಂಟೆನೆ ತನಿಗೆ ತಿಪ್ಪಿರ ಬನ್ನಿಗೆ ಬಂಗಾರದ ಅರಮನೆ ಉಂಡ್ರಿ ಅಂದೆ ಬಂಗಾರದ ಅರಮನೆಗೆ ಮತ್ತೊಂದು ಪೋರಾಟನೆ ಕಿಚ್ಚಿ ಬನ್ನಿಗೆ ಬನ್ನಿ ಬಂಗಾರದ ಬಾಲನೆ ಉಂಟು ಅದೇ ಬಂಗಾರದ ಬಾಲನೆ ಒಳ್ಳೆಯ ಒಂದು ಮನೆ ಉಂಟು ಅವೆಲ್ಲ ಮತ್ತೊಂದು ಬಣ್ಣ ಮೆತ್ತಿಗೆ ಎಣ್ಣೆ ಕುಜಲೆಗೆ ಕುಜಲೆ ಎಣ್ಣೆ ಬಂಗಾರದ ಬಣ್ಣದಲ್ಲಿ ತಲೆ ಕೂಡ ಬಡ್ತೀಯ ಇದೇ ಬರೆಯ ವಾವ ಎಣ್ಣೆ ಕುಜಲಿಗೆ ಕುಜಲೆಲ್ಲ ಮಾಡಿ ಏನು ಕೊಡುವ ಏನು ಸುತ್ತಯ ಕುಜಲು ತಲೆ ನೈತಾ ನಿಕ್ಕುಳ ಕುರ್ಕೊಂಡು ಮುಟ್ಟಿದಾನೆ ಏನು ಕೊಣ್ಣು ತೋರಿಸೋದು ಆ ಕೊಣ್ಣುಗೂ ನಮ್ಮ ದೃಷ್ಟಿಯ ಪೂರ್ವದ ಅನ್ನ ಇಷ್ಟು ಐದು ಸಿಂಗಾರ ಲೆಕ್ಕ ತೋಜೊಂದಿಲ್ಲಲು ನಮ್ಮ ಕಣ್ಣಿಗೆ ಮದುವಾಳ ಇದ್ದ ಲೆಕ್ಕ ತೋಜೊಂದಿಲ್ಲಲು ಅಕ್ಕ ಅದಯ್ಯ ಮಾತಿದೆ ಮಾತಿದೆ ಏನೇ ಕರಿಯೇ ಗೊತ್ತಾವೊಂದಿದ್ದಿ ನೇತ್ರ ದೇವಿಯ ಕಲ್ಪನೆಂಚಿನ ಪುಟ್ಟು ರಾಜ್ಯದ ಪುಟ್ಟತ್ತ ಚುಪ್ಪುಡತ್ತ ಮಾತಲ್ಲಿ ಕೂಡ ಕಡೆ ಕೂಡ ಗೊತ್ತಾಗೋದು ಕೊಡ್ತದೆ ಬೇರೆ ಒಟ್ಟಾಗಿ ಕತ್ತಲೆ ಈಗ ಅದಕ್ಕೆ ಹೋದು ಜಪ್ಪುಲ ಕೇಂಕುಲ ಕೂಡ ಜಪ್ಪು ಅದೇ ನಿಕ್ಲಿಕ್ಕೆ ಜಪ್ಪು ಜಪ್ಪು ಸರಿ ಅದನ್ನ ಸಿರಿಮುಡಿಗೆ ಸಿಂಗಾರವಾಗುತ್ತದೆ ಯಾರನ್ನ ಮಲ್ಲಿಗೆ ಉಲ್ಲಾದೆ ಒಲಿಯ ತಾವರನ ಹೊರಟಿರುವ ಈ ಆಳು ಲೋಕವಾರಿ ಈಶ್ವರಿ
భారీ సంతోషం ఆయన గెలిచినాడు ఇట్టి పిలకనే తిరిగి ఆడిపోయింది కన్ను బులాದ ಸುಮಂಗುಲ್ಲೇ ಎನ್ನ ಕಣ್ಣ ಎದುರು ಲೋಕದ ಉಳ್ಳಾಯೇ ಈ ಎನ್ನೈ ಅರಮನೆಟ್ಟು ಎನ್ನ ಅದಕ್ಕೆ ಇರುಲ್ಲರು ಸ್ವಾಮಿ ಈ ರೀತಿ ಬಂದರು ಯಾಂತ್ರಿಗೆ ಆಗ ಸುಮಂಗು ಗುರುಜಿಗೆ ಈ ದೃಶ್ಯ ಇನ್ನು ಸತ್ಯಾಮಿ ಅನು ಪುಣ್ಯ ಸ್ವಾಮಿ ಈ ಸ್ಥಿತಿಗೆ ಇಂಕ ತೋಜಿರು ಬರುವುದಿಲ್ಲ ಈತ ಎದುರು ದಾನ ಪಣವನ್ನು ಇಂಕ ತೋಜಲು ಇದ್ದಿಲ್ಲ ನಾಳೆ ಕಟ್ಟುಂದು ఆయన ఎడదామన కై ముట్టింది ఈడ కట్టుంది లోకదుల్లాయా యాడ తప్పు మందే స్వామి యాడ తప్పు మందే కోడ్యడ కోడ్యడమై పగతియే ನಿಕ್ಲೇ ಗೊತ್ತಾಯ್ತು ಅತ್ತ ತಲೆಗೆ ಮುಡಿಕಿನ ಬಲಿಯ ತಾವರ ಇಟ್ಟ ಉಂಡ ದೂಲಗೆ ಏಳನ ಗುಂಡದ ಉಲೈ ಈ ಲೋಕಮಾರೀಶ್ವರ ಎಂತ ಬುದ್ಧಿಯಲ್ಲಿ ಬಣ್ಣ ಆಚಿರೋಳು ಅತ್ತ ನಾನು ಬಲಿಯ ತಾಮರದ ಹೊರಟು ನಿನ್ನ ಏಳನ ಗುಂಡದ ಉಲಯ ಬೈದಿನ ನಾನು అక్కడ తీసుకెళ్ళారు ఎన్న కలిసి ఈనాడు వస్తారు అయితే ఉద్దేశదానే అంతరి ಎಂಕಿ ಎನ್ನ ಚಾಕಿರಿದೆ ಬೆರಣ ಮಾಡಿದ ಗೋಡು ಪಡಿಚಾದ ನೆರೆಯ ಅನ್ನು ಬಂಡದ ಎಂಕಿ ವಿಷಯ ತೆರಿಂದ ಅಂಚಾದಿಪ್ಪ ಸೊಡ್ಕುದು ನಿಜ ಹುಡಾಗ ಬಂಡದು ಮಿತ್ತ ಮಿರಿಲೋಕ ಬಿಡುದು ಕಿರ್ತ ಸಿರಿಲೋಕ ಹೋಗಿ ನಾನು ಬರ್ತೀನಿ ಆಯ್ಡ ತಪ್ಪಾತಿದ್ಯ ಈ ನಿನ್ನ ಕೊಡುವ ತೂನ ನಿನ್ನ ಕೊಡುವ ತೂನಾಗ ಎಂಕಿ ಕಾಡ ಮಲ್ಲಿಗೆ ತಲಕನೇ ತೋಚಿದೆ ಕಾಡ ಮಲ್ಲಿಗೆ ಕಾಡ ಮಲ್ಲಿಗೆ ಸೋಮನಾಥಗೆ ಭಾರಿ ಪ್ರೀತಿಯ ಕಾಡ ಮಲ್ಲಿಗೆ ಒಂದು ಭಾರಿ ಪ್ರೀತಿ ಅಂದ್ರೆ ಈ ಅಡೆಯಾಗಿ ಜತ್ತದಿತ್ತ ಜತ್ತದಿಪ್ಪುರನ್ನ ಕುರುಮನ ಪೂರ ಅಂತುವಿಯೇ ಪಟ್ಟೆಯಿಂದ ಉಪ್ಪುಗುಪ್ಪುನ ಕಂದ್ರೆ ಪಟ್ಟೆಯಿಂದ ಪುರ್ತಿ ನೋಡ
ಆಶ್ಚರ್ಯ ದೇವರಿస్తే ಚಂದ್ರನ ಮೂಲೆ ಆ ಬಟ್ಟೆಯ ಚಂದ್ರನ ಕೊರಲು ಪುಣ್ಣವೆದ ಚಂದ್ರ ಉದಿತು ಬರ್ತಿ ಪುಣ್ಣವೆದ ಚಂದ್ರ ಮನೆ ಕೊರಲು ತೋಜು ಅರ್ಥ ನಾರಾಯಣ ದೇವರ ಮಗೆ ಆ ಮನ್ಮತೆ ಬರ್ತನ ಕರ್ಮದ ಬಿರುವವಳು ಐತ ಲೆಕ್ಕನ ಬಗ್ಗದ ಪುರ ನಿನ್ನ ಕುರುಬು ಜಿಂಕೆದ ಲೆಕ್ಕ ಕೋಟಿ ಅಜ್ಜಿಗೆ ನಲಿಪು ನಂಚಿತ್ತು ನಾರಾಟ ನಿನ್ನ ಕಣ್ಣು ಉರೆ ಉರೆ ಕಿಮ್ಮಿಲದ ಕಣ್ಣು ಅವು ಬಾರಿ ವೇಗವಾದ ಬೀಸ ಬೀಸ ತಿರ್ಕೊಂಡಿತ್ತು ಹೆಚ್ಚಿನ ಕೋಡಿ ದುಂಡು ನಿನ್ನ ಕಣ್ಣು ಮೂಗುದು ಬಂದ್ಕೊಡವು ಅವ ಅಡೆಗೆ ಅರಾಳದ ಹತ್ತಿ ಅಡೆ ಮೊಗ್ಗಾದಿಪ್ಪನ ಸಂಪಿಗೆದ ಕುರ್ಕೊಂಡಂತ ಅವೆತಲೆ ಗತೋಜು ಸಂಪಾಯದ ಮೊಗ್ಗೆದ ಲೆಕ್ಕೊಂಡು ಪರ್ಣದ ಮಧ್ಯೆ ಮನೋಲಿ ಉಂಡತ್ತ ಮನೋಲಿ ಅವೆ ಎರಡು ಭಾಗ ಬಂತು ಎಂಚ ಪಂಚನಿಂದ ಬಿಮ್ಮ ತೋಜು ಆ ಪುಂಡಲ್ಲಿ ಕೂಡ ಕೇದಾಯಿದ ಲೆಕ್ಕಂತ ಆ ಕೆನ್ನೆ ಒಬ್ಬ ನಾರಾಯಣ ದೇವರ ಕೈಟಿಪ್ಪನ ಬಲಮುಡಿ ಶಂಕ ಉಂಡತ್ತ ಐತ ಲೆಕ್ಕಂತ ನಾ ಕೆಕ್ಕಿರಿ ದೇವರ ಗುಂಡದ ಕುಮಾರದಲ್ಲಿ ತೋರಿನತ್ತ ಅವು ಕಲಸ ಅಂಚಿನ ರಡ್ಡೆ ಅಮೃತ ಕಲಶದ ನಡು ತಿರುಗುವಿದೆ ನಿಜರತ್ತ ಕರಿಯ ನಾಗಿ ವಿಶ್ರಾಂತಿ ಪಡೆಯುವುದಿಲ್ಲೇನೋ ಬಂತು ಲೆಕ್ಕ ఆయన ಕುಜಲು ದೈವನಂಚಿನ ಬರುವುದು ಕಾಡಿನ ರಾಜ ಇರುತ್ತ ಸಿಂಗನಂಚಿನ ಸೊಂಟನಿಂದು ಬಾಳದ ದಿಂಡುಗಳ ಕಪ್ಪು ನಂಚಿನ ತೋಟೆ ಆತ ಮಾತ್ರ ಕೆಂಪು ತಾಮರದ ಹೊರಟು ಪುನಃ ನಿನ್ನ ಪಾದ ತಿರ್ಕದ ನಿತ್ತು ಮುಟ್ಟ ತೂಡಲ್ಲ ಕೊರುವುದ ಸಿರಿ ಸಿಂಗಾರ ನಿಜವಾಯಿನ ಸಿರಿ ಮೈಸಗೆ ಇನಿ ಸತ್ಯವಂತ ಈತ ಕೊರುದ ಒಂದು ಕೊರುವುದು ತೂಕಲ್ಲಿ ಅಲ್ಲಿ ಎನ್ನಿದ್ದಂಡೆ ಇದೆಲ್ಲ ಕೋಡಿ ಹೊಡೆದಿದ್ದ ಕಾಡ ಮಲ್ಲಿಗೆ ಕಾಡುಪುರ ಮಲ್ಲಿಗೆಗೆ ಐತಿ ಏನಾನು ಕೊಡೋದು ಮುಡಿಪೇರೋ ಅದನ್ನ ದೇವರ ತರಕೆ ದೀಪೇರೋ பொಣ್ಣನ ತರಕೆ ದೀಪೇರೋ ದೇವರನ ಪಾದವು ಸೇರು ನಾವು ನಿರೀಕ್ಷೆ ಮಲ್ಪೂಜೆ ಹೇಳ್ಪುರ ಐತ ಕೊಡಲು ಅಂಚೆ ಪುರ ಹೇಳ್ಪಲ್ಲ ಅತ್ತ ಇತ್ತ ಈ ಕಾಡ ಮಲ್ಲಿಗೆ ಈ ದೇವರನ ಕೈ ಕಡೆ ಸೇರುವುದು ಮಾಡಾಯ್ತು ಸೌಭಾಗ್ಯ ತುಮಲ್ಲ ಬನಿಗೆ ಅಂಚಾದಿ ಪುನಗ ಈ ಪೋಡಿಯಡ ಎರಡೊಟ್ಟಿಗೆ ಮಿತ್ತ ಮಿರಿಲೋಕೋಗು ಬತ್ತನ್ನಾಡ ಲೆತಲು ದೇವಿ ಮೈ ಸಗರ ಲೋಕದೊಳ್ಳೆಯೇ
అర్థం మీరు లోపల ఉల్లాయ వీర పాత్ర సన్మతని ఆయన ఆయన మనసును ఇచ్చిన సమాధాన ఉంది ನಿಮ್ಮ ಮನಸ್ಸಿನ ಸಂಪೂರ್ಣ ಪೂರ ಈಗ ಹಿಂದಿನಿಂದ ನಾನು ಕಲಿತೋರ್ನಾಂಡ ಈನ ಪಂಡಿಲಕ್ಕ ಈನ ಆಸನಕ್ಕೆ ಉಪ್ಪೇರೇನು ಅಥವಾ ಈನ ಒಟ್ಟಿಗೆ ಈನ ಲೋಕಕ್ಕೆ ಬರೆಯೇನು ನಾನು ಖಂಡಿತ ಮಾತ್ರ ಯಾರು ತಯಾರು ನನ್ನ ಒಪ್ಪಿಗೆ ಉಂಟು ಸ್ವಾಮಿ ಒಪ್ಪಿಗೆ ಉಂಟು ನಮ್ಮ ಇನೇ ಬದುಕಿನ ಲೆಕ್ಕ ರಾಮ ಮಿಕ್ಕ ನಿರಿಲೋಕವು ಸೇರಲಿಕ್ಕೆ ನಿನ್ನ ಒಪ್ಪಿಗೆ ಉಂಟು ಖಂಡಿತ ಉಂಟು ಆಗ ನಮ್ಮ ಪೋಪಿನ ವಿಚಾರ ನಿನ್ನ ಬಲಿಯ ಬಲ್ದಿನಾಗಲಿಗೆ ಪೂರ ತೆರೆಯೋದು ನಾಡ ಒಂಜಾದ ದಿನಬಹುದು ಪಾಡಿ ಬಾಕಿ ಈ 7ನೇ ಯಮಗುಂಡನ ಪಾಡಿ ಬಾಕಿ 7 ರಾತ್ರಿ ನಿಮ್ಮ ಬಗೆಯ ದೆಪ್ಪಂದಿಲೆಕ್ಕ ನಾನು ಸೂರ್ಯಚಂದ್ರರಿಗೆ ಅಪ್ಪಣೆ ಕೊರದು ನಿನ್ನೊಟ್ಟಿಗೆ ಎನ್ನ ಜೀವನ 7 ಬಗೆಯ ಎನ್ನ ರಾತ್ರಿ 7ನೇ ಯಮಗುಂಡೊಡಿ ಬಲ అన్న పూజల పండి నెప్పుగా ఓ ಅಂಗಡಿ ಬಂದು ಬಾರಿ
ಪಾತಿರಿಯರನ್ನು ಖಂಡಿತವಾಗ್ಲೂ ಯಾನು ಬೇಜಾರು ಬಂತೋನೆ దానికి పండ ఎన్న ఈ స్థితిని చూడు నీకు ఆనమని పండుందిಲ್ಲ ఉంజి పాచర పణందిరి ఈ అక్కల సమేత ఈ నమని దట్టి మాత్రమే విషయమే నిర్ణయ చూపిన పాతిరియ ಆಂಡ ನಿಖಿಲ ಮನಸ್ಸಿಗೆ ಏತು ತಿಸಿರಿತ್ತಿಂದಲ್ಲ ನಿಖಿಲ ಹೋಗಿದ ತಂದಕ್ಕೆ ಎನ್ನಮಿಟ್ಟು ತಿಸಿರಿದ್ದಿಂದ ಅಸಲು ಮೋಡಿನ ತುಲಗಡೆ ಗೊತ್ತಾಕೊಂಡು ಅದಕ್ಕೆ ಏನು ತೊಂದರೆ ಇಲ್ಲ ಆಂಡ ಯಾರು ಮಾಡ್ತೀನೋ ತಪ್ಪು ನೀನು ಅಕ್ಕ ಯಾರು ಮಾಡ್ತೀನಿ ಅಂದ್ರೆ ಈ ಸ್ಥಿತಿ ಇದ್ದಾವರ ಅಥವಾ ಈ ಕಜ್ಜಾರದ ಅವರ ತಾಯಿಗೆ ಬಂತು ನಿಖಿಲ ಮನಸ್ಸಿಗೆ ಬೇನೆ ಆತಿ ನಂಗೆ ಅಪ್ಪೆ ಇದ್ದಿ ಆಂಡ ಎನ್ನ ಪಾಲಿಗೆ ನಿಖಿಲ ಆದಿ ಜನ ಅಪ್ಪೆ ಇತ್ತಿಲ್ಲ ಕಣ್ಣಿ ಮಗಲು ತತ್ವದ ಬೂರಿಯಲ್ಲಿ ನನ್ನ ವಾಪೆ ಕಾಂಡನ ತಿಸಿರು ಕರ್ಪಣು ಸ್ವಾಭಾವಿಕನೇ ಲೋಕದುಲ್ಲಯ್ಯ ಇತರ ದೇವೇ ರಾಜ ಆನದ ನೆನಪಿ ನಮ್ಮ ನನ್ನನ ಬಿತ್ತಲಿಗೆ ಬತ್ತಿನಂಚಿನ ಬಿರಾನನ ಮಾಣಿಗೆ ಯಾರು ಬುತ್ತನ್ನ ಪಾತ್ರದ ಮೇರೆ ನಿನ್ನೆರಿಯೇ ಆ ನಮ್ಮ ಮುತ್ತು ತಾಮರೆ ಇದೆ ಮಿತ್ರಿಗೆ ತೋಜಿನಂಚಿನ ವಿಶೇಷವಾದ ಕುರುಪ ಆ ಬುಲ್ದು ತಾಮರೆ ಅವು ಬೇತೆ ಏರ್ಲಾಗ್ತದೆ ಆ ಬುಲ್ದು ತಾಮರದ ಮೂಲ ಜಂಗಿದಿತ್ತಿನ ಪುಣ್ಯಾತ್ಮಿ ಬೇರೆ ಇತರ ದೇವಿ ಮಿಕ್ಕಿನ ಯಾಪೆಯನ್ನ ಕಡೆಕಾಯಿನ ಮುಡಿಪಾಯರ ಯಾನು ಏಳಾಗತ್ತೆ ನಿತ್ತು ಮೇಲ್ ನಿಂತಿಡು ರಾತ್ರಿದ ಪೊರ್ತುಡು ಪೊರ್ಲೂಗು ಜಿತ್ತಿಪ್ಪನ ಪೊರ್ತುಡು ಇತರ ದೇವಿಯನ್ನು ಕಣ್ಣೆದುರು ತೋಜೀರು ಗಾಯಗೊಂಡ ಯಾರು ಪುಟ್ಟಿನ ಪೂರ್ತಿ ಆರಿರ್ತೇವೆ ಯಾನು ಮಲ್ತಿನ ತಪ್ಪಾಣ್ಣಂದು ಪಂಡಿದಾರನ ಕಾರು ಗಡ್ಡ ಗುರಿಯೇ ಆಂಡ ಆರು ಮಾಪನ್ನು ಕೊಟ್ಟು ಆರ್ನ ಲೋಕಗೆ ನನ್ನ ಲೆಸಂದು ಬೋಪೆನ್ನ ನುಡಿನ ಪಂಡ್ತೀರಿ ಆಯ್ ನೀಡಿದವರ ಅಕ್ಕನಕ್ಲಿ ನಿಖಿಲ ಪಾಲಿಗೆ ಬೊರ್ಲೂಡಿ ನನ್ನ ಸುಯಿನಕ್ಲಿ ನಿಕ್ಲಿ ನಿಖಿಲ ಉಡಲಿಗೆ ನಡೆದು ಗಾನಾಂಡಲ ತಪ್ಪಾಯ್ತು ನನ್ನ ಮನಸ್ಸಿಗೆ ಬೇನೆ ಬೇಸರ ಆಯ್ತು ನಾಂಡ ಆದಿ ಜನಲ್ಲ ಒಂದೇ ಮನಸ್ಸುಡಿ ಇಲ್ಕಿ ಕ್ಷಮೆನ ಕೊಡ್ದು ಏನ ದಕ್ಷಿಣ ಮನಸ್ಸು ಯಾನ ಉಲ್ಲಯನ ಒಟ್ಟಿಗೆ ಬೋಪುನಾಗ ಆಶೀರ್ವಾದ ಕಡಪಡಿ ಕೊಡುದು ಮರ್ಲು ಬುದ್ಧಿಲದಾತೆ ದುಂಬುದು ಮರ್ಲು ಬುದ್ಧಿಲದಾತೆ ದುಂಬುದು ಬಾರೊಡಿ ಮಗ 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 ಈಸರ ದೇವರೇ ಬರಿಟೇ ತುವುದು ಬರೆಯಿಕೊಳ್ಳದ ಬಲವುದಕ್ಕೆ ಮಿರಿದೊರು ತಾರುಣತ ಬಂಧನೋ మీరు నముల తిరిగి జగటు తిరిలవాలే కుర్లు పోల్యుడు పోల తంగడి తంగడి ನಿನ್ನ ಪಾತ್ರಕ್ಕೆ ನಗ ಪ್ರದರ್ಶಿಸಿದ ಬಂತ್ರ ಮಗ ಈತಿನಿಟ್ಟ ಎಂಕುನು ಕಣ್ಣ ಕಣ್ಣದ ರೆಪ್ಪೆನಿಂದ ಜೋಪಾನ ಮಾಡಿ ಕಾಕೊಂಡ ಅದೇ ರೀತಿ ನನ್ನ ಗೊತ್ತಿನ ಕೂಡ ಎಂಕುನು ಬಾಲೆ ಬಾಲೆ ಪಟ್ಟದ ಅಕ್ಕನ ಮೊಗ್ಗನೆಯನ್ನು ಕೊಟ್ಟಿನಕುದು ಈ ಪುಟ್ಟುಡು ತಾಯಿಗೆ ತತ್ತದ ಪಾತ್ರಿಯ ಇಂಚ ತಾಯಗಾಡು ಪಣ ಎಂಕನಿಗೆ ಗೊತ್ತಾವದೆ ಕೋಡು ಏ ಪರ ನಿಕ್ಕಿ ನಿಕ್ಕಿ ನಿಕ್ಕಿನ ಕೂಡ ಎಂಕಲತ್ತು ಅಷ್ಟೇ ನಿನ್ನ ಕಣ್ಣಿನ ಕಣ್ಣೀರು ಬಂದಿಲ್ಲ ಅವಿ ಸೂಪ್ರಂತ ಎಂಕನ ಪಾಲಿಗೆ ಜಾಡಿ ಕೋಡು ಕಣ್ಣಡಿ ಮಾಪು ಮನ್ಕುಲ ಎಂಕುಳು ತತ್ತದ ಪಾತ್ರಿಯ ತೆರಿಯಂತೆ ಪಟ್ಟಿನ ಪಾತ್ರಕ್ಕೆ ನಿನ್ನ ಕುಡಲಿಗೆ ಬೇನಾದ ಕೂಡ ತಂಗಡಿ ಆದಿದಲ್ಲ ಬಾಯಿಗೆ ಪತ್ತಿನಕ ಪಾತ್ರದ ಗುರಿಯ ತಾಯಿಗಿಂತ ಆಡು ಈ ಪಂಡಿತ ಪಾತ್ರಕ್ಕೆ ಒಂದು ಸತ್ಯ ಹಣತೆ ಬರೆಸಿನ ಇರಟೆ ಬಟ್ಟಿನ ಪೋಬಂದಿಗೆ ಮನೆಟಾಕಿನ ಪೋಬಂದಿಗೆ ಆ ದೇವಿಯ ಬರೆಸಿನ ಕಡೆ ನಡೆಸಿದ ಪೋಳು ಪಂಚಿನ ಧರ್ಮಸ್ಥ ಈಶ್ವರ ದೇವಿನ ಹುಟ್ಟುಕೊಳ್ಳಾದ ಆ ಲೋಕನ ಸೇನಂಚಿನ ಪಾಲೆ ನಿನ್ನ ಪಾಲೆಗೆ ಬರ್ತೀನಿ ತಂಗಡಿ ಮನಸ್ಸಿಗೆ ಸಂತೋಷ ಎಂಕನ ತಂಗಡಿ ಊರು ಸೇರು ಅವಳು ಸೇರಿನಂತ ತಿದ್ದಿ ಅನ್ನ ಪಾಲೆಗೆ ಬಚ್ಚಿ ಒದಗಿನತ್ತ ನೆಕ್ಕು ಮನಸ್ಸಿಗೆ ಸಂತೋಷ ಆರು ದೇವರು ಏರು ಆರು ಪ್ರಪಂಚನೇ ಆಡುನಾರು ಆಳುವೇರಾರು ಸದಾಶಿವ ಆಳುವೆ ತಂಗಡಿ ಈಶ್ವರ ದೇವರಾರು ಆ ಈಶ್ವರ ದೇವಿಯೇ ಕೈ ಕೊಟ್ಟು ಬಂದಾಡ ಏತ ಜನ್ಮಣ್ಣ ಪುಣ್ಯ ಮಂದಿರ ಯಾವಂದಿಗೆ ಆ ಪುಣ್ಯ ಮಂದಿನ ವಿಶೇಷದ ಫಲ ಆ ಸೇವಿನ ಪಾಲಿಗೆ ಒದಗದೆ ಬತ್ತೇರಿ ಪಾಲ ಪಾತ್ರರಂತೆ ನಾನು ಎಕಡೆ ಮಾಡಿದ್ದೇನೆ ಕುಟುಂಬದ ಉರುವಾದ ಬತ್ತಿನ ಅಂತಾನೆ ಅದಕ್ಕೆ ಬರೆಯದ ಕಾರಣ ನಾನು ಒಂದೇ ಪಾತ್ರಕ್ಕೆ ಫಲಿತಾಪಗೆ ಎರೆಗೆ ಅಪೂರ್ವ ಸೇರಲು ಆ ಕಡೆಗೆ ಸೇರಲು ಪಟ್ಟಿನ ಉದ್ದೇಶನೇ ಬಯಸಿದೆ ಈ
ಪಣ್ಣ ಕವಲಾಡಿನ ಪಟ್ಟು ತುಂಡು ನನ್ನ ಬೇವೆರನ್ನು ಪಟ್ಟಿಲೆ ಕಾಪಿ ಅಂತ ಅಂಚಾಲು ನಿಕ್ಕಿ ಸೇವಡಾಡಿನ ಪುಪ್ಪ ಆ ಪುಪ್ಪಾದ ಬಚ್ಚಿನ ಸೇವೆ ಆನೆ ಒಂಜಿ ಮನಸ್ಸಿಗೆ ಸಂತೋಷಂಗ್ರ ಆಡಿನ ನಿನ್ನ ಜೊತೆ ಆ ಸೇವೆ ಚಿಪ್ಪಿನ ವಾಕ್ಯಗಳ ಪಾಲಿಗೆ ಮತ್ತು ಒದಗಿದ ಪಣ್ಣಾಡ ಪೂರ್ವ ಜನ್ಮದ ಎಂಟು ಪಂಚಿನ ಮುಂದಿನ ಪನ ದೇವರೇ ಮುಟ್ಟಿಸಿದ ಬರೋದಿಲ್ಲ ಒಂಜಿ ಜೀವಿನ ಪತ್ತದಿನ ಸಂಗಡಿ ಆಳು ತೆರಿದ ಪಾಠೆಯಿಂದ ಅಲ್ಲ ಪಾಠೆಗೆ ಮಾಪು ಮಾಡ್ಕೊಡಿ ಅಲ್ಲಿ ನಮ್ಮ ಮಗು ಮನಸ್ಸು ಆ ಮಗು ಮನಸ್ಸು ದೂರ ಮಾಡ್ಕೊಂಡು ಬಣ್ಣಾಡ ಗಿರಿಗು ಮಾತ್ರ ಸಾಧ್ಯ ಕೈ ಮುಟ್ಟಿದೆ ಆಡಿನಲ್ಲಿ ಕೇಳು ಎಂಕನ ಬಾಲಿನ ಕೊರ್ರೂ ತುಂಬೋದು ಮನೆಯನ್ನ ಮಲ್ಲಕ್ಕೆ ಮಲ್ಲ ಇದು ಪೂರ ಬೊಕ್ಕದ ಅವನಿಗೆ ಒಣ್ಣನ ಬದುಕನ್ನು ಪನ್ನಿಂದ ತಜ್ಜೆಡದಿನ ದೀಪದ ಲೆಕ್ಕ ಆ ತಜ್ಜೆಡದಿನ ದೀಪ ಇಲ್ಲದ ಉಲಾಯಿಗಳ ಬೊಲ್ಪು ಕೊಡ್ಕೊಂಡು ಪಿದೆಗಳ ಬೊಲ್ಪು ಇಲ್ಲಗೆಲ್ಲ ಬುಗ್ಗಿನೇ ಇಲ್ಲ పొగ్గిన ಇಲ್ಲ ರೆಡ್ಡೆ ಕಡೆಗಳ ಬೊಲ್ಪ ಅದು ಅರವಣಾಯನ ಚಿತ್ರ ಒಂಜಿ ಮಲ್ಲ ಜವಾಬ್ದಾರಿ ಪೊಣ್ಣಾಯನ ಅವಳ ಈತ ದಿನಕ್ಕೆ ತುಡರಾದಿ ಅನುಭವೊಂದಿಲ್ಲ ಅತ್ತ ಬೊಲ್ಪಾಯ ಬಾರಿ ದೊಡ್ಡ ದಿನ ಆ ದಿನಕ್ಕೆ ಒಡೆಗೆ ಸೇರುಡನೆಗೆ ಸೇರ್ನಾಡಿ ಹೋದ ಬಲ್ಲ ಒಂದು ಮಾತೇಳಿ ಕೈಗೆತ್ತ ಆಶೀರ್ವಾದ ಮಾತಿರ್ನಲ್ಲ ಒಪ್ಕೊಂಡು ಬೇಜಾರು ಮಾಡ್ತಾನೆ ಮಾತಿರಲ್ಲ ಉಡಲ್ ಜಿಂಗಿದೆ ಹಿಂಗೆ ಆಶೀರ್ವಾದ ನನ್ನ ಉಡುಗೊರೆ ಕಾರಣ ಇಷ್ಟರಿಂದ ನಮ್ಮ ಯಾವ ಸಾಧ್ಯ ಉಂಟ ಹೋದ ಬಲ ಸಂಗಡಿ ನಿಕ್ಕೆ ಯಾನು ದೇವರ ನೋಟಿಗೆ ಹೋಗಲ್ಲ ಮೊದಲೇ ನನಗೆ ಬಿಡೋಣ ಆ ಕಡೆ ನಿನ್ನೆಂಟಿ ಹೋಗಿ ಹೋದ್ರೆ ನಾವೇ ಹೋಗಿ ಆ ಕಡೆಲ್ಲ ಉಂಟೆ ಸರಿ ದಾದಯೇ ಮಹಿಮಾ ಎರಡಿನ ದಾದಯೇ ಮಹಿಮಾ ಎರಡಿನ ಪಲ್ಲೆ ಜೋದಿಗ ತೋಜಾಯರೀನ ಈನ ಜೋದಿಗ ತೋಜಾಯರೀನ ಕೊಡಿ ಕೊಂಜಿ ನುಡಿ ನೀರಿ ಮತದಾಸೆ ಪಗೋಡಿ ವಾಕ್ಯಾರ್ಥ ಮದಿಮೇಯರೇನು ಬಂಡ ಮದಿಮೇಯರ್ಲಗೆ ಬರ್ತಾರೆ ಭಾವಾರ್ಥ ಬೇತೇನೆ ಕೊಡ್ಕೊಡು ಮದುಮೆಯರೆಂದ್ರೆ ಎನ್ನ ಗಂಡನಿ ಒಮ್ಮ ನೆರಟಿ ಇದು ಮದುಮೆಯರೆ ಯಾರ ನಿತ್ಯ ಮದಿಮೇಯರ್ ತಾರೀಕು ಅಂದ ഞാൻ അഞ്ചുകൊറ ദൃഷ്ടിപാടി അഞ്ച അവത്താർത്തോടെ ഇഞ്ചാപ്പു ഇതിലേക്ക് ഞാനിയാഴ്ചത്തെ ഞാനിപ്പോഴൊക്കെ വേട്ടഞ്ഞു കൊണ്ട് കൊടുത്തോ ജനതയിലേക്ക് ഞാൻ ಒಂಜಿ ಪಾತ್ರೆಲ್ಲ ಕಣಂತೆ ಬಣ್ಣಿ ಕುಟ್ಟಿದ ಜಾರ್ದು ಪೋತಾರತ್ತ ಚತ್ತು ಪೋಯಿನ ಈರಿ ಮಿತ್ತು ಬಂದು ಬತ್ತನ ಕೊಡ್ತಗು ಈರ್ನ ಬಲತ್ತದಾಗ ಅಂಚ ಏನೋ ಕೊಂಡು ಅಲ್ಲ ಕೂಯಿಲೆಯಾಗ ಓಹೋ ಇಂತೆಲ್ಲ ಉಂಡೆ ಈರ್ನ ಕಾಪಾಡು ಯಾರೊತ್ತಿ ಯಾರಗಳಿಗೆ ನನೊಂಜು ಕೊಂಡನ್ನು ಲೆಕ್ಕ ಬರ್ತದೆ ಈ ಇಲ್ಲ ಬಂದು ಬಾರಿ ಕೊಲ್ಲುಡು ಸುಕ್ಕೊಟ್ಟು ಕರಿವೇದ ಗ್ರೇತಾರೆ ಅಂಚ ಪಂಪೇ ನೀರು ಗ್ರೇತಾರ ಅದೇ ಅಕ್ಕಸ ಈ ದಾಯ್ತನ್ನು ಈ ನಮ್ಮದ ಕೋಪ ಸೂಚನೆ ಹಿಂಗಿ ಮುಕ್ತ ಕೋಪದ ಮೂಲ ನಮ್ಮ ಜೋಗಲು ಕೂಡ ಅಂಬ ಅಂಬ ಅಂದು ಅಂಬವಣ್ಣ ಅಮ್ಮ ನರ್ತ ಅಮ್ಮನ ಜಾಗ ಅಂಚಿತ್ರ ಅಂಬ ಈ ನಮ್ಮದ ಕೋಪದ ಕೋಪಿತ್ತೊಂಡು ಅಪ್ಪ ಎಪ್ಪಲ್ಲ ಮುನಿಪೂಜ ಮುನಿಪಿ ಲೆಕ್ಕ ಮಾತ್ರ ಅಂಚಂದು ಯಾನ ನೀರು ಆಳೆ 19 ರಾಯಿಗೆ 19 ಅಂದ್ರೆ ಅದಕ್ಕೆ ಹೇಳುದು
ಅಂಡ ಏರು ತಾನೇ ಲೆಟೊಂಬತ್ತಾರೆ ದಾದ ಸಂಗತಿ. ದಾದ ಸಂಗತಿ ಈ ವಿಷಯ ಪನೋಡ ಕೈರು ಎನಡ ಏಪಲ ಇಂಚಿತ್ತನೋಜಿ ಆ ಕೋಪ ಕೋಪಿತವನ್ನ ತೂನಗನ ಪೊರ್ಲು ಬೇತೆ ಇಂಚನೆ ಪೊರ್ಲು ಈ ತೆಲ್ಕಿಂಡಲ ಪೊರ್ಲು ಕೋಪಿತುಂಡ ಮೋನೆ ಕೆಂಪಿ ಅನ್ನಗ ಒಕ್ಕಲ ಆತ ಪೊರ್ಲು ತೋಜುವ ಕಾರಣ ನಾಲ್ಕು ನಮ್ಮ ಬೆರಣಮಾನಿ ಭೂಪರಂದು ಕೊಯ್ಯರೆ ಮಿತ್ತ ನಿರಿಲೋಕ ಬಿಟ್ಟು ಸಿರಿಲೋಕ ಜತ್ತೆನ ಜತ್ತದ ಮುತ್ತಿನ ಕೆರೆಟು ಚಂದನದ ಬಿತ್ತಲಿಡು ಇಪ್ಪನ ಭೂಪರವನ್ನು ಕೊಯ್ಯಗ ಅಲ್ಪೆತ್ತನ ಎಲಿವೇರ ಸಿರಿಕಿಲ್ಲ ಇಟ್ಟು ಕಡೆಯ ತಾನು ಮಾಲು ಮೈಸೆಗೆ ಇಂಕೊಂಚ ಗುಡ್ಚನ್ನು ಕುಚ್ಚನ ಪಾತ್ರ ಬಣ್ಣಲಿ ಅಂಚ ಮಲ್ಲ ಕರ್ಬಿ ಜಪಡ ಹೊಡು ನಡೆ ಪೋಯೆ ನನ್ನೇನೆ ಬೋದು ನೀರೆಲ್ಲ ವಿಷಯ ಗೊತ್ತಾರ ಬಂದು ನಂದಿಗೆಲ್ಲ ಗೊತ್ತು ಯಾರು ಪೋಯ್ನ ಮಾಯಕದರು ಕೊಡು ಪೋಯೆ ಕುಡ್ದು ಪೋತೆ ಹೋದು ಮುತ್ತಿನ ಹಾಕಲು ಜಲಕಂಡ ಸುದ್ದಾಪುನ ಜಲಕಂಡ ಕೆರೆಟ್ಟು ಆ ಮುತ್ತಿನ ಕೆರೆಟ್ಟು ಬಲಿಯ ತಾವರದ ಒರುವಾದ ಕುಲ್ಲಿ ಆದಿ ಜನ ಸಿರಿನಕ್ಲೆಗಳ ಯಾರ ಕೈಗೆ ಸಿಕ್ಕಿದ್ದು ಮೈಸೆಗನ ಕೈಗೆ ಸಿಕ್ಕಿ ದಯ ಬಣ್ಣ ಅರಡನೇಕ ಬಾತಿರ್ತೀನಿ ಆಳು ಏಕಾಂತಡು ಒಂದೇ ಕೋಣೆ ಇಪ್ಪು ನಂಚಿತ್ರ ಏಳನೇ ಮಗುಂಡು ನಿಜ ರೂಪಡ ಮೇಲೆ ತೋಜಿ ಎಂದ ತಪ್ಪು ನಟ್ಟೊಂಡದು ತಪ್ಪು ನಟ್ಟೊಂದು ಐಬೊಕ್ಕ ಯಾನು ಮುಟ್ಟುದಾಗಬಹುದು ಜನನ ಹಾಲು ಮುಟ್ಟುದಾಗಬಹುದು ಕುರುಪದ ಹೊರಟಿತ್ತು ಅಂಚಾದ ಕೊಂಡು ಸೆಟ್ಟೆರ ಬಲ್ಲಿತ್ತು ಅಂಚಾದ ಅಲ್ಲಿಗೊಂದು ಜೀವನ ಕೊಡ್ಕೊಂಡು ಬಂದಿದ್ದು ಅಲ್ಲಿಂದ ಮದುವೆ ಆಗ್ತದೆ ನಾವು ಅದ ಒಪ್ಪಿಗೆದ ಪಡೆಯುವುದು ಅಲ್ಲ ಪಂಚಿನಗದ ಪುರ ಪಾತಿರದಲ್ಲಿ ತೊಂಬೈದೆ ಜಗತ್ತದ ಅಪ್ಪೆ ಮೇರು ಬಣ್ಣ ಪಾರ್ವತಿ ಪರಮೇಶ್ವರಿ ಪ್ರಪಂಚ ಉಡುಪುವುದೆಲ್ಲ ಪುರ ಪಾತಿರ ನಮ್ಮ ಜಗತ್ತದ ಅಪ್ಪೆ ಈ ಜಗತ್ತದ ಅಂಬ ಅಂಚಾದಿಪ್ಪನಾಗ ನಿನ್ನ ಸಂಗಡಿಯಾಗಿ ಅಲ್ಲಿ ನಿನ್ನ ಜೊತೆಗೆ ಒಂದು ಉತ್ತರ ಒಪ್ಪಿಗೆ ಕೊಡಿ ಅಂತ ಐದು ಬಿಟ್ಟು ಸಂತೋಷ ಈಗ ಬೇಕು ಮೌಲ ಇದ್ದೀನಿ ಈ ರಾತ್ರಿ ಹೊರಡೈನ ಗಟ್ಟೆಯೇ ಇತ್ತು ಅರಸು ಆಯ್ನ ಎಲ್ಲ ಅರಸು ಅಪ್ಪಗಂಡ ಅರಸುಗೂ ಏತರಾ ಮದುವೆ ಮಾಡಿ ಲೋಕದನೇ ಅರಸು ಈರು ಅಪ್ಪಗಂಡ ಈ ಏತ ಮದುವೆ ಹಾಕೊಂಡಲ್ಲ ಏನು ಒಟ್ಟಿದ್ದು ಪನೇರ ಇದ್ದು ಈರಿಗೆ ದತ್ತ ಭಾಗ ಮರ್ಗಂಡಿ ಆನೊಲ್ಲೆ ಬಲತ್ತಿಗೆ ಏರು ಇದ್ದೀರಿ ಕರೆಕ್ಟ್ ಉಳ್ಳೆ ಅಂಡ ಬಲತ್ತಿಗೆ ಏರು ಚೆಂಡದನ ಮೈಸಾಗೆ ಅಪ್ಪಗಂಡ ನೀರು ಬಂತಕ್ಕೆ ಆ ಪೊನ್ನಡೆ ಯಾನೇ ಪಾತಿರ್ಲಿ ಓ ಮೈಸಾಗೆ ನುಡಿக்கு பாவிக்குத பக பார்வதி உடல் தம்மெனலாது மதிதேரு உடலைய செய்தாயிரு உள்ள சொதரக உள்ளையட யோடி மைசகா யோடி மைசகா மடினிதே ಮಡಿನಿ ದೇವರೆ ಕೊರ್ಲ ಪುರ್ಸದ ಎಟರಿ ಕುಂದುಗ ಪಟ್ಟು ಬಿಟ್ಟೋಗ ಜೋಡಿ ಮೈಸಗ ಮೈಸಗ
ಪಾಡದೆ ಎನ್ನ ಅರಿತಲೆ ತದು ಮತ್ತೊಂದು ಲೇರಿಡೆಗಿ ಅಪ್ಪಗಂಡ ಆನ ಬಾಯಿಗೆ ಬರ್ತಿನ ಪಾತ್ರೆ ಕೀಳ್ದಾಯಿ ಸತಿಗೆ ರಡ್ಡು ನುಡಿ ರಡ್ಡು ಪಾತ್ರೆಯನ್ನು ಬಾಯಿಗೆ ಬರಂದು ಆಂಡ ಇಲೆ ಪಕ್ಕಿಲೆ ಲೆಕ್ಕ ನಮ ಇಟ್ಕೊಡು ಈ ಇಲ್ಲಲೆ ಬಲಕ್ಕಡೆ ನಮ ಇಟ್ಕೊಂಡು ಆರು ಉಣುಪುಣಿತಿನ ಇರೆತ್ತ ಪಾಲ್ದಾರನ್ನು ನಮಲ ಆಡಿಕೊಡು ಅವು ಮಡೆಯಿಂದ ನಮ್ಮ ಗ್ರೇಪರಿ ಮಡೆಲ ನಮ್ಗೆ ಅವು ಜೀವಿತ ಪ್ರಸಾದ ಅದು ತೆರೆಯೊಂದು ನಮ್ಮನ್ನು ಆರೋಗ್ಯ ನಮ್ಮ ರಟ್ಟು ಇವೆಲ್ಲ ಆರು ಉಂಡುದು ತಿನ್ನುದು ಸುಖ ಪಡೆಯುವುದು ನಮ್ಗೆ ಆಸೆ ಇಟ್ಕೊಂಡೈತಿ ಹಿಂದೆ ನಾವು ತಿನ್ನೊಂದಿತ್ತಿನ ಆಯ್ತು ಪಾಲ್ಕೊಂಡ್ರೆ ಬರ್ತಾನೆ ಈ ಅಂತಂದ್ರೆ ಯಾರ ದಾನ ರಟ್ಟು ಭಾವನೆ ಜೀವನಿಸಿ ಒಂಜಿ ಶರೀರದ ರಟ್ಟು ಕಣ್ಣಿತ್ತಿ ಲೆಕ್ಕ ಒಂಜಿ ಶರೀರದ ರಟ್ಟು ಕೈಯಿತ್ತಿ ಲೆಕ್ಕ ಒಂಜಿ ಸುರದ ರಟ್ಟು ಕಾರಿತ್ತಿ ಲೆಕ್ಕ ಸತ್ತು ಬಲತ್ತಿಡು ನಮ್ಮ ಏನೇ ಮಕ್ಕಳ ಲೆಕ್ಕ ಪುರುಷ ಜೀವನ ಕಳಿಪುಗ ಬಲ ಅಕ್ಕೀರಿನ ನುಡಿಗೆ ಸೋತೆನೆ ಅಕ್ಕಿ ಉಲ್ಲಯನ ಕೈಪತ್ತಿನ ಬುಡಿಗಿ ಸಾಮಾನ್ಯವಾಗಿ ಪೊಂಜಿ ಕೊಂಡ ನಾಂಡಲ್ಲ ಸಣ್ಣ ಕಂಡನೆ ಒಟ್ಟು ಗೊಪ್ಪನಿ ಕೊಂಡು ಬರ್ಪಲು ನಾಂಡ ವಾ ಕೊಂಡುಲ ಸಹಿತು ಅಣ್ಣ ಇನ್ನ ಗುಣ ಸ್ವಭಾವ ಅಂಚ ಲೋಕದ ಅಪ್ಪೆ ಆಯ್ನ ಹಿಡ್ದವರನೇ ಎನ್ನ ಉಲ್ಲಯ ಪಂಡಿಲ ಕೈ ಅಂಬ ಇರ್ನ ಪ್ರಸಾದ ಇದು ನಮ್ಮ ಇರುವೆಲ್ಲ ಆ ಪ್ರಸಾದ ನೋಡಿತ್ತೆ ಅಂದಂದು ಆಯ್ನ ಹಿಡ್ದವರ ಈರ್ನ ಅಭಿಪ್ರಾಯ ಇರ್ತಿನೊಂದು ಐತೆ ಲೆಕ್ಕನೆ ಈರ್ನ ಒಟ್ಟಿಗೆ ಈರ್ನ ತಂಗಡಿಯಾದಿ ನಡಪುನಲ್ಲಿ ಆ ಕಾರಣಕ್ಕೆ ಈರ್ನ ಮನಸ್ಸು ಬೇರಾಪನಂಚಿನ ವ್ಯವಹಾರನೂ ಪಾಚರಣ ಎನ್ನ ಬಾಯಿತು ಬರಂದಿ ಈ ಪಂಡಿಲಕ ದೇವೇರನ ಚಾಕ್ರಿ ಮತ್ತೊಂದು ಮೆಗ್ದಿ ಪಲಿಯಾದ ಈ ನೆಟ್ಟಿಗಳನ್ನು ಕೊಡುದು ಆಸೆ ಮತ್ತೊಂದು ಅಪ್ಪಗಾಂಡ ನಿನ್ನ ಕೈ ಯಾನು ಪತ್ತೊಂದ್ರೆ ಬಲತ್ತ ಕಾಳದಿ ಇವು ದೊಲೈ ಕೊಟ್ಟಿರ ಮನಸ್ಸು ಇರೋದು ಮುಂಜಪ್ಪನ ಬಂಜಿಡ್ದು ಬತ್ತನ ಅಂಗಡಿ ಹೋಗಿಲೆಕ್ಕ ಒಡ ಬಿಟ್ಟುನಕ್ಕೆ ಏತು ಕುಸಿಟ್ಟುಲ್ಲಾಡ್ತದ ಲೋಕಡು ಪೊಣ್ಣುಲು ಇಂಚೆತ್ತಿನ ಲಡಯಾರು ಓಟದಾಲ ಅಂಚಾರಿ ಈತ ಪರ್ವರು ಆಸ್ತಿ ಬಿಟ್ಟಿರ್ತಿಗಳು ಉಪ್ಪನ ಸುನ ಈಗ ನಮ್ಮನ್ನ ಸಂತೋಷ ಒಂದುಂಟು ಆ ದಿನ ಪೋಯಿ ಲೆಕ್ಕನೆ ಸಿಂಗೋಲು ಮೂಜೆ ಆಡಿಕೊಂಡು ಮೂಜೆ ಆಯ್ತು ನಾಲು ಕರೆಯುಂಡು ಐನು ಬತ್ತುಂಡು ಆಗೆದು ಸೇರಿದು ಪೋಂಡು ಅಪ್ಪಕಂಡು ಆಗಿ ತಿಂಗಳು ಕರೆದು ಪೋಂಡಗ ಮೂಲು ಯಾನು ಗಾಯ ಲೆಕ್ಕ ಪಾಡ್ನಿ ಎನ್ನ ತಂಗಡಿ ಮೈಸೂರಿಗೆ ಬತ್ತಿನಾಲು ಇಟ್ಟ ಆದಿ ತಿಂಗುಂತ ಬಂಜಿನಾಲಾದುಲ್ಲ ಈ ಸಂತೋಷಡು ನಮ್ಮ ಮಾ ಅಂತ ಇತ್ತು ನೋಡು ಇದು ಮಾತೆರೆಗಳ ಸಂತೋಷದ ಸುದ್ದಿ ಈ ಬೊಳ್ಳಿ ಗುಡ್ಡದ ಮೆತ್ತರಬೇಡು ಸುಲಭ ಪುರ ಬರ್ತುಡು ಓಲ
ಇತ್ತ ಲೋಕಡು ದುಷ್ಟರ ಬಿದೆ ಭಕ್ತರ ಬಿದೆ ಜಾಸ್ತಿ ಆಗ್ತದೆ ನಮ್ಮಲ್ಲಿ ಬದುಕಿನ ಕಷ್ಟ ಆಗ್ತದೆ ಸ್ವಲ್ಪ ವಿಚಾರ ತೆರೆಯುಂಡೆ ಅಪಗಾನ ರಕ್ಕಸೆರೆ ಬಿದೆ ಮುಟ್ಟಾವಡು ಕೊಡಿನ ತಯಾರು ಇದರೊಡು ನಾನಂದು ಭಾರತೀಯ ಗೊತ್ತಾವಡು ಭಾರತದ ವಿಷಯ ಪರನ್ನೇ ಲೆಕ್ಕ ಓಲೆ ಒರಿಯ ಭಾಷೆಯನ್ನು ಮಂಡ ವೆಚ್ಚ ಮಂಡ ವೆಚ್ಚ ಮಂಡ ಲೋಕದ ಗಾಪುನ ಜಿತ್ತನ ಲೋಕವಾರಿ ಈಶ್ವರಯ್ಯ ಲೋಕಡಂಗೆ ಪುಣ್ಯ ಕೇಳೋಣ ಬಡ್ತೆ ಅಸುರದಿದೆ ಹೆಚ್ಚಾತಂದೆ ನರಮಾಯನ ಬದುಕಿನ ಕಷ್ಟ ಆತಂದ್ರೆ ಓಲೆ ಮಾಡಿ ಕೊಡತ್ತೆ ಮೂಜೊತ್ತರದ ಓಲೆನ ಗುರುಪ ಅದು ಓದಿ ವಿಷಯ ಕರಿ ಅಂಚಾದ ನಡೈದ ಕಲ ಬಿದಡು ಅಂತ ಹುಡುಕು ಎಂಚ ಬಿದಡು இனி போயிதே பருவருகே ಸದ್ಯದ ಪರಿಸ್ಥಿತಿ ಹೆಂಚಿನ ಉಂಡು ನೀರು ತೆರೆಯೋನೋ ಬಡ್ಚ ಈ ರೀತಿ ಗೊತ್ತಿದ್ದರಲ್ಲಿ ನಾನು ಕೈಪವಡ ಎನ್ನ ಕರ್ತವ್ಯ ಪಂಡ ಮೈಸಗ ಈ ಕುರ್ತುಗು ತಿಂಗುಳೇಲಾಂಡ ಬಯಕೆ ಪಾಡೋಡು ಆಕೆ ಆಳು ಈ ತಿರುಪಿನಾಗ ಈರು ಕುಯ್ದಾಡ್ದು ಪೋಂಡ ಏಪಲ ಎನ್ನಿನ ಎಂಚ ಪಂಡ ಬುಡದಿ ಆಯ್ನಾಲು ಪೆದ್ದನ ಕೊಟ್ಟು ಕಣ್ಣರಿ ತನ್ನ ಕೈ ತೊಲಿ ಇಟ್ಕೊಡು ಒಂದು ಬುಡದಿ ಆಯ್ನಾಲು ಆಸೆ ಮಲ್ಕು ಅಂತ ಇತ್ತು ಯಾನ ಅರ್ಥ ಮಲ್ಕೊಂಡು ಕನ್ಕೊಂಡು ಇರಡ ಆಳು ಬಾಯಿ ಬಿಡ್ದು ಇರಡ ಪಂಡಿಜನ ಯಾನಾದ್ರು ಪನೋಡತ್ತ ಈ ಕೈತಲ್ ಬೋಡು ಆಳಿಗೆ ಮನಸ್ಸಿತ್ತು ಅಂತಾದ ಈ ರೀಲಿ ಪೋಯಿನಾರು ನಾನು ಏಪ ಬರುವರ ರಡ ಇನ್ನೇ ಮುಗಿಕೊಂಡು ಎಲ್ಲನೇ ಮುಗಿಕೊಂಡು ಕೊನೆಯ ಹಾಕುಜಿ ನೀನು ಹೋದು ಬಂದಾಗ ಸಮಯ ಏತಾವು ಪಾರ್ವತಿ ಇನ್ನ ಕಳಕರಿ ಎಂಚಿನ ಅರ್ಥ ಮೈಸಗೆ ಕಣ್ಣನೆ ಒಟ್ಟಿಗೆ ಕೊಡೋನ್ನ ಆಸೆ ಸಹಜನೆ ಆಡ ಲೋಕದ ಕಷ್ಟನು ದೂರ ಮಲ್ಪಡ ನಾವು ಎನ್ನ ಕರ್ತವ್ಯ ಅಂಚಾದಿ ಪುರ ಎನ್ನಾದ ಜವಾಬ್ದಾರಿ ಇತ್ತನ ಈ ಅವೇನು ಪೂರ ತುಂಬ ವಿಶ್ವಾಸ ಹೆಂಗೆ ಅಂಚಾದು ಅಲೆಗೆ ಗೋಡುತ್ತು ನಂಚಿನ ಬಯಕೆದ ಸಮ್ಮನ ಉಂಟು ಈ ಮನಸ್ಸು ಆದಿ ತಿಂಗಳ ಲಡಾಯಿನು ಮೂಜಿ ತಿಂಗಳ ಲಡಾಯಿನು ವರ್ಮ ದಿನೊಟ್ಟು ವರ್ಮ ದಿನದ ಲಡಾಯಿನು ಮೂಜಿ ಗಳಿಗಿಡ ತೀರ್ತದೆ ಜಾನಿದೆ ಆಂಡ ಒಂದಿ ಈರು ಲಡಾಯಿಗೆ ಬಿಡಾಡ್ನ ಕೊರ್ತುಗು ಈರೇನು ಕೊಡ್ದು ಕಡಪುಡ್ದು ಕೊರ್ಪನ ರೀತಿಲಿ ಅಂಚನೆ ಮುಂದತ್ತ ನಮ್ಮ ಹೊರಡು ಆವಡ್ಚ ನಿತ್ಯದ ಕಚ್ಚೋದು ಯಾನು ಜಲಕಂದ ಶುದ್ಧ ಆದಿ ಉಲೈ ಬರ್ಪನ ಕೊರ್ತುಗು ಉಲೈ ಬನ್ನ ಎಂಟ ಬರೋಡಿಯಾನು ಈರು ಜಲಗಂಡ ಶುದ್ಧಗು ಪೋನಗನೇ ಇಂಚಿನ ವ್ಯವಸ್ಥೆ ಮಾತ ಈರೆಗೆ ಬೋಡು ಅವನ ಬೋಡತ್ತೆ ಈರು ಜಲಗಂಡ ಶುದ್ಧಗು ಬಿಡಾಡ್ನ ಕೊರ್ತುಗು ಇಳಿತಾನೆ ನೆತ್ತಿಗೆ ನೆಯ್ಯೆಣ್ಣೆ ಕೆರೆಗೆ ನೀರೆಣ್ಣೆ ಬೆರಿತು ಬೆಪ್ಪೆಣ್ಣೆ ಅಂಟಕ್ಕೆ ಉಗುರುಗು ಉರಿಯೆಣ್ಣೆ ಅದನ್ನೇ ಪಾದಗು ಪನಿಯೆಣ್ಣೆ ಈಚೆನು ಪಾಡ್ದು ನೀರೇನು ಮೀಪಾದು ಕೊನ್ನುಡು ನೆತ್ತೊಂದು ಮಲ್ಪಾದೀರನ್ನು ಕಡಪು ನೋಡುವನೇ ಕೊಂಚ ಆಸೆ ಉಂಟು ಯಾನು ಜಲಕಂದ ಶುದ್ಧ ಆದಿ ಆಕಾಶಂದ ಅಡ್ಡ ಮರಟ್ಟು ಪಾತಾಳಂದ ತೀರ್ಥದ ಬಾವಿ ಇಟ್ಟರೆ ನೀರನ್ನು ತೆತ್ತುದು ಬಂಗಾರಿಂದ ಗಿಂಡೆಡ್ಲ ಬೊಲ್ಲಿನ ಗಿಂಡೆಡ್ಲ ದಿಂಜಾದು ಬಂಗಾರಿಂದ ಗಿಂಡ ನೀರನ್ನು ತುಳಸಿ ಮಂಟ ನಡೆದೀದು ಬೊಲ್ಲಿನ ಗಿಂಡ ನೀರು ಪತ್ತೊಂದು ಗಂಧಸಾಲೆಗೆ ಪೊಗ್ಗುದು ಅರೆಪುಲಂಚಿತ್ತನ ಆ ಮನೆಲ ಗಂಧದ ಕೊರಡಲ್ಲ ಪತ್ತೊಂದು ಕಾಲದ ಕಲ್ಲಿಗೆ ಅಂಗೈ ಮುರಿದು ಮುಂಗೈಡು ಸರಿಸುವೆ ಮುಂಗೈ ಮುರಿದು ಅಂಗೈಡು ಸರಿಸುವೆ ಚಂದವು ಗಂಧ ಪೂಜೆ ಭಕ್ತಿಡು ಬುಟ್ಟಿ ಪಾಡುವೆ ತುಳಸಿ ಮಂಟಲೆಗೆ ಬರ್ತದೆ ಮೂಡ ಇಟ್ಟುವುದು ಸೂರ್ಯ ಸೂರ್ಯ ಕರಿಸುವೆ ಬಟ್ಟೆ ಇಟ್ಟುವುದು ಚಂದ್ರ ಜಪ ಮಂಪುವೆ ನೇನು ಪೂರ ಕರ್ತದೆ ಕಟ್ಟಿ ಸೂತ್ರದ ಉಲೈನ ನಡುಚಾವಳಿನ ಬರ್ತದೆ ಉತ್ತರ ಕೊಡ್ತುಡು
ಬಂಗಬಾರದೆ ಇರಬಾರದು ಅವಿಟ್ಟು ನಾಲು ಬಗೆತ ಉಪ್ಪಾಡು ಕರಂಡೆ ಕಣಿಲೆ ಕಾಮಟೆ ಉಪ್ಪು ಈತ ಬಗೆತ ಉಪ್ಪಾಡು ಬಲ ಸುದೀಪೆ ಬಂಗಬಾರದ ಇರಕ್ಕೆ ಮುತ್ತು ಮಣೆ ಕಲುಪ್ಪು ಮುತ್ತಿನವರನ್ನೆಲ್ಲ ಉಪ್ಪು ಅಂಚಿನ ನುಪ್ಪು ಯಾರು ಮತ್ತು ದೀಪೆ ಯಾರಂದ್ರೆ ಸಾರ ಆವಡಿರೆ ಸಾರ ಬಗೆತ ಕಜಿಸುದ ಸಾರು ಸೀರೆಗೆ ಆದ್ಯತೆ ಮುಂಚಿ ಪಾಡದು ಮುನ್ನೂದು ಬಗೆತ ಕಜಿ ಮುಂಚಿ ಕೂಟುದು ಮುನ್ನೂರು ಬಗೆ ಬಗೆತ ಕಜಿ ಮಲ್ಪೆ ಬೊಕತಾರ ಯಾರಂದ್ರೆ ಹಳೆ ಕೂಟುದು 50 ಬಗೆತ ಕಜಿ ಮಲ್ಪೆ ಸಾರಾಯಿ ಕೂಟುದು ಸಾರ ಬಗೆತ ಸಾರು ಮಲ್ಪೆ ಈತ ಮಲ್ತದು ಆತ ಮಾತ್ರ ಬಂಗಾರಿನವರನ್ನ ನೆಯ್ಯವಳಿತು ಮಲ್ಪೆ ಅತ್ತ ಈತ ಪಾಡ್ದಿರಲು ಗುಣಕ್ಕೆ ಮಲ್ಪದು ಆತ ಯಾವ ತಾಯಿ ಮುಖ ಕೊಡ್ತ ಅಂದ್ರೆ ಬಾಯಿನ ಕಪ್ಪರಗಳೇ ಹೊಡೆದಾನೆ ಎಂಕಿ ಕರ್ಪೂರ ಒಟ್ಟಿಗೆ ಗೋಡು ಬಚ್ಚಿರ ಬಜ್ಜಿ ಗೊರುಡಿ ಸುಗಂಧ ಉಜ್ಜಾಲ್ದಿಯಾರ ಸುಳ್ಳೋಡು ಇನ್ನ ಕೈಗೆ ಬಚ್ಚಿರ ಬಜ್ಜಿ ತಿನ್ನೋಡು ಕೈ ಬಾಯಿನ ಕಪ್ಪರ ಕಳೆದು ಒಲ್ಲಿಂದ ಗಿಂಡನ ಕಳೆದು ಬರ್ತಿತ್ತನ ಆ ಪೇರು ಹೊರಡು 5 ಮಕ್ಕಳು ಕಲ್ಲ ಕಲೆಂಬಿದ ಆ ಬಾಯಿಲು ರಟ್ಟಾಳು ಕಿಂಕಿನ ಬಿರೆಲು ದೀದು ಕೊಂಬ ಬಿರೆಡು ಮುಗುರು ಬಾಯಿಲು ರಟ್ಟಾಳ ಓರ ಸರಪುಳಿನ ವೈಪುಲ ಬಂಗಾರದ ಪಟ್ಟದ ದೋತ್ರ ಉಂಟು ಅವೇನು ಕೊನಲ ದೋತ್ರ ತುತ್ತುವೆ ಒಳ್ಳಿನ ಪಟ್ಟದ ಸಲೆತ್ರ ಉಂಟು ಅಂಚನೆ ಮುಂಗೈಸರ ಅಂಗೈಸರ ತೋಳುಗು ತೋಳ ಬಂದಿ ಅಂಚನೆ ಮುತ್ತಿನ ಸರ ಬೆರಣದಿ ಸತ್ತಿ ಒಳ್ಳಿನ ಕಟ್ಟದ ಬಂಟೆ ಎನ್ನ ತ್ರಿಶೂಲ నేను ಪೂರ ಪತ್ತೊಂದು ಕೊಂಬು ತಂಬಡೆ ಸಣ್ಣದ ಕೊಂಬು ವಯನದ ಬೆಳೆದಕ್ಕಾಗಿ ತುಂಬುಗು ತುಂಬಿನ ಪಾಸಾಡಿ ಬಿರವಗು ಬಿರವಿನ ಪಾಸಾಡಿ ಕೂಟಾಡಿ ನಂದಿನ ಏರ್ದು ನಡೆಯ ಕಲದು ಗೋಪುರ ಪೊರುಣಿ ನೋಡಿ ಸೇರ್ಲೇ ಉಜ್ಜಾನ ಬಾಲಿಗೆ ಜನ್ಮ ಕೊಡುದಾಳು ಸಂಧ್ಯನ ದೇವಿ ಪಾದುಗುಣಾಯ ಸಂಧ್ಯನ ಮೈಸಗ ದೇವಿ ಪಾದುಗುಣ ಎಲ್ಲಾರು ಅರಸುಗಿದೆ ಮುತ್ತ ಆ ರಕ್ಕಸದಿದೆ ಮುತ್ತಾವಡು ಬಂದಂಚಿನ ಉದ್ದೇಶರು ಪೋಯಿನಾರು ವೀರ ತಿರುಗದ ಬಂದಾಗ ಮೈಸಗೆ ಪೆದ್ದನಂಚಿನ ಸಂತೋಷದ ಸುದ್ದಿಲೆ ಪಂಡದ ಯಾಂತ್ರ ಪೊನ್ನುಡು ದಿನ ಕರಿಯೋಡು ಒಂದು ಲೆಕ್ಕ ಪಾಡ್ದಿತ್ತಂಡ ಅವು ಮಾಂತೂಜಿ ಕನನೇ ಆದುಕೊಂಡು ಮೈಸಗೆ ಒಂದು ಆಣು ಬಾಲಿಗೆ ಜನ್ಮ ಕೊಡ್ದು ಈ ಲೋಕನೇ ಬಿಡ್ದು ದೇವಿ ಪಾದಗೂ ಸಂಧಿಯಾಲ ದೇವಿಯರ್ನ ಪಾದಗೂ ಸಂಧಿಯಾಲ ಅಂಡ ಆ ಬಾಲಿನ ಕೊನಗ ಆ ಬಾಲಿಗೆ ಅಪ್ಪೆಜ್ಜನ ಬಾಲೆ ಆಯರಬಲ್ಲಿ ಅವು ಪಂಚಂಚಿನ ಇರಾದೇಡು ಯಾನು ಬಂಗಾರದ ತೊಟ್ಟಿಲ್ದು ಗುಳ್ಳಿಗೆ ಉಜ್ಜಲ ಪಾಡ್ದು ಆ ಬಾಲಿನ ಮಾಣಾವೊಂದು ಕೊಡೋದು ಆಸೆ ಮಲ್ತದೆ ಆ ಬಾಲಿನ ಮಾಣಾವೊಂದು ಇಪ್ಪಬೇಕು ಪನೀರ್ನೇ ಕೊಡಾಯರು ಬಂಗಾರದ ಪಟ್ಟಿಯದು ಬಳ್ಳಿದ ಉಜ್ಜಾಲದೀದು ಸೋಂಗಾನಿಪ್ಪನ ಕೊಟ್ಟದು ಮನಸ್ಸಿಗೆ ಸಂತೋಷ ಆಪುಂಡು ಬಾಲೆ ಬಾಲೆ ಅಂದ್ರೆ ಈ ಬಾಲೆ ಬನ್ನಿ ಕುದರಾವಡು ಬಂದಿನ ಇರಾದೇಳು ಯಾನು ಬಾಲಿ ಕುದರ್ಲಾದಿ ಇದಾನೆ ಬಾಮಕುಮಾರಿ ಬಾಮಲ್ಲ ಕುಮಾರಿ ಬಾಮಲ್ಲ ಬಾಮಕುಮಾರಿ ಮನಸ್ಸಿಗೆ ಈತ ಪುರ್ಲದ ಬಾಲೆನ್ನು ಆಡೆಗೆ ತುಂಬಿಕೊಂಡು ಮಾನವನ್ನು ಹೊರಳುಂಡು ಜೀವನ ಕರಿಸುವ
ಅದು ತೊಟ್ಟಿಲಿಕ್ಕಿನ ಬಾಲೆ ಒಳಗೆ ಅಪ್ಪಗೆ ಲಾಟಿ ಬಿಡ ಬೂರ್ನಿ ಅಲ್ಲ ಯಾರು ಬೂರಿಯ ನನಗೆ ಹೇಳ್ತೀನಿ ಬೂರ್ನಟ್ಟು ಯಾರು ಈ ಲಾಟಿ ಈಗ ಪ್ರಾಯ ಕಾಲ ಬಂದಗೆ ಊನಗೈತವಿ ನಾಳೆ ತನಕ ತೋಜುವೆ ನಾಳೆ ಬಂದು ಸೊನ್ನೆ ಸೇರ್ಸಕನ ನಲ್ಪ ನಲ್ಪ ಅದಕ್ಕೆ ಏನಾದ್ರು ಇರ್ತಾರೆ ಬುಲಿ ತುಂಚು ಲೆಕ್ಕನೆ ಹೊರನ್ನು ಸೂಜಿನ ಈ ಬಾಲೆ ಅವು ಬಲಕ್ಕೆ ಅಂತೊಂಡಮ್ಮ ಬಲಕ್ಕೆ ದಾಯ ಕಾಲಿನ ಅಡ್ಡೇ ಬರ್ತ ಓದು ತೀರ ಮಾತ್ರ ತೋದಿದೆ ಅವು ದಾಯ ಕಂಚ ಗಡ್ಡಪ್ಪನ ಜೋಕು ಹಂಗೆ ಅಂಚನೆ ಹಾಪನವು ಅಲ್ಲ ಇರುವೆಲ್ಲ ಮೋಕೆಡ ತಿನ್ಕೊಂಡು ಎಲ್ಲ ಸ್ವಲ್ಪ ಬುಲೆ ತಿಂದು ಯಾವ ಲಕ್ಕಿನೇ ದಾಯ ಲಕ್ಕಿ ಅಲ್ಲ ಇದೇ ಕೇಂದ್ರ ಬೊಪ್ಪೆಯ ಬೊಪ್ಪೆ ಪಾಡುವವು ಯಾರು ಕಕ್ಕ ಕಣ್ಣು ಮುಚ್ಚಿದ ಗೆದ್ದರಿದ್ದೆ ಇದು ಕುಂಟು ಬಂದಿದ್ದೀತ ಅಂದೆ ಆಯ್ತಾ ಬೆಪ್ಪು ಗೆದ್ದರಿದ್ದಿದೆ ಹೊರಾನೆ ಬಾಬುಗೆ ನಮ್ಮಕ್ಕ ತುಪ್ಪಿದೆ ಮಗ ಗೊತ್ತಾನು ಕೊಟ್ಟಿದ್ದು ಎಕ್ಕಲ್ದು ತೂನಗ ಓ ಆ ಬಾಕಿ ಮಗ ಕೋಡಿರು ಬೊಬ್ಬೊಂದು ಅವೇಕೆ ಜೋಕಿನ ಮಾನ ಹೊಂದಿಸ್ತನಾಗ ಹರಟೆ ಯಾರ ಬಲ್ಲಿ ಕೋಣೆದ ಒಂದು 5 ಜೋಕಿನ ಮಾನವನೇ ಇದಾಗಿದ್ದ ಹರಟೆ ಕೇಳಿ ಹಾಕಿದ್ದು ಜೋಕು ಹಾಕೊಂಡು ನೈರಿಗೆ ನಾನು ಏತ ಮಾಡ ಇರೋದೇ ಹಂಗೆ ಅದೇ ಆ ಬೊಬ್ಬೆ ಕಂಡ ಕಡೆ ಕೋಡಮ್ಮ ಹೇಳಿ ಜೋಕಟ್ಟು ಅಂದ್ರೆ ಗೊಬ್ಬರ ಅಂದ್ರೆ ಗೊಬ್ಬರ ಹೇಳಿ ದಾದ ಮಗ ಬಾಲಕಿ ಚಲೋ ಪತ್ರೆ ಮೈ ಬಡ ಮಗ ಬಾಲಕಿ ಇಲ್ಲ ಜಾಲಿ ಬೇರಿ ಕಡಕು ಡೋಲ ಪೋವಡ ಇಲ್ಲ ಜಾಲಿ ಬೇರಿ ಕಡಕು ಡೋಲ ಪೋವಡ ಬಾಲಕಿ ಚೆಂಡಿತ್ತನ ಗೊಬ್ಬರ ಹಾಕೊಂಡು ಹೆಂಗ್ ಗೊತ್ತಿದ್ದೆ ಮಗ ಒಂದು ಮಗ ಅಕ್ಕಲೇ ಚೆಂಡಿದ ಎಲ್ಲ ಒಂದು ಬಂದ ಅಂದಿಕ್ಕೆ ಅಕ್ಕಲೇ ಇತರ ಚೆಂಡು ನಿಕ್ಕೆ ಯಾರು ನಿಕ್ಕೆ ನಮ್ಮ ಚೆಂಡಲ ಬೋಡುಂದ ಉಂಡ ತಪಕ್ಕಡದ ಅಂದು ಉಂಡಂಗ ಮಗ ಅವು ಅಕ್ಕಲಟ್ಟು ಗೊಬ್ಬರ ಹಾಕಿ ಆ ಬಾಲೆ ಅವು ಹರಟಿ ಏತು ಮಾಡ್ಕೊಂಡು ಗೊತ್ತಾಂಡ ಅವು ಜೋಕಲಟ ಅವು ಮುಂದಿರಟ್ಟ ನಿನಲೆಕ್ಕ ನಾವು ಅವು ಸಾಂಬಾರಿಲು ಬಜಿ ಕೋಲಿಲತ್ತು ಅಕ್ಕಳಿಗೆ ಒಂಚೂರು ಸ್ವಯಲ ಇಪ್ಪುಜ್ಜಿ ದಾದ ಮಲ್ತೊಂದಲ್ಲ ದಾದ ಮಲ್ಪರೆ ಉಂಡು ನಮ್ಮ ದುಂಬುಗು ದಾದ ಆಮುಡು ಈ ಯೋಜನೆ ಇದ್ದಗನ ಜೋಕುಲವು ಬೆರಬರು ಯೋಜನೆ ಮಾಡುದಿದ್ದು ಚೆನ್ನಿತ್ತು ನಾನು ಆಹಾ ಅತ್ತು ಐಕ್ ಒಂಜಿ ಖರೀದಿ ಇಲ್ಲುಂಡು ಒಂಜಿ ಸೀಮೆ ಅನ್ನುಂಡು ತುಲ ನಮ್ಮ ಗೊಪ್ಪುಂಡ ಜಾಲದ ಉಲಾಯಿ ತುಲ ಅವೇ ಬೇಲಿ ನಿಕ್ಕು ಒಂಜಿ ಸೀಮೆ ಇಂದಿರ್ದು ಕಳತ್ತದ ಅಂತಿಗೆ ಬರೀ ಈಗಿ ನಿಕ್ಕ ಆ ಚೆಂಡಿ ಯಾನು ಕೊಟ್ಬೇಕು ಅವಿಟ್ಟು ಒಂಜಿ ಕೈಟ್ ಬೆರ್ತು ಮಿತ್ತು ದಕ್ಕಲ ಬುಕ್ಕೊಂಜಿ ಕೈಟ್ ಪತ್ತೊಂದು ಐಟ್ ದಕ್ಕಲ ಇಂದಿಟ್ಟು ಪತ್ತೊಂದು ಇಂದಿನೇ ಗೊಬ್ಬೊಂದು ಇಪ್ಪಲ ಇಂಚ ಗೊಬ್ಬೊಂದು ಮೂಲಿತ್ತಿಂದ ಯಾವ ತೂಪೆ ಎಂಕ್ಲ ಪುರ್ಲು ತೊಂದು ಆವಂದ ಮಗ ಐದು ಈರಕ್ಕೆ ಒಂದು ಗೊಬ್ಬಬೇಕು ಯಾವ
ನಮ್ಮ ಎಂಚರು ಏಪರ ಗೊಬ್ಬನ ಗುಂಡಕ್ಕ ಈರಡು ಗೊಬ್ಬುಡು ನುಂಡು ಅಪ್ಪೆಡ ಜೋಗುಲು ಗೊಬ್ಬುಡು ಆತನಗ ಅಪ್ಪೆ ಖುಷಿ ಆಗುದು ಅಪ್ಪನ ಮನಸ್ಸಿನ ಸಂತೋಷ ಹೊಡಬಿಡ್ತ ಇದು ಯಾರು ತಲೆ ಕೂಡ ಬಿಡ್ತೀನಿ ಇರು ಮೂರು ಅಂದ್ರೆ ಅಲ್ಪೈತಿನ ಎಂಕು ತೋಜಿದ ಎಂಕು ದೂರ ತೋಜಿದ್ದಿ ಹಾಲಿಗೆ ಬಂದು ಸರಿ ತೋಜಿದು ಬಾಕಿ ಮಾಡು ಒಂದು ಈ ಮೂಲ ಕಂಡುಡ್ಬೋದು ಗೊಬ್ಬರ ನಮ್ಮ ಮೂಲೆ ಜಾಡಿ ಗೊಬ್ಬು ನಿಪ್ಪುಡು ಮೂರು ಗೊಬ್ಬನೇನೆ ಒಂಜಿ ವೇಳೆ ತಪ್ಪು ಮೋಸಡಿ ಜಾಗ ಪೂರಿ ಅನ್ನಂತ ಅಪ್ಪದ ವಸ್ತುವಿನ ಕೈ ನಾನು ಪೂರಿ ಅದೇ ಫೋನ್ ಪೂರೋಡ್ಬೇಕಾಗ್ತದೆ ಅಂಚೆ ಅಷ್ಟು ಅಣ್ಣನ ಕೇಳಿದಕ್ಕೆ ಯಾನೆಂತ ತೊಟ್ಟಿನ ತೊಟ್ಟಿನ ಹಾಕಬೇಕ ನಾವು ತೊಟ್ಟಿನ ಹಾಕಬೇಕ ಒಂದು ಕನ್ನಡ ಹಾಕಿನ ನಿಕ್ಕಿತನೆಲ್ಲ ಆಟದ ಮರಣ ಮುಗಿಸಿದ್ದೀರ ನಾವು ಮುಖ ಏತು ನಿನ್ನ ಉಲಾಯ ನೀನಲ್ಲ ಆಟ ಬೋರ್ಡಂದು ಅದು ಹೆಚ್ಚಿಗೆ ಇರಬಲ್ಲೆವು ಮರಳ ಇರಬಲ್ಲಿ ಏತು ದಿನ ನಾನು ಉಲಾಯ ತುಂಬ ಅಟ್ಲೇನು ಕೂಡ ಬಿದಾಯ ಬಿಡ್ತೀರ ನಮ್ಮೆಲ್ಲ ಮಾತ್ರ ಬಿದಾಯ ನಮ್ಮ ಅಂತ ಅಡ್ಡ ಬರ್ತೀರ ಬಲ್ಲಿಯಾ ಏನ್ ಕೊರಿಯ ಮಗೆತ್ತ ಯಾನ್ ಕೊರ್ಲು ತೂತು ಜನ ಬೇರೆ ಕೊರ್ಪು ಜನ ಪಲ್ದಿ ನಾಯನ ಕೊರೆಯನ ಯಾನ್ ಕೊರಿಯ ಮಗೆತ್ತ ಎಲ್ಲ ಮಿಟ್ಟಿರೆ ಮೋಕೆಜ್ಜ ಯಾನ್ ಗೊಬ್ಬನ ವರ್ಷ ಅವೇ ಮೋಕೆಗೆ ಅನ್ಕೊಂಡು ನಿಂತನು ಈ ಬೇರೆ ಪರ್ದು ಇನ್ನೊಂದು ಚೆಂಡು ಪತ್ತು ಗೊಬ್ಬೊಂದು ಎಲ್ಲೊಟ್ಟಿಗೆ ಈತೊಂದು ಕೊರ್ಲುಡು ದಿನ ಕಡಿಕ ಬಲ್ ಯಾನ್ ಕೋಣೆ ಬಿಡೆ ಯಾನ್ ಕೋಣೆ ಬುಡಾಯ ಮಣ್ಣ ಬಿಡೆ ಒಡಿ ಕಟ್ ಮಾಡೋ ಮುಡಿತೆ ಸೊಂಟ ಪೋಲಿಂಡ ಏರಿ ಅಕ್ಕನ ಅಪ್ಪೆಮ್ಮೆ ಬುಕ್ಕ ತೂಪೇರ ದೂರಣ್ಣ ಗೊತ್ತಿಲ್ಲ ಅವ ಮಿತ್ತ ಕಂಡು ಆಗಿಯೋ ತೀರ್ಥ ಕಂಡು ಮಿತ್ತಲ್ಲ ಆಗಿಯೋ ಅವಂತಿನ ಓಲಾಂಡ ಕೈಕಾರದ ಪೆಟ್ಟಾಂಡ ಬೋರ್ದು ಸೊಂಟ ಪೋಲಿಂಡ ಅವೇನು ತೂಪನ ಕ್ಲಿಯರ್ ಬುಕ್ಕ ನಮಸ್ತೆ ಐತ ಅಪ್ಪೆಮ್ಮೆ ನಮಗೆ ತೂವನ ಅಂದು ಯಾನು ಅವೇನು ಅಂತು ಯಾನಕಂಡ ಪೋದು ಪಂತ ಅಂಜಲ್ ಆಗಿಯೋ ಬೇತನೆ ಆಗಿ ಬಜಿ ಟಾಪ್ ಜೋಕ್ಲವು ಬಜಿ ಪೋಲಿಲ್ಲವು ಮಾರಿ ಸಂತಾನ ಒಂದು ಬೇಕು ಅವತ್ತೊಟ್ಟಿಗೆ ಮತ್ತೆ ಈ ಸೇರಿದ ನಾನು ನಿನ್ನ ಬುದ್ಧಿ ಹಾಳಾಪಣೆ ಕೊಡ್ತೀನಿ ಮಗ
ಯಾನ್ ಪಂಪುನ ಕೇಳಬಾಲೆ ನಿನಗೆ ಇಪ್ಪುನ ಒರಿಯನ ಬಗ್ಗೆ ನಿನ್ನ ಎಂತ ತಾಳ್ಕೊಡೋದು ಹೆಂಗ್ ಗೊತ್ತಿದ್ದ ನಿನ್ನ ಎಂತ ಮಾನವಳು ಎಂತ ಕೇಳಿಯಂತ ಈ ಗೊಬ್ಬರ ಮತ್ತೆ ಅಗ್ಲಟ್ಟು ಬರಬಲ್ಲಿ ಯಾನ ಹೊರ ಕೂಡ ಇಲ್ಲಿದ್ದು ಒಂದು ಸಡ್ಡೆ ತುಂಬುದು ಯಾನ್ ಕೊಡ್ತೀವಿ ಮನೆ ಪಟ್ಟೆ ಪಟ್ಟು ಈ ಮುನ್ಕುಳು ಬಂದ್ಪೇನೆ ಇರೋ ಗೊಬ್ಬರ ಬಾಯ ಬುಡ ಬಣ್ಣ ಬುಡ ನಾನು ಹೋಗ್ಬೇಕು ಜೋಕ್ ಲಂಚಿ ನಾವು ನಮ್ಮ ಏಟೊಟ್ಟಿಗೂ ಸ್ನೇಹ ಮಾಡ್ಕೊಡುಂದು ನಿಕ್ಕ ಪೂರ ಪಣ್ಣ ನಿಕ್ಕ ಅರ್ಥಲ ಒಂದು ಜನ ಎಲ್ಲೇ ಬಂದು ಅಕ್ಕದಲ್ಲ ಇನ್ನು ನೋಡ್ಬಾರ್ದ ಈ ಕೊಡಿಗೆ ಬಿನಿ ಅತ್ತ ನಾನಲ್ಲ ಬೂರ್ಬಂದ ಅಕ್ಕಡೆ ನಾನು ಹೋಗ್ತಾವಿರಂದ ಹಾಕೊಂಡು ತಿಂಪನ ಗುಡ್ಡ ಮೇಲೆ ಅನ್ಕೊಂಡೋಣ ಎಲ್ಲ ತಿಂತಾರೆ ಮನೆ ಪಂದೆ ಮೂಲೆಕ್ಕುಳು ನೋಡು ಯಾನು ಕಣ್ಣಿಗೆ ನೋಡು ಓ ನಾನು ಕೋಪೆಯನ್ನು ಹೊಟ್ಟ ಬಚ್ಚವನ್ನು ತೀರ್ದು ಮತ್ತು ಸಿಗ್ತಾ ಬೈತೇನೆ ಹಾ ಮಣ್ಣು ಮುಳು ಹುಕ್ಕಲ ಭಾಷೆ ಬಣ್ಣ ಬಣ್ಣಕ್ಕೆ ನೋಡಿ ಒಂದು ಜೋಕು ಬಣ್ಣ ಅರ್ಥ ಅವಳಿಗೆ ಅರ್ಥ ಬಣ್ಣ ಬರ್ತಾರೆ ಕೇಳೋದು ಜೋಕು ಮೂರೊಂದೊಂದು ಪಾತ್ರೆ ಮತ್ತೆ ಇಲ್ಲ ಪಾತ್ರೆ ಹೊರ್ತುಕರಿಂದ ಆಪನ ತೊಂದರೆ ఉంది ఇట్లా మంటే సమతి ఏప్ప తయారతి పోయి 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 ఓటే నిన్న అమ్మ నేను ఆట ఎందు అన్న పంచాయతీ అనిపిదా ఉందో నేను కొట్టున్నా మిగిలేకి ఏ పనులు ఆట దిక్కున ఇంచనే అప్పుడు ఊరుకు దుమ్ము తయారని బాధ్యత పోల కట్ట అనుకున్నాడు అంచెప్తే ఏప సుర్రలు పొడి ఏప ముడి పొడి మంది లెక్కొప్పు ఎంకి సుర్రు మల్పున ఏపని సుర్రు మల్పులే కొంచెం మధ్యరాత్రి ఇది ఉంటాడు కాబట్టి ఇంట్లోకి బెత్త ಮೂಲು ಪಿಲಿಕುಳ್ದಾರ್ನ ಒಣಸು ಕಂಚ ಮೂಲು ಮುಲ್ಪ ಅವಳೆ ಮೂಲೆ ಇದ್ದೆ ನಮಗೆ ಗೊಬ್ಬರ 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 ನಮ್ಮ
ಏಪಂಡ ಲೆಕ್ಕ ಮೂಲ ಗೊಬ್ಬುನತ್ತು ನಮ್ಮ ಈತೆ ಬಾಕಿ ಮಾಡಿ ಕಂಡು ಒಂದು ಪ್ರತ್ಯೇಕ ಆಟ ಉಂಟು ನಮ್ಮ ಪ್ರತ್ಯೇಕ ಆಟ ಪಂಡ ಮಾತಾ ಜೋಕುಲೆ ಕಲ ನಮ್ಮ ಒಂದು ಜೋಕುಲೇ ಬೇತೆ ವಿಶೇಷ ಆಟ ಏರ್ಬಣ್ಣ ಜೋಕುಲು ಬೇಕಾರೆ ನಮ್ಮಲ್ಲ ಮಾತಿರ್ಲಿಕ್ಕೆ ನೀ ಜೋಕುಲು ಈ ಮಾತೆಲ್ಲ ಕತ್ತೆ ಅಂದು ನಿನ್ನ ಓವು ಓಲು ಉಂಡುಂದೆ ಅಂತ ಜನ ಮೂಜಿದಿ ನಾವು ಆನ ಹೊನ್ನ ಎಂಜಿನ ಈ ಒಂದು ಬಾ ಲಿಂಗ ಅಂತ ನಿನಗಂತ ಮಾಡ್ಕೊಡ ವಿಕಲ ಚೇತನ ಐದೊಂದು ಬಂದ ಎಲ್ಲ 500 ಟೋಲ್ ಅಂಗಡಿ ಹೊಡ್ವಿ ಅಂಜತ್ತೆ ಪಂಡಿತ ಓಲೋಳು ಒವ್ವೊವ್ವು ಉಂಟು ಗೊತ್ತಾಗುತ್ತಿಲ್ಲ ಅಂಚೆ ಒಂದು ವಿಶಿಷ್ಟ ಚೇತನ ಇರ್ನ ಅಂತೂ ನಿಗಂತೂ ಗೊತ್ತಾಗ್ತದೆ ಓಲು ಉಂಟು ಐಕ್ಯ ಮಾಡ್ಕೊಂಡು ವಿಶಿಷ್ಟ ಚೇತನ ಒಂದು ಅದ್ಭುತ ಪ್ರತಿಭೆ ಮಾಡಿ ಸ್ವಲ್ಪ ಅದು ಬೈಕಿನಿಂದೇ ಅವಕಾಶ ಕೊರ್ರಲ್ಲ ಬೋಡಿಗೆ ಪುಣ್ಯ ಎದೆಡ್ಡು ಪ್ರತಿಭೆಲು ಅವಕಾಶ ಕೊರ್ರಲ್ಲ ಬೋಡಿಗೆ ನಿನ್ನ ಬಾಕಿನ ಕೊಟ್ಟಿದ್ದಿ ಎಂಗಟ್ಟು ಬೇರೆ ಮಕ್ಕಳು ಬಾಕಿ ಮಾಡಿ ಬರ್ತಾರೆ ಗೊಬ್ಬುಗಾದ ಕೆಂಡತಿ ಮರಗಾಲಿ ಬಂದಿರು ಗೊಬ್ಬುಗಾದ ಕೆಂಡತಿ ಮರಗಾಲಿ ಬಂದಿರು ಆಲಿ ಬಂದಿರು ಆಲಿ ಬಂದಿರು ನಮ್ಮ ಆಸ್ತಿ ಬತ್ತನಿ ಮಾಡಿದ ಚೆಂಡು ಒಬ್ಬರು ಈ ಮಾಡ್ದ ಚೆಂಡ ಮುಲ್ಪದ 6ನೇ ಚೆಂಡ ಅಲ್ಪದ ಈ ಮಾರ್ಗ ಬಾಕಿ ಮಾರು ಕಂಡ ನಮ್ಮ ಚೆಂಡು ಒಬ್ಬರ ಬತ್ತಿ ಗೊತ್ತಲ್ಲ ಈಗಲೇನು ಸರಿ ಮಾಡ್ತದೆ ಎನ್ನ ಜೀವನ ಜಾಲಾದಗೊಂಡು ಅನ್ನಜಾಲ ಬ್ಲಾಕ್ ಮಾರ್ ಕಂಡಾಗ ನಮ್ಮ ಗೊಬ್ಬರ ಇದ್ದ ಓ ಮಾರಿ ಬ್ಲಾಕ್ ಮಾರ್ ಕಂಡ ಲಾಕ್ ಮಾಡತ್ಯ ಬಾಕಿ ಮಾಡಿ ಬಾಕಿ ಮಾರ ಕಂಡಾಗ ಅಲ್ಲಿ ಮಲ್ಲಕ್ಕಲ್ನ ಜೋಕುಲಿ ಏಪಲ್ಲ ಪಾತೇರ್ನಾಗಮ್ಮ ಆ ವಿಷಯ ಉಂಡತ್ತ ಅವ ಆಕ ಉಂದಿಪ್ಪು ಅಣ್ಣ ಅದು ಅವಂಚತ್ತೆ ಪಾಪದಗಳಿಗೆ ಮಾತ್ರ ಬಜ ಮುಟ್ಟವನಿ ಮಲ್ಲಕ್ಕಲಿಗೆ ಮುಟ್ಟವನಿ ಒಬ್ಬಕ್ಕ ದೋಷ ಗೊತ್ತ ಬಜೆ ಮುಟ್ಟಾಯಿಲ್ಲ ಜಪ್ಪನವನಿ ಪಟೆ ನಕ್ಕದಲ್ಲ ಬರಲಿ ಅವತ್ತು ಇಂಕು ಮತ್ತೆ ಇಂಚಿನವೇ ತಿಕ್ಕೊಂಡ ಮಾಡಿ ಯೋಗ ಇಡೀ 1 ವರ್ಷವರೆಗೆ ಸರಿ ಮಾಡ್ತದ ನಾನು ಈ ಸರ್ತಿ ಅವು ನಿನ್ನ ಹಣೆ ಬರಡು ಪುಟ್ಟನೊಳಗನೇ ಅಂಜನೆ ನನ್ನ ಸೈನ ಸೈನು ಹಾಕಿ ಅಲ್ಪ ದೂರ ಕಟ್ಟಬನಿ ತುಳ ಓ ಕಟ್ಟಬನಿ ದುರೋಡಂಗಿ ಪಲಭೂತ
ಎನ್ನ ಬೆರಳ್ದ ಎದುರು ತುಲೆ ಅಯ್ಯ ಉಗುಡ್ದೆ ಇದನ್ನ ಸುರುತುಲೆ ಉರೆಟ್ಟು ಮುರ್ಕುದು ಆ ಗೊಬ್ಬರ ಬೆಪ್ಪನ ಕೊಕ್ಕ ಅಂಡಲ ಮಾರ ನಿನ್ನ ಬೆಲ್ಲ ನೆಟ್ಟದು ವಾದವನ್ನೇನ ಕಸ ಬಿಂದಿದ್ದೀನಿ ದಿಷ್ಟಿ ಎದುರದ ದಿಷ್ಟಿ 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 ಎದುರು ಬಾಡು ಸುಳ್ಳ ಆಜನ ಇತ್ತು ಅಂತ ಅವಿಯಾಗೆ ಪುಡ್ಕಣದ ಬರ್ಕೊನು ಯಾಕೆ ಅವು ಆನಂಕರ ಗುಡ್ಡದ ಆಜನ ಪಾಪ ಎಲ್ಲಂಗಿದೆ ಇಟ್ಟ ಮುಂದೆ ತರೆಬೇಲಿಡ್ಬೋದು ಕಂದದ ಕಟಬುನಿ ಕಟ್ಟಾಪುನಿ ಅಲ್ಲ ಕಟ್ಟಾಪುನಿ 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 ಓ ಪುನ ಕಟ್ಟಪುನಿ ಪುನ ಅವೇ ಇವನ್ನ ಕಟ್ಟಾಪುನಿ ಕಟ್ಟಪುನ ಅತ್ಯ ಈ ಮನ್ನತ್ತು ಕಟ್ಟ ಪುಣಿ ಅವೇ ಬನ್ನಿ ಅಲ್ಲ ಕಟ್ಟು ಪುನಿ ಕಟ್ಟ ಪುನಿ ಆಯ್ತು ಓಳು ಒಯ್ಕೊಡು ಓಳು ಒತ್ತೋಡು ನಂದಜ ಆಯ್ತು ಓಳು ಒಯ್ಕೊಡು ಓಳು ಒತ್ತೋಡು ನಂದಜ ಈಗ ಅಂದಾಜಾತು ಒಲೋಲು ಒತ್ತುದು ಅಂದಿಂಟ್ಲಿ ನಾನು ಗೊತ್ತಾಜ ಕಟ್ಟಪುನಿ ಇತ್ತೆ ಕಟ್ಟಪುನಿ ಇತ್ತ ಮಿತ್ತದೊಳಗೆ ಅಲ್ಪರಿ ಹುಡುಗಿ ಒಂದು ಎಲ್ಲಿಯ ಪ್ರಾಯದ ಎಲ್ಲಿ ಬಾಳೆ ಪ್ರಾಯ ತಿಂತೀನಿ ಏತು ಕೊಳ್ಳುದೋಜಿಯ ಏತು ಕೊಳ್ಳುದೋಜಿ ತಿಂತಿನ ಪೊಳ್ಳು ಏತು ಕೊಳ್ಳುದೋಜಿ ಪೊರ್ಲು பொருள் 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 கட்ட பண்ணிட்டு நடத்த ஒன்று பரவந்துள்ளே ಉಂಟು ನಿಕ್ಕದೆ ಬಿಡ್ತಾಡ ಅಯ್ಯ ಬೊಂಡ చెప్పారు ಅಂದಾಜಂತುಂಡುಳ್ಳೇನಾ ಬೊಂಡ ಅಯ್ಯ ನಾವು ಬೊಂಡದಿಂದ ಹಾಕುತ್ತ ಇಂಜಿನ ಬೊಂಡ ಅಯ್ಯ ಮಾತೆಲ್ಲ ಆಯ್ನ ಕಂದೇ ಲೆಕ್ಕ ಬಾಡ್ನ ಎಲ್ಲ ಜೀವದೆ ಅಂದಾಜಂತರೆ ತಾನೇ ಬೊಂಡ ಕಂಡ್ರೆ ತಾನೇ ಏಳೆನ್ನಗತ್ತು ಏಳೆನ್ನ ಏಳೆನ್ನ ಬೊಂಡದೆ ಪೊಲಿ ಪಾಗೋಡಿ ಅಪ್ಪಾಗ ನಿಂದು ನಿಂತು ಅಲ್ಲ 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 ಮುಕ್ಕ ಮುಕ್ಕ ಇಚ್ಚಿ ಬರಂದಿಲ್ಲ ನಮ್ಮ ಮುಕ್ಕ ಮುಕ್ಕ ಬರಂದಿಲ್ಲ ಇಷ್ಟ ಈತನೇಟ ನಮ್ಮ ಗೊಬ್ಬನಾಗ ಬರಂದಿನ ಒಂದು ಎಲ್ಲಿಯ ಜವನ್ ಬಾಲ್ ಇನಿ ಆಯ ಬರ್ತದೆ ನಂಗ ಒಂದು ಆಗ ತಂದು ಒಂದು ಅಂಶ ನೀನು ಬರ್ತಲೆ ಕಣೆ ಉಳ್ಳೆ ನಮ್ಗೆ ದಿಂಜ ಮಲ್ಲ ಮಲ್ಲ ಪಾತ್ರ ಗೊತ್ತು ನಿಕ್ಲೆ ಗಂಟ ಎತ್ತು ಮಲ್ಲ ಗೊತ್ತೆ ಎತ್ತು ಪಾತ್ರ ಗೊತ್ತು ಮಲ್ಲ ಮಲ್ಲ ಎಂಚಲ ವೈಪೋಟ್ ತಿರಬೋಡು ದಯನುಂಡ ನಮ್ಮ ಲೆಕ್ಕದಾಗ ಲೇಪಲ್ಲ ಈತ್ತು ಜನ ಅನ್ನಲ್ಲ ಲೆಕ್ಕ ಜಾಸ್ತಿ ಜನ ಇರ್ಲೆ ನಂಗೆ ಇದ್ದ ಗೊತ್ತಾಗ್ತದೆ ಬಟೋಡ ನಾವು ಗೊತ್ತಾಗ್ನೆ ಗೊತ್ತಿದ್ದೇನೆ ಅಣ್ಣ ಅಣ್ಣ ಆಡ ಬಂದು ಮಲ್ಲದಿಂದ ಪಾತ್ರೆ ಪಾತ್ರೆ ಚಿಕನ್ ತೆರ್ಪುಣ ಬಡ್ತಿದ್ದು ಬಣ್ಣು ಎಂಚಲ ಆಯ್ತಾ ನಿಗಂಟಿ ಪಾತ್ರೆ நான் பாத்திரல இதுல மாத்திரல யாரு பாத்திரனக்கு ஊங்குட்டுண்டான் நடுட்டியரெಲ್ಲ பாத்திரல செர்ரைட்லே ಕಾಲನಿತಿ பொருளகண்டத ஆன ஏறு படல் படல் பொருளகண்டத ஆன ஏறு படல் பொருளகண்டத ஆன ஏறு படல் படல் படல்
ಎಂಚಿನ ತಡಪೆ ಕಾಟೊಂದು ಬಳಿ ಬರ್ತೀನಿ ಇವಾಗ ಅವನ್ ತೂದೆ ಹೋಗಿ ಕತ್ತೆ ಗಂಡಿದ್ಯಾ ಈ ಪಾತ್ರೆ ಅನ್ನೋದನ್ನಾಗ ಸ್ವಲ್ಪ ಬಾಕಿಲಿಗೆ ಅಪ್ಪನಗಳು ಬಾತೆಲ್ಲ ಗೊತ್ತಿಲ್ಲ ಬಾಳೆನು ಬಾಳೆನು ಬಕ್ಕಣ್ಣ ಒಂಚೂರು ಓಡಿಸ್ಬೇಕು ಇದು ಎಂಚಿನ ಮರಣದಿಲ್ಲಡೆ ವೈದ್ಯ ಅಥವಾ ಕಾಯಿ ಕೋಡಿ ಹೊಡತ್ತ ಮಾರೆ ಈ ಕೋಡಿ ಒಂದಿಲ್ಲ ಬೋಲೆ ನೀನನ್ನು ಸರಿ ಮಾಡ್ಕೊಂಡಾಗ ಪೂಜೆ ತಿಂಗಳು ಆಟ ಈ ಬಾತಿ ವ್ಯವಹಾರ ನನ್ನ ಊಟ ಮನಸ್ಸಿಗೆ ಅಪ್ರೋಚ್ ಬನ್ನಿ ಜನಗಣತಿಗೆ ಪೆರ ಅಲಿಕ್ಕದ ಬುಡ್ದಿಯಲ್ಲಿ ಹೆಚ್ಚು ಕಮ್ಮಿ ಅಣ್ಣ ನಂಕತ್ತ ಬಾಂಡೆ ನಿನ್ನ ಚೆಬ್ಬಿ ಹೋಯ್ತಾ ಮರ್ಯಾದೆ ಅದ ಗುಂಟುಪಾಡು ಒಂದಿಚೂರು ಜೋಕೊಳದ ಮಲ್ಲಾದಿಗೆ ಹೌದು ಕುಕ್ಕೆದ ಗುಡ್ಡೆದಿ ಪುರೇ ಮರ್ಯಾದೆ ನಿನಗೆ ನೀನು ಕೆಲ್ಸ ಇಲ್ಲ ಮಾತ್ರ ಅವಳಿ ನನ್ನ ಜವನಿಯ ಲಕ್ಷ್ಮಣದ್ದು ಏನ ಕುಟುಂಬದೇ ಮತ್ತೆ ಪುನಃ ಮಗಲೇ ಮಾಡ್ಕೊಂಡು ಎಲ್ಲ ಕಲ್ಪೋಡು ಚಳಿಗಳು ನನಗೇನು ಮಾರ್ಲೇ ಪಾಕೊಂದು ಮತ್ತೆ ಅಂತ ನನ್ನ ಜವನ್ಯ ಒಳ್ಳ ಗಂಟೆ ಇಲ್ಲಿಯ ಬಾಲೈ ನಿನ್ನ ಕೆಪ್ಪ ಕಂಡ ತುಂಡ ಕೆಪ್ಪಟ್ರೆ ಆಯ್ತು ಬೇಕೆ ಮಾಡ್ಬಿಟ್ಟು ನಿನ್ನ ದೇಕಿ ಕಪ್ಪೋಣ ಅವು ಬೇತೆ ಕಪ್ಪಂತ ಹೊರಗೆ ನೀರು ಬಾಟ್ನ ಮಜ್ಜೆ ಕೆಂಪಿನ ಕಪ್ಪಳ ನಿನ್ನ ಈ ಬೀಟ ಕೆನ್ನೆ ತುಂಡ ಬೇರು ಹುಡ್ಕೊಡು ಕೆನ್ನೆ ಒಚ್ಚಿ ನಮ್ಮ ಕೆಪ್ಪಡಿ ಯಾರು ಕಡುಮುಟ್ಟ ಸರಿ ಇತ್ತೆ ಮಾರೆ ಐಕ್ ಬೋಡೈನ ಶಬ್ದ ನಾಡೋ ನಿಟ್ಟೆ ಏಪ ನಿಕ್ಲು ಮರಲಿ ರೊಟ್ಟು ಯಾರ ಅದಕ್ಕೆ ಪೂರಾ ಕಂಕಣ ಅವು ಕಂಕಣ ಅವಳು ಈ ಒಂದು ನಂಬುದೇ ಬೋರ್ಡು ಎಲ್ಲಿಯ ಪ್ರಾಯದ ಎಲ್ಲಿಯ ಪ್ರಾಯದ ಮರಲಿನ ಸಂತಾನೆ ಸರಿ ಇತ್ತಲ್ಲಿ ಮುಗುಳು ಬತ್ತಿ ಹೋಗ ದಾಯಿ ಗರಿಪಡೆ ಸಾಲ ಮಾಡ್ತಾರ ಮರಲೇ ಪೂರ ಬತ್ತಿ ಹೋಗಿ ಪೂರ ಆಂಡಸ್ತ ನಿಖಿಲ್ನ ತಂಪ ನಿಖಿಲ್ ಪನ್ನ ಸಿಕ್ಕೋದು ಬೇಟ ಮಾತಾಡ್ತಿ ಹಣ ಮಾತಾಡ್ತಿ ಹೊಡಿ ಎಲ್ಲ ಭಯ ಪುನಃ ಕುಟುಂಬ ಸಕಲಂಕರು ಹೆಣ್ಣು ഞാൻ തന്നെ സിഗലത്തെ ಎಲ್ಲಿಯ ಪ್ರಾಯದ ಬಾಲೆ ಈ ಇಂದು ಬೊಬ್ಬುನ ಕಂಡ ಒಂದು ಕಂಡ ಮಗ ಏರು ಮೈದಾನ ಅಲ್ಲಿ ಮೂಳು ಒರಿಯಾದರಿ ಗೊಬ್ಬುದ ಪಿಲಿಕುಳಿ ಪುಳಿ ಪೂರ ಬಿಳಿಯ ಸದಸ್ಯತೆ ತಿಂದು ಮಾಡೋದು ಅವ ಅವ
ಸಂಬಂಧ ನಮ್ಮ ಮುಳ್ಳು ಗೊಬ್ಬದ ಬಿಡಿಕಲು ಎಲ್ಲಿಯ ಪ್ರಾಯದ ಬಾಳೆ ಬಲೆ ಗೊಬ್ಬದು ಮೂಲದಲ್ಲ ಯಾನು ಮಲ್ಲ ಸಂಗತ್ಯ ಎನ್ಯಂಡ ಅವ್ರಿನ ಕಲ್ಪನೆ ಕಲ್ಪನೆ ಸ್ವಲ್ಪ ಅಲ್ಪನೆ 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 ಐಕ್ ಬಂದ್ಬಿಡಿ ನೀ ಮಲ್ಕೊಡ ಈಗ ಬೇರೆ ಬೇರೆ ಎಂತೆಲ್ಲ ಭತ್ತ ಭತ್ತ. ಎಂತೆಲ್ಲ ದರ್ಶನ ಅಂಡಿ ದರ್ಶನ ಎಲ್ಲ ಶುಕ್ರವಾರ ಅಲ್ಲ ಅನಿಮಲ ದರ್ಶನ ಬಂದ ಸುಯ್ಯ ಎಂಕುಲೆಂದು ತೂಪುನಲ್ಲ ಒಂಜಿ ಭಾಗ್ಯ ಯೋಗ ಸತ್ಯ ಅಂತ ಎಂಕ್ಲಂಚಿ ತಿಕ್ಕು ಜಾಗ್ರತೆ ಎಂಕ್ಲನಿ ಇಲ್ಲಲೇ ಕೊಳ್ಳುದು ನಿಕ್ಲಿ ಎಣ್ಣೆ ಹಾಕ್ರಿ ಇನ್ನೊಂದು ಏರ್ಲಿ ಪುಡಿ ಆಯ ಬಂದು ಬೇಲೆ ಜನಗೆ ಬಂದು ಶುಕ್ರವಾರ ತೋಜ ಒಂದು ಪಲ್ಲೆ ಅದಕ್ಕೆ ಗೊತ್ತೇ ಬಾತಾಡ್ತೇನೆ ಅಂತಾದ್ರೆ ಎಂಕಲ್ನ ಬೇಕಿ ಆಯ್ನವು ಎಂಕ್ಲೆ ತೂಯಿನ ನಿನ್ನ ಭಾಗ್ಯ ನಿನ್ನಿ ಇಲ್ಲಡೆ ಪೋಲ పేరుండ ఇలా పెట్టండ బరిపున పెట్టండ పెట్టండ బరిపున బరిపున అది ఈ పన్నంత పెట్టండ పేరుండ ఏ కంజి ఆడుಕೊಂಡ ಕೆಂಗೆ ನಿನ್ನ ಇಯ್ಯೋಡ್ದ ನಾಟಕ ಹೂವ పెట్టంಡ పేరుಂಡ ಕಾಯಲ್ ಮನೆ ಗರಿಕೆ ಒಂದು పేరు ಬರಿದು ಒಂಜಿಕೊಂಡ పేರು ಬಡ್ದು ಬೇರೆ ಜಪ್ಪು ಒಂಜಿಕೊಂಡ ಬೇರು ಒಂಜಿಕೊಂಡೆ ಕಟ್ಟಿ ಹೊಡೆದಿದ್ದು ಇಂಡಿಯನ್ ಎಣ್ಣಿ ಮೂಜಿ ಸಾಲ ಶೆಟ್ಟಿ ಆಯ ಓವು ಪರ್ನಾಗಲ್ಲ ಮೂಗಿ ಬೊಟ್ಟು ಶೆಟ್ಟಿ ಯಾವ ಪರ್ನಾಗ ಶೆಟ್ಟಿ ಗಿಡ ಕೆಳಂಜಿ ಶೆಟ್ಟಿ ಅವ ಅಂತ ಈ ಎಂಗುಲುಂಟು ಮತ್ತೆ ಬೊಬ್ಬುನ ಕನೆಕ್ಟ್ಲ ಎಣ್ಣೆಚ್ಚಿ ಯಾನಾನ್ಲ ಒಂಜಿ ಹೊರರ ಕಾರಣ ಜೊತೆ ಅದೇ ಮರಲಿ ಎಬೆ ಆಯೆ ಪೂರ್ತಿ ಮರಲಿ ಎಬೆ ಆಯೆ ನಮ್ಮನಿಂದ ಮರಲಿ ಇಂತಿ ಅಂತ ಐದು ಬಣ್ಣ ಎಂಕನ ಸಾವಾಸ ನಿಕ್ಕು ಬಡ್ತಿ ಬಜೆ ನಿಕ್ಕು ಗೊಬ್ಬುಡ್ದೆ ಅಂತ ಮರಲೇರೋಟಿಗೆ ಗೊಬ್ಬರ ಈಟ್ ಕೊಟ್ಟು ಪಾಚರ್ಯ ಎಂಕ ಒವ್ವುಳ ಒಂಜಿ ಸಂತೋಷ ಆಯ್ತು ಆಯ ಬಣ್ಣ ಒಂಜಿ ವಾಕ್ಯ ಬಾರಿ ಖುಷಿ ಆಯ್ ಬಂಡೆ ಮರಲೇರೋಟು ಗೊಬ್ಬರ ಖುಷಿ ಆಪಂಗೆ ಪೋ ಮರ್ಯಾದೆ ಎಂದೊಂದು ಪಾತ್ರಕ್ಕೆ ಗೊಬ್ಬರ ಬಾಂಬು ಕುಮಾರಿ ಈ ಅಭಿನಯ ಜಾಗೃತ ಈ ಚೆಂಡು ಒಬ್ಬಣ್ಣ ಎಂಗೆಲ್ಲ ಮಾಲಿಗೆ ತೋಜಿ ನಿಕ್ಕಲು ಬಾಕಿ ಒಂಜಿ ಸತ್ತು ಮದಿನ ಕಂಡಲ್ಲಿ ಬಿಡದು ಇಲ್ಲದಲ್ಲ ಒಂಜಿ ಕಡೆ ತಾವು ಒಂಜಿ ಕ್ರಮ ಉಂಟು ಒಂಜಿ ಸೇರ ಅರಿಲ್ಲ ಒಂಜಿ ತುಂಡು ಬೆಲ್ಲ ಇದು ದೊಂಕವನ ಕ್ರಮ
ಉಡೇಸಿಗೆ ಕುರುತಾಗಿ ಖಂಡನೆ ಬೆಚ್ಚ ಖಂಡನೆ ದೊಂಗರ ಕೊಂಚೇ ನಾನು ದೊಂಗ ಮಾರೆ ಯಾನ್ ಗೊಬ್ಬ ನಿಕ ಮಟ್ಟಿಗೆ ನಿಕಲ್ ತಾಯಿ ಅಂದ ಬಿರ್ಸಾದಿಗರ ಮಾತು ಅಷ್ಟೇ ನಿಕಲ್ನೆ ದುಡಿ ಆ ನೆಲ್ಲೆ ಬಾಲ ಅಯ್ಯೋ ಏ ದೇವಾ ಅದೇ ವರ್ಷ 3 ವರ್ಷ 8 ವರ್ಷ ಪ್ರಾಯ 3 ನಮ್ಮ ಬಾಯ ಹಂಗೆ ಮಾಡಿ ಹುಡುಕಲೈತೆ ಈ ತೋರ್ಸಂಡು 2 ವರ್ಷಕ್ಕೆ 2 ವರ್ಷಕ್ಕೆ ಕಂಡಾಗಿದ್ದ ಜೋಕ್ಲಿ ಗೊತ್ತಿದ್ದ ತಮಾರೆ ಹಂಗ ಪಾಪ ಅದೇ ವರ್ಷ ಸುಮ್ಮನೆ ಅಂದಾಗೆ ಬರತ್ಯವು 2 ವರ್ಷದ ಬಾಮಕುಮಾರ ಯಾಕೆ ಆಶ್ಚರ್ಯ ಯಾನ್ ಇಷ್ಟೇ ಕ್ಲಿಯರ್ ಅನ್ಕಿಲಿಗೆ ಎಲ್ಲೆಲ್ಲಿ ತೋಜ ದಿನಾಲ ಗೊಬ್ಬ ಗೊಬ್ಬ ಅದು ಮಲ್ವಾದಾಗ ಯಾನ್ ಸೋಗ್ಬಿಟ್ಟು ಈ ಮಾಳಿಗೆ ಟೂರ್ನಾಗ ಎಂಟು ಗೊತ್ತ ಸುಯ್ಯರ ಮಾತಲ್ಲ ಕೈನಂಚ ಮಲ್ಕೊಂಡ ಆಂಡ ನಮ್ಮ ಜಪ್ಪನ ಹೋದೋದಿನ ಓ ಒಂದು ಈ ಸರ್ತಿ ಬುಡ್ಚಿತ್ತು ಆಟ ಆಟ ಎಲ್ಲಿದೆ ಕತ್ತಮ್ಮ ಒಂಜಿ ಆಟ ಮಲ್ಪ ನಿಕ್ಕ ಅಪ್ಪ ಗೊತ್ತಾಪನು ಈ ಸರಿ ಇದೇ ಗೊತ್ತಾಪನು ಆಯ್ ಪಾಪ ಮರ್ಯಾದಿ ಹಣ ವಸ್ತೆ ನಿಂದಲ್ಲ ಸೇಂದನ ಸನ್ನೆ ಅಣ್ಣ ಅಂಜಾದೆ ಆಕನ್ ಭಾರಿ ಮಣ್ಣ ಗೊಬ್ಬನ ಆಟ ಬೇತೆ ಎಂತ ನಮ್ದು ಬಯಲ ಹೆಚ್ಚಿನ ಗೊಬ್ಬರ ಹೆಚ್ಚಿನ ಯಾನ್ಲ ಬಯಲಿಡ್ಲಾರೆ ಬಯಲಿಡೆ ಗೊಬ್ಬರ ಬಯಲು ಗೊಬ್ಬರ ಹೆಚ್ಚಿನ ಯಾರು ಬಯಲಾಟ ಬಂದಿರಿ ಯಾರು ಬಯಲಿಡೆ ಗೊಬ್ಬರ ಬಯಲು ಗೊಬ್ಬನ ಆಟ ಬಯಲಾಟ ಬಯಲಾಟ. ಅಂಜಾದರೊಂದು ಮಲ್ಲ ಜೊಕ್ಕು ಚೆಂಡು ಬಂಡುಂಟದ ನಾಗಿತ ಚೆಂಡು ಕ್ಲಿಯರ್ ಐತು ಮಲ್ಲ ತೊನ್ನದ ಐದು ಹತ್ತಿ ಅಲ್ಲ ಕೈಲಾಸೆ ಜೂರು ಹೊಟ್ಟೆ ಏನ ಮುಟ್ಟಾಡ ಮುಟ್ಟ ಒಟ್ಟಿಗೆ ಅಸಲಿ ಏರ್ನ ಸರಿಟ್ ಮಾತೇ ಇರ್ತೀವಿ ಇವತ್ತು ತೋರಿಸೋರಿ ಯಾನ್ ಅಕಲೇದು ಕಾಟೆ ಆಟೆ ಇದು ಇಲ್ಲಿ ಗೊತ್ತಾ ಇಲ್ಲಿ ಮುಕುಳ ನಡುತ್ತೆ ನಾನು ಬರಿಯಲು ಬಲ್ಲಿದ್ದೇನೆ ಅಖಿಲ್ ಬಸ್ಸಿಗೆ ಮಲ್ಲೇಜಿ ನಮ್ಮ ನಲ್ಬೋದು ನಮ್ಮ ಇನ್ನ ಕುಟುಂಬ ಇಲ್ಲ ನಮ್ಮ ಎಂಕಲ್ ರಜೆ ಜನ ನಲ್ಲ ಗೊಪ್ಪು ಇದು ಒಬ್ಬರು ಒಬ್ಬನ ಏಪಲ ಎನ್ನಟ್ಟು ಗಮ್ಮನ ಇಡಿ ಆ ಪಾಲೆ ಕೆಮೋ ನಟೊಂದುಲೇ ನಮಟ ನಕ್ಕನತ್ತೆ ಅದಕ್ಕೇನು ಅವರದ್ದು ಒಂಜೆ ಮಾರ್ಯ ಇದು ನಿಖಿಲ್ ಇನಿ ಪಿಲಿ ಆಗಿತ್ತು ಬೇರೆ ಗೊತ್ತು ಎಲ್ಲಾನು ಬಲಿಪ ಹೆಚ್ಚಿನ ಬಲಿಸ್ಪೇರ್ ಮತ್ತು ಮರ ಯಾನು ಬಲ್ಲಿತ್ತೆ ಆಯಾರ ಬಲ್ಲಿ ಆಯ್ತ ಬಲ್ಲಿ ಇನ್ನುಂಟ ಹೆಂಗೆ ಯಾರನ್ನೊಟ್ಟು ತಿರ್ಗಟ ಅಂತ ಮಮ್ಮ ಅಣ್ಣ ಏನ ಅಭಿಪ್ರಾಯ ಸಂಗ್ರಾಮ ಅಂತ ಏನು ಈರು ಮಣಿಪುರ ಈರನ್ನ ಬಲ್ಲ ನಕ್ಕಲೊಟ್ಟಿಗೆ ಅವಕಾಶ ಕೊರ್ಪುನತ್ತ ಮಾರೆ ಅಂದ ಆಯನೊಟ್ಟಗು ನಮ್ಮ ಜಂಜನ್ನ ಅಂದ ಅವು ಗೆಲ್ನೆ ಆಯನೊಟ್ಟಗು ಸೋತನ್ನ ಅಂದ ಸೋತನ್ ಸತ್ತ ಗೋಪುಜ ಗೋಪುಜ ಅಂದ ಒಂಜಿ ವೇಳೆ ಕೋಸಲೆಕ ಅಂದ ಆವು ಸೋಲ ನಮಕ್ ಅತ್ತೆ ಅಂಚಾಡಿತ್ರ ನಾವು ಎಂಚಿನಂದ ಉಗುರ್ದೈಲೆಕ್ಕ ಆತಿ ಅನ್ನಿದೆಲ್ಲ ಗೊಬ್ಬುನಿಗೂ ಪೆಪ್ಪಜ್ಜಿ ಆಂಡ ಎಂಕುಲು ಎಂಚಿನ ಅಮ್ಮನಿಗಿಂದ ಈ ಏಳು ಆನೆಲ್ಲ ಗೊಬ್ಬುಂಡ ಹೋಗುಗೆಂದು ಇದು ಕಲ್ಪನೆ ಏಳು ಬಂದವು ಆನೆ ಆನವಲ್ತ ಏಳು ಬಂದಿತ್ತು ಅವು ಕೊಂಬಿಟ್ಟಿನ ಆನವಲ್ತ ನಿಟ್ಟಿದ ಯಾನಿಕ್ಕೆ ಏನು ಅಂತ ಆನೆ ಬಣ್ಣ ಮಲ್ಲ ಏಳು ಬಣ್ಣ ಇಲ್ಲ ಆನೆ ಮಲ್ಲನ ಆಟ ಬಲ್ತುಂಡ ಏಡೆಗೆಂದು ನಾನು ಆನೆದು ನಿಂಡನೆ ಬಲಿಪ್ಪನ್ನು ಗೊಬ್ಬುಂಡಲ್ಲಿ ಒಬ್ಬ ನಾ ಕೆಲವರು ಬಲಿಪ ಈ ಎಂಕಲ ಉದಾಹರಣೆ ವಿಮರ್ಶೆ ಮಾಡ್ಪಾರ ಸೈನು ಗೊತ್ತೊಂಡ ಕೂಡ ಆನೆ ಬಲಿಪುಂಡು ಏಳು ಬಾರಿ ಗೊತ್ತಿಲ್ಲ ನಿಕ್ಕ ಆತರ ಪಾತ್ರ ಮರಲಿತ್ತರ ತಳ ಮತ್ಲೆ ಬಿವುಳ್ಳೋಡಿ ಎಂತ ಹೆಚ್ಚಿನ ಗೊತ್ತುಂಡ ನಿಕ್ಕೆ ಹೆಚ್ಚಿನ ಗೊತ್ತುಂಡ ಎಂ ಕೊಟ್ಟು ಅದು ನಮ್ಮ ಕಡೆ ಆ ಬಂತೆ ನಂಗೆ ಗೊತ್ತಿರಬೇಕು ನಿಗಡ್ಡ ಏನು ಬಬಡ್ ಬಬಡ್ ಒಂಜಿ ಒಂಜ ಎಂಕ ಮನಸ್ಸಿದ್ರಿ ಮಲ್ಲ ಎಂಕ್ಲೇದು ಮಲ್ಲ ನೀರು
ಇದು ಸರಿತು ಎಂಕುಲು ತೋಟನ ಮಲ್ಲೆ ನಿಲ್ಲೇ ಇರ್ತಾವ ಐದು ಪುರ ಪಂಡ್ರೆ ಓ ಪೂಜಾ ಎಂಕಲ್ನ ಕೈಸಿ ಕೆಂದು ದಿಕ್ಕಿಗಿಂದ ಐದು ಪುರ ಪಂಡ್ರೆ ಆರೆ ದಿಕ್ಕಿ ಕೂಡಲೇ ಅಪ್ಪಗನೆ ನಡು ಕಾಯಿ ಅಂತಾಳೆ ಇಲ್ಲ ಬಂದಲಕ್ಕ ಆಟನ ದೋಷ ಮಾಹಿತಿ ಆಟ ఇక్కడ ಬಂದದ ಮಲ್ಲ ಬಿಲಿ ಎನ್ನಡಿಗೆ ಗೆಂದರ ಗೊಬ್ಬರ ಬಿಲಿ ಮಾಕವತ್ತರ ಈ ಮಾತಿನ ಮಲ್ಲಿ ಆಗ ನಿನ್ನ ತತ್ತು ಮರಲಿ ಲಕ್ಷಣದ ನಿಗಲೇ ಪುನಃ ಸೋತದು ಕಳಿಂಚಿನ ನಾಚಿ ಹೇಳ್ರೆ ನಿಕ್ಕಂಡ ಅಭ್ಯಾಸ ಅಷ್ಟೇ ನಿಕ್ಕೆ ಇಂಚಿನ ಜೋಕೊಳ್ಳೊಬ್ಬರ ಪಾಠದ ಅಭ್ಯಾಸ ಉಂಡಂತ ನಂತನೇ ಬಗ್ಲಪ್ಪ ಅನ್ನಲ್ಲ ಯಾಕಂದ್ರೆ ನೀವು ಆತ್ಮ ಮನವಲ್ಲ ಮತ ಪಾತೇರಿ ಅಲ್ಲಿ ಬಾಮ ವಿಷಯ ಸೂಚನೆ ಕೆಲವು ಸತಿ ಅತಿಯಾಯಿನ ಆತ್ಮವಿಶ್ವಾಸ ಅವರವರ ಆತ್ಮಹತ್ಯೆಗೆ ಸಾಧ್ಯ ಮಾಡ್ತದೆ ಅಂಚೆ ಒಂದು ನಿಕಟಲ್ಲ ಮಂತೋದಷ್ಟೇ ಹೊರ ಮಾಡ್ತೋನಿ ನನ್ನ ಮಾಡ್ತೋನಿ ಎಲ್ಲ ಸೈಪೈ ಮಾತ್ರ ಯಾರು ಇದೇನು ಗೊತ್ತುಂಟಾ ಗೊತ್ತಿಲ್ಲ ಎಂಕಲು ಸೋತು ನಂಗೆ ಗೊತ್ತುಂಟು ಸೋಪರ ಕಾರಣ ಎಂಕಲು ಇಲ್ಲದ ಬಣ್ಣಾಗ ಪ್ಯಾಂಡ್ ಉಂಡದ ಬೋಲೆ ಮಗರದ್ದು ಅಂಚ ಉಂಡ ಉಣ್ಣಗ ಎಂಕಲ್ ಮಲ್ಲಕಲ್ನ ಇಲ್ಲಲ್ಲ ಪುರ ನೆಯ್ ಒಣಸಗಿ ನೆಯ್ ಬಾರ್ದು ನಿಕ್ ನೆಯ್ ಇದು ಜಂಗಲ್ ಕಾಯಿ ಬಾರ್ದು ನೆಯ್ ಐಕ್ಲೆ ಪುರ ಗೊತ್ತಿದ್ಯ ನಮ್ಮ ಲೆಕ್ಕ ಮಲ್ಲ ಕುಟು ಮಾಡ್ಬಿಟ್ಟು ನತ್ತ ಅಲ್ಲ ನೆಯ್ ಬಾರಿ ನೆಯ್ ಇತ್ತ ಕಲತ್ತದು ಒಣಸ್ಕೊಂತಾನೆ ಅವು ಪಸೆ ಇತ್ತನ ಬಾ ಪಸೆ ಉಂಟಾ ಪಸೆ ಇತ್ತಂದ್ರೆ ಚೆಂಡು ಜಾರಿ ಗೊತ್ತುಂಟಾ ಇತ್ತ ಪಸೆ ಅಂತ ಕೈ ಏಪಲ ಪಸೆನೆ ಗೊತ್ತು ನನಗೆ ಏಪಲ ಪಸೆ ಅವು ಚೀಕ ಮಾಡ ನೆಯ್ತ ಪಸೆ ನೈಟ್ ಉಂಡೆ ಒಂದೇ ಅಪ್ಪ ನಮ್ಮ ಕೇದುತ್ತದ ಕೈ ತೆಗೆದು ಕೂಡ ಹೋಗುವ ಕೈ ನೆಯ್ತ ಪಸೆ ಬೋಪುಜಿ ನೆಕ್ಕನ ರೆಕ್ಕಾಯವು ಎಂತೆಲ್ಲ ನಮ್ಮ ಅಡಿಕೆ ಬುಡಾತ ನನ್ನ ಮೂಕು ಮಿತ್ತಿದೆ ಅಂತ ನೀವು ತಿರ್ಕು ನೋಡು ನಿಜವಾದ ಎನ್ನ ಅಡಿ ತತ್ತ ಗೊತ್ತಾಗತ್ತ ಪಾತೆರ್ನೇನೆ ಪಾತೆರು ಒಟ್ರಾಸ್ ಪಾತೆರ್ನ ಉಂಡತ್ತ ಜಬ್ಬುಜಿ ವೆಚ್ಚ ಕಾರಣಕ್ಕೆ ಬುದಿಲ್ಲ ಅವು ಗಿಡವು ಜೊತೆ ಜೊತೆ ಇರೋದಕ್ಕೆ ಈಗ ಗಾಡಿಗೆ ರಪ್ಪ ಅಪ್ಪ ನನಗೆ ಸೋತರು ಹೋಗ್ತದೆ ಹೋಗಿಲ್ಲ ಹೆಂಚಿನ ಲ್ಯಾಂಡ್ ನಮ್ಮ ಕೆಂಪು ಕೊಡ್ತೀನಿ ಅನ್ನ ಜಾಮಕಾರ ಕೆಲವು ನಮ್ಮ ಶಕ್ತಿ ಆಯ್ಬಿಟ್ಟ ಯುಕ್ತಿ ಅನ್ನ ಮಾರ ಯುಕ್ತಿ ಅಂತಿನ ಯುಕ್ತಿ ಪಾಠ ಬೆಚ್ಚಾಪುಡು ಯಾರ ಮುಖ ಬೆಚ್ಚ ಎತ್ತಾಗ ಎಲ್ಲ ಕೈಟ್ ಕೆರ್ದುಬೋದು ಮಂಡ್ಯ ಬೆಚ್ಚ ಮಂಡ್ಯ ಖರ್ಚು ಅನ್ಕೊಡು ಮಲ್ಕಾಪಡ್ ಆಜಿ ತಿಂಗಳು ಕುಂಭ ಬರ್ಪಾದ ದೀತಕ್ಕ ಖರ್ಚು ಮಾಡ್ತು ಮಂಡೇ ಬಾರಿ ಬಂದ್ಬತ್ತ ಗೆಂದೆ ಗೆಂದೆ ಅಂತ ಮಲ್ಲ ಮಲ್ಲ ಭಾಷೆ ಇದು ಗೆಂದು ಮುದ್ದಾದ ದಿಕ್ಕು ದಿಕ್ಕು ಎಂಕ್ಲ ನೀನು ಸ್ಪರ್ಧೆ ಇಲ್ಲ ಅದು ತುರುಕುನಿಗಳು ಬಂದಾರ ಆಪುಜಿ ಗೆಂದರ ಗೆಂದದ ಆಪಜಿ ಬಂದ ಒಂಜಿ ಗೊಪ್ಪುಣ ಹಾಕಲೆ ಒಂಜಿ ಒಂದು ಬೋಡಿಯ ಒಂಜಿ ಎಂಜಿನಿಕ್ ಮಾತ್ರ
ಒಂಜಿ ಪಾತೆರಿಯರ ಸರಸ ಒಂಜಿ ಸರಸ ಸಂಬಂಧ ಸಾಪಂಕ್ತಿ ಭೋಜನ ಸಮಾನ ಸಮಾನ ಐಕ್ಯಪುರ ಸಮಾನಶೀಲ ಓಲೋ ಓ ಈ ಪ್ರಸಂಗದಲ್ಲಿ ಓಡಿಗೋ ಪಾತ್ರ ಸೂತ್ರ ಮಡ್ಡೆ ಐತಲ್ಲ ಅಪ್ಪಣ ಸೋತಿರ ಅಂತ ನೀವು ಸೋತಿನಿಯ ಏನ್ ಹೇಳ್ತೀನಿಲ್ಲ ஒரே மகன் பாரி மலர்மன உரல் கொடிசி ஒரே மகன் பாரி மலர்மன மர்லே பொன்ன பிரியே போபி கரியனா மகே மர்லே பொன்ன பிரியே போபி கரியனா மகே ನೆರಡೆ ಗೋಡ ಹರಿಟೆ ನಡಪು ನೆರಡೆ ಗೋಡ ಒಂಜಿ ಪದತ್ತ ಅರ್ಥ ಎಂಟು ಖುಷಿ ಆ ರಾತ್ರಿ ಒಂದು ಪಂಡಿಗೆ ಮರ್ಜಿಯೇಜಿ ಅವನ ಸೋತಿನ ಬಂದ ಎಂಚಿನ ಮಾನಸಿಕ ಬಾರಿ ಮಾತಾಡ್ರಿ ಐದು ಬುಕ್ಕ ಬಾರಿ ಮಾತಾಡ್ರಿ ಏನು ನಾನು ಕೊಡಪ್ಪ ಇದ್ದ ಈ ಮನೆ ಮನವನ್ನ ಬುಡಿಯತ್ತ ಬುಡಿಯ ಆತನ ಮಂಡ ಹೆಚ್ಚಾಕ ಸೋತಿನಿಕ್ಕೆ ಎಂಕ ಮಕ್ಕಳು ನಿಗಾಂತೀನಿ ಬರ್ಪೇಂದತೆ ಆನೆ ಬರಂತೆ ಕೂತ್ರೆ ಈಗ ಹತ್ತು ಬೇಜಾರ ಅಂಕ್ಲೇಗಲ ಇನಿ ಬಯ್ಯ ಮುಟ್ಟ ನಿಗಂತಿದ್ದ ನಿನ್ನ ಬೊಕ್ಕ ಗೊತ್ತಾಯಿನಿ ಈ ಪಾಚೇರಿಯ ಪಾಚೇರಿ ಇದೆ ಒರಿ ಗೆಂದಡಿ ಏರು ಸೋಪಟ್ ನಿಗು ಸೋತಿನಿ ನಾನು ಗೆಂದಿನಿ ಸರಿ ಎಂಕು ಸೋತನಿ ಇದು ಎಂಕು ಸೋತು ನಮ್ಮಲ್ಲಿ ನಿಗಲಿ ಏರು ಸೋತನ ನಿಗಲಿ ಎರಡು ಸೋತು ನಮ್ಮ ಮಂಡೆ ಎಂಕು ಬಂತ ಎಂಕು ಸೋತನ ಇಂಚಿನಗಳು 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 ಬಂತ ಇದು ಗೆಂದನ ಏರು ಮುಂದು ಮರಿ ಏರು ಇದೇ ಹೊತ್ತು ಹೇಳ್ತೀನಿ ಹೊತ್ತು ಪೊಳಪ್ಪು ಮಾಡುವೆ ನರಪು ಮಾಡು ಬರ್ಪು ಮಾಡು ಈ ಅಲ್ಪ ಇರ್ತದೆ ಎಂಕ್ಲೇ ಬಂಗಾಂಟಿ ಅಂದಿ ಲೇಪಲ ಪಾಪಿ ಅವತ್ತು ಪೊಲಪ್ಪು ಕೊಡುವತಿ ಕೊಲಪು ಉಂಟದೆ ಹೊಲಪೊಂಡ ನಮ್ಮೇರಿ ನಪ್ಪೇರಿ ನೊಕ್ಕೋಟಿನೇರಿ ನುಂಬೂಟಿನೇರಿ ಇವತ್ತು ಜಾಲ್ಸರು ವಿಷಯ ಒಂದು ವಿಳಾಸ ಉಂಟು ಗೊತ್ತಾನ ವಿಳಾಸ ಕಂಡ ಗೊತ್ತುಂಡ ವಿಳಾಸ ಎಲ್ಲಿ ಓದುಂದ ಇಲ್ಲ ವಿಳಾಸ ಬಂದ ಎಂಜಿನ ಹಾ ವಿಳಾಸ ಬಂದ ವಿಳಾಸ ಒಕ್ಕಡೆತ್ತ ವಿಳಾಸ ಬಂದ ಇದು ಎಂಕ್ಳು ಏರು అంటే ఇంచిన అక్కలు మళ్ళీ జనుకు ఎంకలు అక్కస జోకులు ఎంకల పండ్రంగి ఉన్నండు ఉండే కంట ఇంకెక్కడ అందజేస్తారు బయటికి ಅಂತಂದ್ರೆ ಈ ಏರ್ ನಮಗಿಂದೆ ಕೊಲ್ಲಬು ದಾಂತೇನೆ ಬರ್ತದೆ ಅಪ್ಪನೇ ಮಗಿ ಅಂತ ಅವ್ನ ಅಮ್ಮೆಂದು ಕೊಟ್ಟ ಹೆಂಗ್ ಗೊತ್ತು ಇಂದ ನಮ್ಮೇರು ಗೊತ್ತುಂಡ ಏನೇ ಒಂಜಿ ಪೊಣ್ಣು ಸಾದಿರ್ಕೋ ಒಂಜಿಪ್ಪ ಆ ಪೊಣ್ಣು ಅಂತೋದು ಒರಿ ಮರ್ಲದೆ ನಾನು ತಿರಾದ ಒಂದಿಪ್ಪು ಒಂಬೊಂದು ಹೋಗ್ತದೆ ಅಮ್ಮೆ ಅಂತಿದೆ ಇದೇ ಮಾತ್ರ ಒಂಜಿ ಸೀದ ಬಂದೆ ಒಂಜಿ ಅನುಭವದ ಕತೆ ಎದ್ದೈತೆ ವಿಷಯ ಎದ್ದೈತ ನಾವು ಅಮ್ಮೆ ದಾಂತನಾಡ ಒಬ್ಬುದು ಎಂಕುಳು ಸೋತೊಂದು ಬರೀ ಎಂಕುಳು ತಯಾರಿದ್ದ ಸುರೂಪು ಮಾತಾಡಲ್ಲ ಅಮ್ಮೆಂಡು ಎಂಕುಳ ಪ್ರಶ್ನೆಗೆ ಉತ್ತರ ಎಂಕುಳು ಮಾತಾಡಲ್ಲ ಅಮ್ಮೆ ಇತ್ತನಪ್ಪಳು ಒತ್ತೊಂದು ಅದೇ ಒತ್ತೊಂದು ಸುರೂಪು ನಿನ್ನ ಅಮ್ಮೆ ಏರಿ ಈ ಒಲ್ಪಾರ್ದು ಬರ್ತೀವಿ ನಿನ್ನ ಕಥೆದಾಗ 5 ಸುರೂಪು ನಿನ್ನ ಬಗ್ಗೆ ಸ್ವಸ್ವರೂಪ ಸುರೂಪು ಸ್ವಸ್ವರೂಪ ಜ್ಞಾನವಳು ಅಮ್ಮೆಯರನ್ನಾಡುಂಬಲ್ಲ ಎಲ್ಲ ಒಬ್ಬದು ಕೆಂದದು
ये बड़ा ये बड़ा ದುನ್ನಲಾಡಿನಿ ಪಿಲೆತಪ ತಿರುಗೋ ಏನೊಡಪ್ಪೆರಡಂ ಪಿದಡಿಯ ಬೇರೆ ತಡೆ ತುಂಬು ಚಿನ್ನಮೋ ನಿಡೆ ಪನಬಾಲೆ ತಾಯಿಗೆ ಮೋನೆ ಬಾಡಾದ
ವಿಷಯ ಬಜಿ ಎಲ್ಲೆವಿಯ ಹಿಂದಿಕ್ಕು ಮತ್ತು ದಾಯಿ ಬೇಜಾರ ಮಲ್ತ ನೋಡು ಅಕ್ಕಲಿಗೆ ಮಾತ್ರ ಅಮ್ಮೇರು ಒಂದರಿಗೆ ಈಗ ನಿಕ್ಕೇರು ಇದ್ದಿದ್ದು ಬಂಡೇನೆ ಎನ್ನಮ್ಮೆ ರೋಂದರೆ ನಿಕ್ಕೀತನಿಗೆ ಪಂತ ಜಾತೆಯಾನು ಅಪ್ಪ ನಿಂಗೆ ಕುಲ್ಲೇರೆ ಪಂತಮ್ಮ ನಿಕ್ಕು ಬಾಯಿ ಬಿಡ್ತು ಬಣ್ಣೀರಾಕು ಏನಮ್ಮ ನಮ್ಮ ಇಲ್ಲದಲ್ಲ ಆ ರೀತಿಯ ಮೂಲಿಗೇರು ಮಗ ನಮ್ಮೆ ಮೂಲಿಗೇರು ಬಂದ ಆ ದಂಡ ಜಯಿಪೇರ ಅಂದು ಪೋತೇನೆ ದೂರ ಹೋಗ್ತೀನಿ ಲೋಕಬಾರಿ ಈಶ್ವರಿ ಮಹಾಲಿಂಗೇಶ್ವರಿ ಎಲ್ಲ ಕಂಡಾನಿ ಆ ನಿನ್ನ ಅಮ್ಮೇರಾರು ಅಪ್ಪ ನಿಂಗೆ ನಮ್ಮೇರು ಇಂಚ ಕೊನಡುಂಬೆ ನನ್ನ ಮಾತೇರಿಲ್ಲ ಎನ್ನಮ್ಮೇರು ಏರನ್ನು ಏರೇ ಕೇನಾಡು ನಿನ್ನ ಅಮ್ಮೇರು ಏರನ್ನು ಆ ಪುಸ್ತಕನ ಲೋಕಬಾರಿ ಈಶ್ವರಿ ಎನ್ನ ದೇವರು ಲೋಕದ ದೇವರು ಎನ್ನ ಅಮ್ಮೇರು ಅಪ್ಪ ನಿಂಗೆ ಅಮ್ಮೇರು ಇರುತ್ತೆ ಖಂಡಿತ ಲೋಕಬಾರಿ ಈಶ್ವರ ಆ ಇಷ್ಟೆ ಮಾತ್ರ ಮೂಲಿಜ್ಜರು ದಂಡು ಜಯಿಪೇರ ಪೋತೇರು ಅಂಚಾದಿತ್ನಾಗ ಅಕ್ಕಡ ಬಾಯಿ ಬಿಡ್ತು ನಾನು ಸತ್ಕರ್ತಿ ಬನ್ನಲ್ಲ ಅಮ್ಮೇರು ದಂಡ ಜೈಕರ ಪೋತೆ ಕೋಡಿಗೆ ಬಾಕಿ ಬರ್ದ ಕಂಡು ಏನು ಕೂಡ ಉಂಡೆಲ್ಲ ಜೋಕಲ್ಲ ಎದುರು ತಿಗಲ ಮಟ್ಟದ ಬಂತ ಹೆಂಗ್ ಕಮ್ಮಿ ಎಲ್ಲ ಮೇಲೆ ಈ ಬದುಕೊಂಡು ಅಂತೀನಿ ಇವತ್ತು ನೆನ್ನ ಹಿಡಿತ ಬೆಟ್ಟರಿಕ್ಕುದು ಐದು ಎಲ್ಲ ಮೇಲೆ ಕೂಡ ನೀವು ಅದು
ಮತ್ತೆ ಓಡಿದ ಮತ್ತೆ ಅಂಕ ನೋಡು ಮತ್ತೆ ಒಂಟೆ ಕೋಡಿಗೆ ಅಂದ ನನ್ನ ಗಂಟೆ ಅಧ್ಯಾಯ ಗೆದ್ದೋಡಿಯಲ್ಲ ಓದಿನ ತವಲ ಪೇಟೆ ತಿನ್ನೊಂದು ಬಲಿಪುಲು ಕೇಂದ್ರ ವಿಘ್ನ ಏನು ಗೊತ್ತಿಲ್ಲ ಹೇಗೆ ಆನೆ ಮೆಕ್ಕೆ ಅಮ್ಮೆ ಗೊತ್ತಿಲ್ಲ ಪೆಟ್ಟಿಗೆ ಹೋಯ್ತಾನ ಎನ್ನ ಮೇರೆ ಹೆಂಗ್ ಗೊತ್ತು ನಿನ್ನ ಮೇರೆ ನೀ ಗೊತ್ತು ಅಥವಾ ನಿನ್ನ ಮೇರೆ ಕುದರ್ವನು ಈಶ್ವರನ್ನೇ ಗೊತ್ತಿಲ್ಲ ನನ್ನ ಮಾಮಣ್ಣೆ ಎನ್ನ ಮೇಲೆ ಈಶ್ವರ ದೇವರು ಎನ್ನಕ್ಕೆ ಪಾರ್ವತಿ ದೇವಿ ನಿಕ್ಕಲು ಪೂಜೆ ಮಾಡ್ಕೊಂಡು ಎನ್ನ ಮೇಲೆ ಲೋಕಲಕ್ಕೆ ಮಾತಾಡ್ದ ನಿಕ್ಕಮ್ಮೆ ಜನಕ್ಕೆ ಎನ್ನ ಮೇಲೆ ನಿನ್ನ ಮೇಲೆ ನೋಡಿ ಗಮ್ಮೆ ಕಿಂಡಿ ಅನಿಸ್ತಂತು ಬಲಂದ ಅವು ಎಡ್ಡಂದಿನ ಹುಚ್ಚುತ್ತದ ಮಾತ್ರ ಕನ್ನಡಿಂದು ನಾನು ನೋತು ಕೆರ್ಪೇರು ಗೊತ್ತು ನನಗೆ ಕಾಂತೋಡಿ ಗಿಡ ತೆಪ್ಪುಜಿದ್ದು ನಾವು ಕಾಲಿಂಗಿದ್ದೆ ಬರೀ ಅಡ್ಡಂತೆ ಎಲ್ಲಿ ಕಿನ್ನ ಬಾಲಿನ ಕೆದ್ದು ಎಲ್ಲ ಶಿಶು ಹತ್ಯೆ ದೋಷ ಬರ್ತದೆ ನಿಂತ್ಕೊಂಡು ಹೋಗಿ ಮಧ್ಯ ಪಡಿದ್ದ ಬುದ್ಧಿಯ ಮಾಡಿ అసురాభితల్లింటారు అంకెల కలకు పోయినాయి అసురాభిత ముత్తాలు వారం భక్తుల జిత్తన జ్ఞాన భక్తుల కలి గోల్మ మార్త ఉదయకున్నాయి ఎంత కారణికి భక్తులు దూరియత దాని సంగతించారు ಬೆರಿ ಹಾಕಿನ ಬೆರಿ ಗುಡಾಣ ನೆಟ್ಟೆಲ್ಲ చెప్పున నా కాదవంతు ఏంటి అది దానవంతు తరగడుపు ఏంటి అంత ఇంకా నీకు ప్రాణ భిక్ష కొట్టే వాళ్ళ వల్లకి ಮೂಜಿ ಪದ್ಯದ ಒಂದು ಅವಕಾಶ ಕೊರುವೆ ಮೂಜನೇ ಪದ್ಯ ತತ್ತದ ನಾರನೇ ಪದ್ಯ ತುಂಬುತ್ತೀಯ ನಾನು ನಿನ್ನ ತಲೆ ಯಾರು ಶರಣಾರ್ಥಿ ಎಲ್ಲ
ಕಳೆಯುತ್ತಾರೆ ಈ ಪ್ರಪಂಚವನ್ನು ಬದುಕುವುದಿಲ್ಲ ಕೈಸಿ ಏಪ ಎನ್ನ ಮಗನೆಯನ್ನು ಕಳೆಗೊಂಡನೋ ನನಗೆ ಈ ಪ್ರಪಂಚ ಬದುಕುವುದಿಲ್ಲ ಕೈಸಿ ಆ ಬಾಳನ್ನು ಕಳೆಯೊಂದು ಯಾಕಾಗಿ ಬಂದ್ಬಿಡು ಮದಕ್ಕೆ ಸಂತಾನ ಕುಡಿಯದಂತ ಏಳು ಬಾಳೆ ಇರುವುದು ರಾಜ ಸಂಗತಿ ಈ புலிப்புனித ಲಡೈನ ಕಾಲಕ್ಕೂ போயினேயாನು 16 ವರ್ಷದ ಲಡೈನ 5 ವರ್ಷದ ಮುಗಿತು ಭಾರತದತ್ತೆಯಾನು ಬಚ್ಚಗಳ ತರ ಈ ಗೋಲ್ದ ಮಾರ್ಗ ಉದಂಡು ಕುಯಿಯೇ ಆಶ್ರಯಕ್ಕೆ ರಕ್ಕದ ಬಿದ್ದಕ್ಕೆ ಆಶ್ರಯ ಕೊರಿಯೇಯಾನು ದಂಡ ಕೈತರ ಕೋಪೆ ಎಂದು ಕಡಪುಡಿದು ಕೊರಲಾಂದಿ ಇರಪನ್ನ ಪಗ ಯಾನಿಂದ ಪಾತ್ರ ಪಂಡಿಗೆ ನೀಡಿದ ಮೈಸಗೆ ಇಂಜಿ ಪಂಡಿರಾಳಲ್ಲ ಆಳನ್ನು ಕುಡಿದು ಹೋಗಲು ಸರಿಯತ್ತೆ ಆ ಮೈಸಗೆ ಪೆದ್ರಕ್ಕಿನ ಪಾಲನೆ ಈ ಬಾಮಸುಮಾರೆ ತಾಯಿ ಬದುಕು ಸರಿಯೋಡು ಆಯನ ಕಳೆಯೊಂದು ಇಂಟು ಬದುಕು ಉಂಡ ಪಲ್ಲೆ ಈ ಪಾರ್ವತಿನ ಬದುಕು ಇನಿಕೆ ನನ್ನ ಬದುಕು ಒರಿಪೆರಲ ಕರಿಪೆರಲ ತಾಕತ್ತಿತ್ತನೇ ಈ ಲೋಕಬಾರಿ ಈಶ್ವರಿ ಬ್ರಹ್ಮೆ ಬರವುದು ನಾರಾಯಣ ನಿರೂಪವು ಲೋಕಬಾರಿ ಈಶ್ವರ ಶಾಪು ಹೊರತು ಪಾರ್ವತಿ ಇದು ಲೋಕದ ತಿರುನಾಕಲು ಬಣ್ಣ ತಾತೆರ ಈಶ್ವರನ ಶಾಪ ಒಂದು ಬಣ್ಣ ಅರ್ಥದಾದ ಈಶ್ವರೇ ಕರಿಪೆರಲ ತೆರೆಯುವಾಗ ಒರಿಪೆರಲ ತೆರೆಯುವು ಅಂಚಿತ್ತನ ಈಶ್ವರೇ ಇತ್ತೆ ನಮ್ಮ ಮಗೆ ಬಾಮಕುಮಾರಿ ಮೈಸಗೆಗೆ ಎಂಗಡ ಪುಟ್ಟಿನ ಬಾಲೆ ಇನ್ನಕೈತೆ ఆయన ಕರೆನಿ ಅನ್ನು ಕಡುತ್ತೆ ಹೊರಿ ಪಾತ್ರ ಓಡಾಡಿ ಇದಾಲ ಬುಲಿಪನ ಅವಶ್ಯಕತೆ ಎನ್ನ ಗಣಕುಲೆಗೆ ಅಪ್ಪಣೆ ಕೊಡುತ್ತೆ ತೆರಕರಾಜು ಸರಪಾಡು ಜೆತ್ತಿನ ಜನರಾಮನ ಕರೆ ಕಟ್ಟಿಸಿದ್ದಾರಲ್ಲಿ ಆ ಕರೆ ನೋಡಿ ಅದು ಹಾಗೆ ಪಿರನನ್ನು ಪಿರ ಕೊಡ್ಕೊಂಡು ಅಂತಿದ್ರು ತಾಕತ್ತಿ ಬಾಳೆ ಬದುಕು ತೋರ್ಸ್ತೀನಿ ಅಂತ ಓಡು ಆನದ ತರ ದಿಕ್ಕನಿಗೆ ಅಂತ ಆನದ ತರಲಿ ಜೋಡಿಯಾದ ಹಾಗೆ ಕರಣ ಯಾರು ನಿನ್ನ ಬಂಜಿದ ರಂಗ ತೊಡುಗೆ ನಿನ್ನ ವರ್ಷದ ಚೌತಿರಾಣಿಗೆ ಪಂಪಾಲ ತುಪ್ಪು ಆದಿಸುಗಿ ಬುಧವ ಮತ್ತು ಮರೆಯುವುದೇ ಆನೆಗೋಲೆದ ಬಾಳೆ ತುಳುವಾನೆ ವಾಮಕುಮಾರಿ ಗಣಪತಿ ಎప్పుడు ಲೋಕದ ಜನ ಎನ್ನ ಗಣಕುಲೆಗೆ ಈ ಅಧಿಪತಿ ಆದಿತ್ವ ನಾಯಕಿ ಆದಿತ್ವ ಗಣಪತಿ ತುಳುವಾರ ಲೋಕವು ಈ ಬಾಮಕುಮಾರಿ ವಂಜಿಸೇರರಿ ವಂಜಿತಾರೈ 5 ದಕ್ಕಿರೆ ಮಗಡಲ್ಲ ಬಚ್ಚಿ ಗೊಂಬಲ್ಲ ಪನವು ಕೊಡೀರೇನು ಪಾಡ್ದು ಏನಾಯ್ನ ಸುದ್ದಿ ಮಲ್ಪೇನ ಏನಾಯ್ನ ఆయన ಸುತ್ತೇನು ಲೆಪ್ಪೇನ ఆయన ಕೋಪಿಸಾದರು ಸಾರಥ್ಯಾಲುವುದು ಬರ್ಬಿದುರಿದು ನಿವಾರಣೆ ಮಂತುದು ಬೆರಿಸಾಯ ಕೊಡ್ದು ಕೈನಾಲಾಯಕೆಂದು ಸುಖಮುಖನ ಸಾಧಿತ್ವ ಪಾಲ ಗುಣಭಾಗ್ಯ ಗಂಜಿ ಕೈ ಗಂಜಿ ಜೋಗೋಪಾಲು ಆರೋಗ್ಯ ಭಾಗ್ಯ ಸಿರಿ ಸಂಪತ್ತು ಉದ್ಯೋಗದ ಭಾಡ ಅಭಿವೃದ್ಧಿ ಪಡಿಪಾಲ್ಕೊರಡು ದುರುತ ಪೂಜೆ ಏನೆಗೆಂದು ಬಂದ ಅವು ಬಾಮಲ್ಲ ಕುಮಾರಗಿ ಲೋಕಡು ಮೂಢ ಎಂಬುದು
ಸೂರಿ ಪಟ್ಟೈ ತಲ್ಪವು ಚಂದ್ರೆ ತೆನಕಾಯಿಗೆ తెలింద్రే ಎಂಚ ಅಧಿಕಾರಿలో కొడకాయి నలనిప్పటి బామల్ల కుమారి ಎಲ್ಲ ಕುಮಾರಿ ಅಧಿಕಾರ ಅಂಚಾದ್ರೆ ಈ ರೀತಿ ಏನಾಯಿತು ಎಲ್ಲ ಕುಮಾರಾಯನ ಬಾಮಲ್ಲ ಕುಮಾರರು ನಮ್ಮ ಹಿರಿಯರ ಮಗನು ಸುಜಿಪೇರ ಅದೇ ಜಗತ್ತಿನ ಅತ್ಯಂತಾಯ ಪಾರ್ವತಿ ಪರಮೇಶ್ವರರು ನಮ್ಮ ಪೂರ್ಣಾನುಗ್ರಹ ಆಪುಡು ಸ್ವಾಮಿ ಎನ್ನ ಸಂಗಡ ಇತ್ತಿನ ಕಣನೀರ್ಣಿಯನ್ನು ಕೈಸು ಒಚ್ಚೊಂಡೆ ಸಮಾಧಾನ ಅಂಡು ಗೀತ ವల్ల ಯೋಗ್ಯತೆ ತಿಕ್ಕೊಂಡತ್ತ ఆయన బండిల బడిదాద అన్న విషయ ఇచ్చ అమ్మ కొర్పున కొర్ప ఆయన వస్తుగర చౌటిన దిన భూమండల చెప్పుడు భూమండల తిరుగుడు ఏనాయన తులసి కట్టదల్పనో దేవర మంటపదల్పనో చౌపులి పాడు కర్ముదీది ఐటోలయ బలసునని చెప్పిన పొరి పరుంది అతను బోడిపరంగా బండంగాయి నేను పూర దీది ఏనాయన ఆరాధన మల్పిన అవేನು పూర బంజిన పడిన పండుగ తోడు పోలట్లే అనుగ్రహం మల్పు ఏనాయన నేను మల్పు చేయను అట్లే విఘ్న కారకే ఏనంటే మల్పిన అట్లే విఘ్న నాశకే ఆపే విఘ్నేశ్వరే ఆపింది ముందు ఈశ్వరుల అనుగ్రహం అగదికి ఇతనికి సంతోష సమాధాన లోకము కాపునంచిత్తున లోకము ఎడ్డెప్పును కొరుకునంచిత్తున బామంద కుమారుನ ఉదిపన ఆవరణను కొరుకున సంకಲ್ಪ ಅವು ಪೂರ್ವಡೆ ಎಲ್ಲ ಮನಸ್ಸುಡಿస్తుంది ఇంకిస్తే అర్థాన్ని ఆ వయస్సుకి మీరు ಲೆಕ್ಕವರಪನ ಕೋರ್ಸಿಗೆ ಇತ್ತಿನ ಸಂಕಲ್ಪ ಇಲ್ಲಿ ಇತ್ತೆ ತೆರೆದು ಬರ್ತದೆ ಅಪ್ಪಗಂಡ ಇನ್ನ ಸಂಕಲ್ಪದ ಲೆಕ್ಕನೇ ಮಾತಲ ನಡಕೊಂಡು ಬಂದೇ ಯಾನು ಸುರುಳದೇ ಆಲೋಚನೆ ಮಲ್ಕೊಂಡಿಲ್ಲ ಅಪ್ಪಗಾರಣ್ಣ ಬಾಮಲ್ಲ ಕುಮಾರಿ ನಿತ್ಯ ಉದಿಪನಾಯಿ ಲೋಕವು ಎಡ್ಡೆ ಮಲ್ಪರೆ ಲೋಕವು ಎಡ್ಡೆ ಮಲ್ಪರೆ ಉದಿಪನಾಯಿ ನಂಚಿತ್ರ ಈ ವೇಳೆಗಳಿಗೆ ಅಲ್ಲ ಬಿಟ್ಟು ದೇವತೆಗಳು ಕೂಡ ಉಂಟು ಭೂಬರ್ಸೋನು ಭೂಮಿಗೆ ಪಾಡಿಯರು ಲೋಕವು ಮಂಗಳಾಪುರಂಚಿತ ಶುಭ ಸೂಚನೆ ತೋಜೊಂದು ಅಪ್ಪಗಾರಣ್ಣ ಈ ಲೋಕಬಾರಿ ಈಶ್ವರನ ಮಗೆಯಾಯಿನ ಚಿತ್ರ ಪಾರ್ವತಿಯ ಮಗೆಯಾಯಿನ ಬಾಮಲ್ಲ ಕುಮಾರಿ ಏನಾಯಿನ ವಿದ್ಯನ ಆಯರು ಸದಾಕಾಲ ಆಯುರಾರೋಗ್ಯ ಸಂಪತ್ತು ಕೊರದು ದೇವರು ಸದಾಕಾಲ ಕಾತೊಂದು ಬರದನ್ನು ಕಂಡು ಆ ನಮ್ಮ ಅಪ್ಪೆ ಉಳ್ಳಾದಿನ ಪ್ರಾರ್ಥನೆ ಮಾಡಿಕೊಂಡು ಈ ಕಥೆಗೆ ಮಂಗಳ Con